ཏེ་ག་ཏེ་ཞུ་ས་གོ་མིན་ནུག། ཏེ་ད་ཕར་ལྷན་ཁག་ཚུན་ཚོད་ཞུ་ཡི། རྫོང་ཁག་ནང་ཞུ་ཡི། ཏེ་ད་རྒྱབ་སྐྱོར་མེད་པའི་སྒང་ལས་ཏེ་འབད་ས་གོ་ག་ནི་ཡང་མིན་ནུག་ཟེར་ཞུ་དོ་ལགས། མི་སྡེ་འགོ་ཁྲིདཔ་ཚུ་གིས་སླབ་མི་ནང་རྒེད་འོག་ལུ་ལམ་བྱཱར་སྦོམ་སྦེ་ཉམས་བཅོས་འབད་ནི་གི་མ་དངུལ་མེད་རུང་དུས་རྒྱུན་གྱི་ཉམས་བཅོས་ཚུ་འབད་དོ་ཟེར་ཨིན་མས། ད་རུང་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཡང་འཕྲལ་འཕྲལ་ར་ཆ་རོགས་འབད་དོ་ཡོད་རུང་དེ་གིས་མི་བཏུབ་པས་ཟེར་ཨིན་མས། རྫོང་ཁག་བདག་སྐྱོང་དང་འཁྲིལཝ་ད་ལམ་འདི་རྩིས་ལོ་2023དང་24ནང་ཉམས་བཅོས་འབད་ནི་རྩིས་རྐྱབ་ཡོད་རུང་མ་དངུལ་མ་ལངམ་པར་འབད་མ་ཚུགས་ཟེར་ཨིན་མས། དེ་འབདཝ་ལས་ཡིག་ཚང་གིས་ཤུལ་མའི་རྩིས་ལོ་ནང་གྲོས་འདེབས་བཀོད་དེ་ཡོད་ཟེར་བཤད་ཅི། གི་རོགས་བཟོ་རིག་གི་དེ་ཚུ་རྩིས་ཁྲ་ཅིག་བཏོན་སྦེ་བལྟཝ་ད་ལུ་ང་བཅས་ཀྱིས་ཧ་ལམ་དེ་ག་ར་ལེགས་ཤོམ་སྦེ་འགྱོ་བཏུབ་འགྱོ་ཚུགསཔ་བཟོ་དགོ་པ་ཅིན་ད་མ་དངུལ་འདི་ཧ་ལམ་ང་བཅས་ཀྱིས་ས་ཡ་དྲུག་ལྷག་ཙམ་ཅིག་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་ཀྱིས་སང་ཕོད་ཀྱི་ནང་ལུ་ས་རུམ་ཅིག་ཅན་ཅིག་སྦེ་འགོ་དང་པ་སྦེ་ཕརསཊ་པ་རའི་ཡོ་རི་ཊི་སྦེ་ར་བཙུགས་ཏེ་གིས་སྦེ་ང་བཅས་ཀྱིས་སང་ཕོད་འཆར་ལོ་2026དང་27གྱི་ནང་ལུ་གཙོ་རིམ་དང་པ་སྦེ་སྒྲིག་དོ་ཟེར་ཞུ་ནི་ལགས། སྤྱི་འོག་འདི་ནང་ཁྱིམ་གུང་པ་13ཡོདཔ་ད་མི་སེར་ཚུ་གིས་སླབ་མི་ནང་ཁོང་ལུ་རྒྱབ་སྐྱོར་དགོཔ་ཟེར་རུང་སོ་ནམ་ཐོན་ཤུགས་ཚུ་ཁྲོམ་ཁར་བསྐྱལ་ཚུགས་པའི་གི་ལམ་ཡོད་ཏན་ཏན་ཅིག་ཨིན་ཟེར་བཤད་ཅི། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཧིང་སངས་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ས་ཐག་རིང་སར་འགྲོ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དྲོ་པ་གི་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་ཁར་དཔལ་ཡེ་ཤེས་མགོན་པོ་གི་དུས་ཆེན་ཡང་ཨིནམ་ལས་ཏེ་ཆོས་སྐྱོང་མགོན་པོ་གི་གཏོར་ཚོགས་ཕུལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཆོས་ཉན་ནི་དང་བཤད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཧིང་སངས་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་ཁྱིམ་གསར་པའི་ནང་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་གྲིབ་ཅན་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཞིང་ཁར་སོན་བཏབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ནཱ་ལས་མར་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་འདོད་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱི་གསལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉིན་གསུམ་གྱི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱིས་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རིན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་བཟོ་ནིའི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་15་སྤྱི་ཟླ་དྲུག་པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསག་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འགྲུལ་འཁོར་བཱསི་གི་ཞབས་ཏོག་ཡོད་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་6པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་བྱང་གླིང་མི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་བྱང་གླིང་མི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། BYD Atto་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བླེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་Automatic Battery Cooling དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ European Broadcasting Union གིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཁྱིམ་ཚང་ལྷ་འདྲེ་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་བླ་མ་ཞང་གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་བའི་ཤུལ་མ་རྒྱལ་ཁབ་ནང་འཁོད་ལུ་གློག་ཤུགས་བཙོང་སྟེ་དངུལ་ཀྲམ་ས་ཡ་821བཟོ་ཡོད་མི་འདི་དངུལ་རྩིས་ལྷན་ཁག་ལུ་རྩིས་སྤྲོད་ནུག། ལྷོ་ཨེ་ཤི་ཡ་གི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་བདུན་ཕྲག་ནང་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་བླམ་ཞང་གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ཏེ་ཡོངས་གྲགས་ལུ་བླ་མ་ཞང་གཡུ་བྲག་པ་བརྩོན་འགྲུས་གྲགས་པ་ཟེར་ཞུ་མི་བླ་མ་ཞང་འདི་བོད་ཀྱི་བླམ་རྩ་ཅན་དང་ཡོངས་གྲགས་ཅན་ཅིག་ཨིན་མས། བླ་མ་ཞང་འདི་དུས་རབས་12པའི་ནང་བོད་ལས་འབྲུག་ལུ་བྱོན་ཡོདཔ་ད་གཞལམ་སྒང་རྫོང་འདི་བླ་མ་ཞང་གིས་གདན་ས་བཅགས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་མཐོང་གྲོལ་འདི་ཡང་ད་རིས་དྲོ་པ་བཀྲ་ཤིས་རབ་གནས་མཛད་གནང་ཡོདཔ་ད་དེ་ནང་ཞལ་འདེབས་ཕུལ་མི་དང་དད་ཅན་གྱི་མི་སེར་ཚུ་འཛོམས་ནུག། མཐོ་ཚད་ཕིཊ་41དང་རྒྱ་ཚད་ཕིཊ་60འབད་མི་མཐོང་གྲོལ་འདི་ཡང་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་ཕྱེད་ཀ་ལྷགཔ་ཅིག་འོང་ནི་ཨིན་མས། ཏེ་མཐོང་གྲོལ་འདི་བཞེངས་ནི་གི་དོན་ལས་གཞལམ་སྒང་གི་མི་སེར་དང་གཞན་མི་སྦྱིན་བདག་ཚུ་གིས་དངུལ་ཀྲམ་ས་ཡ་གསུམ་དང་འབུམ་གསུམ་ལྷགཔ་ཅིག་ཞལ་འདེབས་ཕུལ་ནུག། ང་བཅས་འགྲོ་མགོན་ཞང་འདི་ང་བཅས་འབྲུག་རྒྱལ་ཁབ་ལུ་ར་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་ལུ་འགྲོ་མགོན་ཞང་དང་པ་ནཱ་སེམས་རྟོགས་ཁ་བྱོན། དེ་ལས་སྤ་རོ་ཕར་དབང་འདུས་སྤང་ཤུད་དགོན་པ་འདི་བཟུམ་སྦེ་ཐར་པ་གླིང་། དེ་ལས་དེ་ནང་ལས་སྦེ་རིམ་པ་བཞིན་ང་བཅས་མར་ཁེངས་ཁ་ཐུག་ལུ་བྱོན་ཏེ་གི་སྦེ་ཏེ་ད་ལྟོ་ང་བཅས་གཞལམ་སྒང་ཟེར་མི་གི་འདི་ནང་ལུ་དེ་ལས་ཏེ་གདན་ས་བཟུང་སྟེ་གི་སྦེ་དེ་ལས་ཏེ་འདི་ནང་ལུ་ཐུགས་སྨོན་གནང་། དེ་ནང་ལས་ཡར་བོད་ལུ་བྱོན་སོང་འདུག་ཟེར་ཞུ་ནི། ཏེ་མཐོང་གྲོལ་འདི་གཟའ་ཕུརཔ་གི་ཚེ་གཞལམ་སྒང་གི་མི་སེར་ཚུ་ལུ་མཇལ་ཁ་གནང་བའི་ཤུལ་མ་གཞལམ་སྒང་བདེ་ཆེན་གཡང་རྩེ་རྫོང་ནང་གདན་འདྲེན་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་འཐུས་མི་ཚུ་གིས་རྒྱལ་ཁབ་ནང་ཁ་དོག་ལཱ་འབད་མ་བཏུབ་མི་ཚུ་ལུ་ཁྲག་སེལ་རྐྱབ་ནི་གི་ཞབས་ཏོག་ཚུ་ཚེས་གཅིག་ལས་མེད་མི་གི་ཐད་ཁར་ཚ་གྱང་ཡོད་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་གསོ་བའི་བློན་པོ་གིས་ཞུ་མི་ནང་ཁྲག་སེལ་རྐྱབ་ནི་གི་ཞབས་ཏོག་འདི་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཁབ་ནང་མཁལ་རྡོག་དང་འབྲེལ་བའི་ནད་གཞི་འདི་ཁྱབ་ཆེཝ་སྦེ་ར་ཡོད་རུང་རྒྱལ་ཁབ་ནང་འཁོད་ལུ་ཁྲག་སེལ་རྐྱབ་ས་ཐིམ་ཕུག་དང་དགེ་ལེགས་ཕུག་སྤ་རོ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་མོང་སྒར་རྩིས་ཏེ་ལྟེ་བ་བདུན་ནང་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་མཁལ་རྡོག་གི་ནདཔ་420ལྷགཔ་ཅིག་ཁྲག་སེལ་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིནམ་ད་དེ་ནང་ལས་ནདཔ་220དེ་ཅིག་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནདཔ་ཕྱེད་ཀ་དེ་ཅིག་ར་ཤར་ཕྱོགས་རྫོང་ཁག་ཚུ་ནང་ལས་ཡོདཔ་ལས་པདྨ་དགའ་ཚལ་ནང་ནོང་ཤུ་མར་གྱི་འཐུས་མི་གིས་ནདཔ་ཚུ་སྨན་བཅོས་འབད་བར་ལམ་ཐག་རིང་སར་འགྱོ་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཅིག་ར་ཐོནམ་མས་ཟེར་ཞུ་ཡི། ལ་ལུ་གནས་སྟངས་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ཕར་ཁྱིམ་ཡང་རང་གི་ཁྱིམ་ཡང་སྒོ་བསྡམས་ཏེ་གི་སྦེ་ཏེ་གཞན་ལྟེ་བ་ནང་སྡོད་དགོ་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། དེ་ལུ་གསོ་བའི་བློན་པོ་གིས་དཀའ་ངལ་ཚུ་སེལ་ནི་གི་དོན་ལས་བཀྲ་ཤིས་སྒང་ལུ་ཁྲག་སེལ་རྐྱབ་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ་བཀྲ་ཤིས་གཡང་རྩེ་པདྨ་དགའ་ཚལ་བསམ་གྲུབ་ལྗོངས་མཁར་བཀྲ་ཤིས་སྒང་གི་དོན་ལས་སྦེ་ཏེ་བཀྲ་ཤིས་སྒང་སྨན་ཁང་ནང་ལུ་དུས་ཅི་གི་ལོ་འཆར་ལོ་ནང་ར་འགོ་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་འདི་ད་བཀྲ་ཤིས་སྒང་སྨན་ཁང་འདི་མི་རློབས་འདི་མང་རབས་ཅིག་ཕར་སྦེ་ཕར་སྨན་ཁང་འདི་ས་གོ་ཆུང་སུ་ཏེ་རྒྱ་སྐྱེད་འབད་མ་ཚུགས་པར་ཏེ་མ་དངུལ་འབད་རུང་ས་ཡ་350དེ་ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ད་རུང་གསོ་བའི་ལྷན་ཁག་གིས་དམིགས་བསལ་གྱིས་གྲོང་གསེབ་ནང་སྡོད་མི་ནདཔ་ཚུ་གི་དོན་ལུ་ཁྱིམ་ནང་སྦེ་སྨན་བཅོས་འབད་ནི་གི་གདམ་ཁ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས་ཏེ་ཚར་གཅིག་གཤག་བཅོས་ཆུང་ཀུ་ཅིག་འབད་དགོ་པས། ད་ཨ་ནི་ཕོཝ་ནང་ལུ་ཅིག་བཏོག་ཞིནམ་དེ་ལས་ཏེ་ཆུ་འདི་གསོ་ཡི་གསོ་ཡི་སྦེ་ད་ཨ་ནི་མི་གྲོང་གསེབ་ནང་ལུ་ཕར་སྡོད་མི་མཐའ་ཟུར་གྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། ཨིན་རུང་གསར་སྤང་རྫོང་ཁག་ཤོམ་སྤང་ཁ་གི་འཐུས་མི་གིས་ཁྱིམ་ནང་སྦེ་སྨན་བཅོས་འབདཝ་ད་དེ་དང་འབྲེལ་བའི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། མཐའ་ཟུར་གྱི་ཡུལ་ཁག་གི་མི་འདི་ཚུ་གིས་ཡང་ན་བདག་འཛིན་ལེགས་ཤོམ་འབད་མ་ཚུགས་ཏེ་གིས་སྦེ་ སེབ་ཊིཀ་ཐོན། དེ་ལས་ཅིག་ད་རུང་ཅིག་འབད་ནི་ཁོ་ར་གི་ཊིའུབ་འདི་ཚུ་བོལོཀ་འགྱོ་སྦེ་ལག་ལེན་འཐབ་ད་ལེགས་ཤོམ་སྦེ་མ་འགྱོ། ཨ་ནི་འབད་ནི་འདི་གིས་ད་ལྟོ་ད་རུང་འགོ་བཙུགས་ནི་གི་ཨ་ནཱ་ད་ལྟོ་སྲིད་བྱུས་འབད་ནི་གི་ད་ལྟོ་ཨ་ནཱ་ཡོད་པས། དེ་འབདཝ་ད་ནཱ་གི་འདི་ཚུ་གིས་ལེགས་ཤོམ་སྦེ་སྲིད་བྱུས་འབད་དེ་གིས་སྦེ་ཏེ་སྲིད་བྱུས་འབད་གནང་ཟེར་དེ་སྦེ་ཞུ་ནི། དེ་ལུ་གསོ་བའི་བློན་པོ་གིས་འབུ་གཉན་ཅན་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོདཔ་ལས་དེ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་འཐུས་བཏབ་ནི་གི་ཚད་གཞི་ཕབ་ཆག་ཡོདཔ་སྦེ་བཟོ་སྟེ་གྲལ་ཚུགས་དང་ལྡནམ་སྦེ་བཟོ་ནི་གི་གྲོས་འདེབས་འདི་ཆ་འཇོག་གནང་ཡོདཔ་ཨིན། ཏེ་ལམ་ལུགས་འདི་གི་འོག་ལུ་ཁྲོམ་ཁར་སྡོད་མི་འཐུས་བཏབ་ནི་གི་ལྕོགས་གྲུབ་དང་ཐོན་ཁུངས་ཡོད་མི་ཚུ་ལུ་འཐུས་ཀྱི་ཕབ་ཆག་ཉུང་སུ་ཅིག་དང་གྲོང་གསེབ་ས་གནས་ནང་ཐོན་ཁུངས་གངམ་མེད་མི་ཉམ་ཆུང་ཚུ་ལུ་འཐུས་ཕབ་ཆག་མང་སུ་སྦེ་ཐོབ་ནི་ཨིན་མས། ད་རེས་ལམ་ལུགས་འདི་ནང་གྲོང་གསེབ་དང་ཁྲོམ་ཁ་ལུ་འོང་འབབ་ཀྱི་དབྱེ་བ་མེད་པར་ཁྱད་ཚད་ལྡན་མི་ཆ་མཉམ་ལུ་འཐུས་ཀྱི་ཕབ་ཆག་ཚུ་བྱིན་དོ་ཡོདཔ་ཨིན། ཚོགས་ཁང་ནང་གསུང་གྲོས་གནང་བའི་སྐབས་འཐུས་མི་ལེ་ཤ་ཅིག་གིས་གྲོས་འདེབས་འདི་བཏོན་གཏང་དགོ་པའི་ཞུ་ཡི། དེ་ཡང་འཐུས་མི་ཚུ་གིས་འབད་བ་ཅིན་གྲོས་འདེབས་འདི་ལས་བརྟེན་ཞབས་ཏོག་བྱིན་མི་ཚུ་མགུ་འཐོམ་ནི་ཨིནམ་མ་ཚད་བདག་སྐྱོང་དང་འབྲེལ་བའི་ལཱ་མང་སུ་ཐོན་ཏེ་ལམ་ལུགས་ལག་ལེན་འཐབ་པའི་སྐབས་འདྲ་མཉམ་མེད་མི་དང་ངན་ལྷད་ཚུ་ཡང་ཐོན་ནི་མས་ཟེར་ཨིན་མས། ཉེན་བཅོལ་གྱི་ལས་འཛིན་གྱིས་ཁོང་ར་RSV ཨིན་རུང་འདྲ་BL ཨིན་རུང་འདྲ་ཤུལ་ལས་ཁོང་ལས་སྟབས་མ་བདེཝ་ལེ་ཤ་འདི་འོང་ལགས། ད་རིས་མི་ངོམ་ཅིག་སླབ་འོང་ལགས། ང་ད་རིས་ཁྲོམ་ཁར་སྡོད་ཡི། ད་ནངས་པ་ལས་ཕར་ང་བཅས་གྲོང་གསེབ་ནང་ཨིན་ཟེར། ད་ཨ་ནི་འབདཝ་ད་ཨ་ནི་ཚུ་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ནོར་འདི་ཚུ་ག་ར་ལྡན་ཏོག་ཏོ་སྦེ་ཡོད་ག་ཟེར་བ་ཅིན་འདི་ཡང་མི་ལྡན་ལགས། ཨར་བཱན་པུ་ཨར་ཟེར་མི་ཡོད་ལགས། ཏེ་དེ་ལས་ད་གྲོང་གསེབ་ནང་ལས་ཕར་གཡུས་ཁ་ལས་ཕར་གྱི་མི་འདི་ཚུ་འབད་བ་ཅིན་ད་རུང་ར་ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ང་བཅས་ཁྲོམ་ཁ་ལས་ཕར་སྡོད་མི་གི་མི་འདི་ཚུ་བ་ལྷག་སྟེ་ད་རྒྱུ་ནོར་གྱི་ཐད་ཁ་ལས་འབད་རུང་ར་ག་ཅི་གི་ཐད་ཁ་ལས་འབད་རུང་ར་ཁོང་འདི་ཚུ་དྲག་མི་ཡོད་ཟེར་ཞུ་ནི་སྦེ་ལགས། གནས་སྟངས་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ཨ་ནི་ནི་ཏེ་གྲོང་གསེབ་དང་ཁྲོམ་གྱི་བར་ན་དབྱེ་བ་འདི་ག་དེ་སྦེ་ཕྱེ་ན་ཟེར་གྱི་ཐེ་ཚོམ་དང་པ་ཨ་ནི་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ཏེ་ད་སྡོད་པའི་ཁར་ལུ་ཏེ་ད་གནས་སྐབས་ཀྱི་སྦེ་ཏེ་ཚོང་ལཱ་རེ་འབད་འབད་སྡོད་མི་ཡོད། ད་ཨ་ནི་འབདཝ་ད་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་འབད་དེ་འབད་རུང་པི་རི་མི་ཡམ་བཏབ་ཚུགས་མི་འོང་བཏབ་མ་ཚུགས་མི་འོང་ལགས། ད་ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འབད་བ་ཅིན་གྲོས་འདེབས་དེ་གིས་མཐར་ཐུག་མི་སེར་ཚུ་ལུ་ཕན་ཐོགས་འོང་ཟེར་ཨིནམ་ད་དེ་ཡང་བཟའ་ཚང་ནང་གི་མི་གཙོ་ཅན་དེ་སྤྱིར་བཏང་ལུ་གཡུས་ཁར་སྡོད་མི་ཅིག་འབདཝ་ལས་ཁྱིམ་དེ་ནང་གི་བཟའ་ཚང་ཆ་མཉམ་གྱི་དོན་ལུ་འཐུས་དེ་ནང་མི་གཙོ་ཅན་དེ་གིས་བཏབ་དགོ་པས་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་གྲོས་འདེབས་དེ་མི་སེར་ཁོང་ར་ལས་ཕུལ་ཕུལཝ་ཨིན་ཟེར་ཞུ་ཡི། ནང་མི་གཙོ་ཅན་ནང་ལུ་བཟའ་ཚང་འདི་ནང་ལུ་མི་30 40སྦེ་ཡོདཔ་སྦེ་འབད་བ་ཅིན་དེ་ཚུ་ལུ་འདི་གནམ་མེད་ས་མེད་ཏེ་ད་སྤྲོད་མ་ཚུགས་པའི་གི་དབང་ལུ་བཏང་སྟེ་འདུག་ཟེར་ཞུ་དོ་ལགས། ཁོང་གིས་ཕར་ལས་གསུངམ་མས་ལགས། རོགས་ང་བཅས་ཀྱིས་མར་གྲོས་བསྟུན་གྱི་ཞལ་འཛོམས་འབད་བའི་སྐབས་དེ་ལུ་ད་ང་བཅས་གཞུང་གཡོགཔ་ཡོད་ཟེར་ཏེ་གཞུང་གཡོགཔ་དེ་ཚུ་གིས་ཏེ་ད་ང་བཅས་ར་གི་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། ཚོགས་ཆུང་གིས་དབྱེ་ཁག་བཟོ་ནི་གི་ཐད་ཁར་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་འབག་ནི་ཨིནམ་ལས་ཞབས་ཏོག་བྱིན་མི་ཚུ་མགུ་འཐོམ་དགོཔ་མི་ཐོན་ཟེར་ཨིན་མས། དུས་ཚོད་རིམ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 ་སྦེ་ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ་མི་སེར་འདི་ཚུ་གི་ཧོངས་ལས་འབད་དེ་འབད་རུང་ཡང་གཞུང་ལུ་རྐྱངམ་ཅིག་རེ་སྡོད་ནི་མེན་པར་སྦེ་གཞུང་ལས་རང་གིས་འབད་ཚུགསཔ་ཅིག་ཕར་ལུ་ཕུལ་ནི་གི་ཏེ་མནོ་བསམ་བཏང་དགོཔ་འདི་ཧེ་མ་ལས་ར་དེ་སྦེ་ར་ཡོད། ང་བཅས་ཀྱིས་འབད་དེ་འབད་རུང་དེ་སྦེ་ར་མནོ་བསམ་བཏང་སྟེ་གིས་སྦེ་ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་སྙན་ཞུ་དང་དེ་གི་མཐའ་དཔྱད་ཀྱི་གྲོས་འདེབས་ཚུ་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་དུས་རབས་21པའི་རྒྱལ་ཡོངས་དཔལ་འབྱོར་འཆར་སྣང་དེ་གཞུང་འབྲེལ་དུ་སྒོ་འབྱེད་གནང་ཡོདཔ་ཨིན། ཏེ་འཆར་སྣང་དེ་གིས་སྤྱི་ལོ་2050གི་ནང་འཁོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་ཚེག་10གི་རྩིས་ཡར་སེང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། སྤྱི་ལོ་2023ལུ་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་དེ་དངུལ་ཀྲམ་ཐེར་འབུམ་185ཨིན་མས། ཏེ་རྒྱལ་ཡོངས་དཔལ་འབྱོར་འཆར་སྣང་གིས་སྤྱི་ལོ་2050གི་ནང་འཁོད་ཚད་གཞི་དེ་དངུལ་ཀྲམ་ཐེར་འབུམ་1850ལུ་ཡར་སེང་འབད་ནི་རྩིས་ཨིན་མས། འཆར་སྣང་དེ་ནང་སྤྱི་ལོ་2034གི་ནང་འཁོད་འབྲུག་མི་སེར་རྒྱུ་ནོར་གཞི་བཟུང་དང་སྒེར་སྡེ་ཚུ་གིས་འགོ་ཁྲིད་འབད་དེ་ལཱ་གཡོག་བརྒྱ་ཆ་ལས་100དང་དཔལ་འབྱོར་སྣ་ཚོགས་ཀྱི་རྒྱལ་ཁབ་ཅིག་སྦེ་བཟོ་ཐབས་ལུ་རྒྱལ་ཡོངས་ཀྱི་དམིགས་ཡུལ་དང་འཆར་གཞི་ཚུ་བཀོད་དེ་ཡོདཔ་ཨིན་མས། ལུ་ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མེན་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི་རིས་ལེ་ཤ་ཅིག་ཚུ་ ཨའི་ཊི་གི་འབད་རུང་འདྲ་ཊེཀ་ནོ་ལོ་ཇི་གཞོན་ནམ་ཚུ་འབད་རུང་འདྲ་ཌེ་ཊ་སེན་ཊར་འབད་རུང་འདྲ་ཨེ་ཨའི་འབད་རུང་འདྲ་བོ་ལོག་ཅེན་གྱི་འབད་རུང་འདྲ་ཏེ་དེ་ལས་ICT industries in general འབད་རུང་འདྲ་ང་བཅས་ཀྱིས་འདི་ཚུ་གོ་སྐབས་འདི་ལེན་ཏེ་གིས་སྦེ་ཏེ་ང་བཅས་ཀྱི་ད་དཔལ་འབྱོར་ལུ་ཕན་ཐོགས་ཚུགསཔ་ཅིག་སྦེ་ང་བཅས་ར་གི་ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། ངོས་འཛིན་འབད་དེ་བཟོ་གྲྭའི་ལས་སྡེ་གཙོ་བོ་ཚུ་ཡང་གློག་མེའི་ལས་འགུལ་དང་སོ་ནམ་དེ་ལས་ལྟ་བཤལ་ཚུ་ཨིན་མས། ཏེ་འཆར་གཞི་དང་འཁྲིལཝ་ད་ཉིན་དྲོད་དང་རླུང་མ་གི་གློག་ཤུགས་དང་གཞན་མི་སླར་འབྱུང་ནུས་ཤུགས་ཚུ་རྒྱ་སྐྱེད་བཏང་སྟེ་སྤྱི་ལོ་2050གི་ནང་འཁོད་གློག་མེའི་ནུས་ཚད་དེ་གློག་ཤུགས་མེ་ག་ཝཊ་25000ལུ་ཡར་སེང་འབད་ནི་སྦེ་ཨིན་མས། དེ་ལས་རང་བཞིན་སོ་ནམ་དང་ཚོང་ལམ་གྱི་འོས་འབབ་དང་བསྟུན་པའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་དང་ལྟ་བཤལ་གྱི་ལས་རིམ་ཡར་དྲག་དང་རྒྱ་སྐྱེད་བཏང་ནི་ཚུ་ཨིན་མས། དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་སྟེ་གིས་སྦེ་གྲུབ་འབྲས་བཏོན་གནངམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ང་བཅས་ཆ་ཁྱབ་ཀྱིས་ལཱ་རྩ་འགེངས་ཏེ་འབད་དེ་གིས་སྦེ་Enlightened Entrepreneurship Mindset འདི་ཧ་གོ་སྟེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་ང་བཅས་ལཱ་འབད་བ་ཅིན་ཕྱག་ཞུ་བ་ཅིན་དེ་ལས་འབདན་Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། འབྲུག་གི་དུས་རབས་21པའི་དཔལ་འབྱོར་འཆར་སྣང་དང་འཁྲིལཝ་ད་དམིགས་ཡུལ་ཚུ་འགྲུབ་ནིའི་དོན་ལུ་ལས་སྡེ་གཙོ་བོ་ལྔ་ངོས་འཛིན་འབད་དེ་ཡོད་ཟེར་ཨིནམ་ད་དེ་ཚུ་ཡང་ཨང་ཅན་དཔལ་འབྱོར་དང་ཞི་བདེ་དང་ཤེས་རིག་གི་ཞབས་ཏོག་དང་བཟོ་གྲྭ་དེ་ལས་ཡུན་བརྟན་ས་གཏེར་ཚུ་ཨིན་མས། ཏེ་ལམ་ལུགས་དེ་ཚུ་གསལ་ཏོག་ཏོ་དང་དྭངས་གསལ་ཡོདཔ་སྦེ་བཟོ་ནིའི་དོན་ལུ་ཁྲིམས་ལུགས་ཚུ་ཡང་དུས་མཐུན་འབད་ནི་ཨིན་མས། དེ་དང་ནང་འཁོད་དང་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནིའི་དོན་ལས་ཚོང་ལཱ་འབད་སྒོ་བདེ་ཏོག་ཏོ་བཟོ་ནི་དང་རིག་རྩལ་ཡར་དྲག་གི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། དེ་དང་གཅིག་ཁར་སྐྱེལ་འདྲེན་ཡར་དྲག་དང་ནུས་ཤུགས་དང་ཨང་ཅན་གྱི་རྒྱུན་ལམ་ཚུ་ཡང་གཞི་བཀོད་ནང་ཚུད་དེ་ཡོདཔ་ཨིན་མས། ཏེ་འཆར་སྣང་དེ་གིས་ལཱ་ཚུ་འགོ་འདྲེན་འཐབ་ནི་དང་ལཱ་ཚུ་ལྟ་རྟོག་དེ་ལས་ལས་སྡེ་ཁག་གི་བར་ན་མཉམ་འབྲེལ་འབད་ནིའི་དོན་ལུ་ལྷན་རྒྱས་གཞུང་ཚོགས་ལས་དོན་དང་གཞི་བཀོད་མཉམ་འབྲེལ་ཡིག་ཚང་ནང་སྡེ་ཚན་ཅིག་གཞི་བཙུགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ན་ཧིང་སྤྱི་ཟླ་12པའི་ནང་ལས་གཡོག་བཀོལ་ནི་འགོ་བཙུགས་པའི་ཤུལ་མ་རྒྱལ་ཁབ་ནང་འཁོད་གློག་ཤུགས་བཙོང་སྟེ་དངུལ་ཀྲམ་ས་ཡ་820བཟོ་ཚུགས་ཏེ་འདུག། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་མ་དངུལ་དེ་དངུལ་རྩིས་ལྷན་ཁག་ལུ་རྩིས་སྤྲོད་ཡོདཔ་ཨིན། ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་འཕྲུལ་ཡམ་དྲུག་ཡོད་ས་ལས་བཞི་གཡོག་བཀོལ་ནི་འགོ་བཙུགས་ཡོདཔ་མ་ཚད་གཞན་མི་གཉིས་དེ་ཡང་ཤུལ་མའི་ཟླཝ་ལས་གཡོག་བཀོལ་ཚུགས་པའི་རེ་བ་འདུག། རྒྱལ་ཁབ་ནང་ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་དེ་གནམ་དགུན་གྱི་སྤྱི་ཚོགས་ནང་ཕུལ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ཧེ་མ་སྤྱི་ལོ་2021ལུ་དཔྱད་ཡིག་དེ་སྤྱི་ཚོགས་ནང་ལས་ཕྱིར་བཏོན་འབད་ཡོདཔ་ཨིན། དེ་ཡང་གནད་དོན་གཙོ་བོ་ར་རིན་གོང་ཆེ་བའི་ས་གཏེར་དེ་འབདཝ་ལས་ད་རེས་ས་རིས་དང་ས་གཏེར་ལས་ཁུངས་ཀྱིས་དཔྱད་ཡིག་དེ་ནང་རིན་གོང་ཆེ་བའི་ས་གཏེར་གྱི་དོན་དེ་གསལ་ཏོག་ཏོ་སྦེ་བཟོ་བའི་བསྒང་འདུག། ལས་ཁུངས་ཀྱིས་བཀོད་མི་ནང་བསྐྱར་ཞིབ་འབད་དེ་ཡོད་པའི་དཔྱད་ཡིག་དེ་ནང་རིན་གོང་ཆེ་བའི་གཏེར་ཟེར་མི་དེ་ཐོ་དང་བཅསཔ་སྦེ་གསལ་ཏོག་ཏོ་སྦེ་འགྲེལ་བཤད་རྐྱབ་སྟེ་འོང་ཟེར་ཨིན་མས། དེ་མ་ཚད་ས་གཏེར་དེ་ཚུ་གཞུང་གི་དབང་བའི་ལས་འཛིན་དང་སྒེར་སྡེ་ག་གིས་ས་གཏེར་ག་དེ་བཏོན་ཆོགཔ་ཨིན་ན་ཚུ་ཡང་བཀོད་དེ་འོང་ཟེར་བཤད་ཅི། ས་རིས་དང་ས་གཏེར་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ས་གཏེར་བཏོན་ནི་ཚུ་ཡུན་བརྟན་དང་འགན་འཁྲི་ཅན་སྦེ་བཞག་ཐབས་ལུ་བཅའ་ཁྲིམས་འདི་འཕྲི་སྣོན་འབད་དགོཔ་འདུག་ཟེར་ཨིན་མས། ཏེ་དཔྱད་ཡིག་ནང་དོན་ཚན་ཚུ་གསལ་ཏོག་ཏོ་བཟོ་ཐབས་ལུ་ལས་ཁུངས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གནས་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། རེསི་པོན་སི་བཱལ་མའི་ནིང་ཟེར་སླབ་མས་ལགས། མའི་ནིང་འདི་ཡང་ཏེ་རེསི་པོན་སི་བཱལ་སྦེ་འབད་དགོ་པ་ཅིན་གཞུང་གིས་རྐྱངམ་ཅིག་ལྟ་མི་ལྟ་རྟོག་འབད་མི་འདི་ཚུ་གིས་རེ་གུ་ལེ་ཊརསི་རྐྱངམ་ཅིག་གི་རེསི་པོན་སི་བི་ལི་ཊི་མེན་པར་ཤེརཌ་ཨེ་ཀའུན་ཊེ་བི་ལི་ཊི་ཟེར་ཨ་ནི་བཟུམ་གྱི་མནོ་བསམ་བཏང་ཐངས་ག་དེ་སྦེ་ཨིན་ན་ཨ་ནི་ཚུ་ཡང་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་རོགས་དྲི་བ་བཀོད་མི་ལེ་ཤ་ར་འོང་ཡི། ཏེ་ང་བཅས་ཀྱི་མནོ་བསམ་བཏང་ཐངས་ཨ་ནི་སྦེ་ཨིན། ཏེ་ད་ལྟོ་ང་བཅས་ཀྱིས་ཨ་ནི་ཁྲིམས་འདི་བརྩམ་ད་ལུ་ཡང་ཨ་ནི་སྦེ་བརྩམ་ཡི་ཟེར་ཨ་ནི་སྦེ་བཞེངས་ཏེ་ཡི་ཟེར། སྤྱི་ལོ་2021ལུ་གཏེར་ཁ་དང་ས་གཏེར་གྱི་འཕྲི་སྣོན་དཔྱད་ཡིག་2020མའི་གུ་བཞེས་འཆམ་མ་ཚུགསཔ་ཨིན། དེ་ཡང་རྒྱལ་ཡོངས་ཚོགས་འདུ་གི་ཧོངས་ལས་ས་གཏེར་བཏོན་ནིའི་དབང་ཆ་དེ་རྒྱལ་ཁམས་དང་སྒེར་སྡེ་དེ་ལས་མི་སྡེ་ཚུ་ལུ་བདག་དབང་གུ་ཡངས་ཀྱི་ཐོག་ལས་བྱིན་དགོ་པའི་གྲོས་འདེབས་ཨིན་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱུ་དངོས་ཚུ་སྒེར་སྡེ་མི་ངོམ་དག་པ་ཅིག་གི་ལག་པར་ཚུད་མ་བཅུག་ནིའི་དོན་ལུ་གཏེར་ཁ་དང་ས་གཏེར་གྱི་ལཱ་ཚུ་ག་ར་གཞུང་དབང་ལས་འཛིན་ཚུ་གིས་འབད་དགོཔ་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་ཀྱིས་བཀོད་མི་ནང་ཐབས་ཇུས་ཅན་གྱི་ས་གཏེར་ཟེར་མི་གི་གོ་དོན་གསལ་ཏོག་ཏོ་ཅིག་ཡོད་པ་ཅིན་སྟབས་མ་བདེཝ་འདི་སེལ་ཚུགས་ནི་མས་ཟེར་ཨིན་མས། སི་ཊེ་ཊི་ཇིཀ་མི་ནེ་རལ་ཟེར་མི་འདི་ཁག་ཆེ་བའི་གི་གཏེར་ཁ་འདི་ཚུ་ ཏེ་ག་ཅི་ག་ཅི་ཨིན་ན་ཏན་ཏན་ཅིག་བཟོ་དགོ་པས་ཟེར། ཏེ་ཨ་ནི་ར་ཏན་ཏན་བཟོ་ཚུགས་པ་ཅིན་འདི་ལཱ་ག་འདི་གཞུང་གིས་སྦེ་མཛད་ནི་ཨིན་ན་དེ་ལས་ལཱ་ག་འདི་ཏེ་མར་པྲའི་ཝེཊ་གིས་སྦེ་མཛད་ནི་ཨིན་ན་ཨ་ནི་ཅིག་ཏེ་ཧིང་སངས་ས་ཐོན་ནི་མས་ཟེར། ཨ་ནི་སི་ཊེ་ཊི་ཇིཀ་མི་ནེ་རལསི་ཚུ་གི་ཡང་ང་བཅས་ཀྱིས་བཙུགས་ཏེ་ཡོད་ཟེར། ཏེ་ད་རིས་འབད་འབདཝ་ད་འདི་ཡར་པར་ལི་མེནཊ་ནང་རོགས་མཁྱེན་འཆམ་ནི་གི་གཞི་ཅིག་འདུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། སྤྱི་ཚོགས་ཀྱིས་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་ཆ་འཇོག་གནང་ད་པ་ཅིན་ལོ་30འགྱོ་ཡོད་མི་གཏེར་ཁ་དང་ས་གཏེར་གྱི་བཅའ་ཁྲིམས་1995ཅན་མ་འདི་ཆ་མེད་འགྱོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་དང་རྒྱལ་ཡོངས་ས་མཚམས་ཉེན་སྲུང་གི་ལམ་ལུགས་ཚུ་དམ་དམ་དང་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། དེ་གིས་སྦེ་ནིའུ་ཡོག་ལུ་ཡོད་པའི་འབྲུག་པའི་དོན་གཅོད་ཡོངས་ཁྱབ་ཀྱིས་འཕྲལ་ཁམས་ཅིག་ཁར་མི་མང་དྲན་སྐུལ་གྱི་ཁྱབ་བསྒྲགས་ཅིག་བཏང་སྟེ་ཡོདཔ་ཨིན། དེ་ཡང་ད་ལས་ཕར་ཡུ་ཨེསི་ལུ་སྡོད་མི་དང་འགྲོ་འགྲུལ་འབད་མི་འབྲུག་པའི་མི་ཁུངས་ཚུ་གིས་ཡུ་ཨེསི་གི་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་ཧ་གོ་སྟེ་དམ་དམ་སྦེ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྱབ་བསྒྲགས་འདི་ནང་ཁག་ཆེ་བའི་གི་གནད་དོན་ཁག་ལྔ་ཚུད་དེ་འདུག། དེ་ཡང་གནད་དོན་དང་པ་ར་ཕྱི་རྒྱལ་གྱི་མི་ཚུ་ཚུལ་མཐུན་གྱི་གནང་བ་མེད་པར་ཡུ་ཨེསི་ལུ་འཛུལ་བ་ཅིན་ཁྲིམས་ལུགས་དང་འཁྲིལ་ཏེ་རྩོད་བཤེར་འབད་འོང་ཟེར་ཨིན་མས། དེ་ལས་གཉིས་པའི་ནང་འབད་བ་ཅིན་ཡུ་ཨེསི་ལུ་བཅོས་ཐམ་གྱི་གནས་ཡུན་ལས་བརྒལ་ཏེ་སྡོད་མི་དང་ཡང་ཅིན་ཁྲིམས་ལུགས་ལས་འགལ་མི་ཚུ་འཛིན་བཟུང་འབད་ནི་དང་ཉེས་བྱ་སྦོམ་སྦེ་བཀལ་ནི་དེ་ལས་བཙོན་ཁྲིམས་བཀལ་ནི་དང་རྒྱལ་ཁབ་འདི་ནང་ལས་བདའ་བཏང་སྟེ་ཚེ་ཐེངས་གཅིག་གི་རིང་ལོག་རྒྱལ་ཁབ་འདི་ནང་འཛུལ་མི་བཅུག་ཟེར་ཨིན་མས། དེ་བཟུམ་སྦེ་དོན་ཚན་གསུམ་པའི་ནང་ཨིན་པ་ཅིན་ད་རེས་ཡུ་ཨེསི་ལུ་ཁྲིམས་ལུགས་དང་མ་འཁྲིལ་བར་སྡོད་མི་ཚུ་དུས་འཕྲལ་ལས་ར་རྒྱལ་ཁབ་འདི་ནང་ལས་ཐོན་འགྱོ་དགོཔ་ཨིན་མས། དེ་གི་དོན་ལུ་ཡུ་ཨེསི་གཞུང་གིས་དངུལ་འབྲེལ་གྱི་མཐུན་རྐྱེན་ཚུ་བརྩིས་ཏེ་ཁས་བླངས་ཀྱི་སྒོ་ལས་ཐོན་འགྱོ་ནི་གི་གདམ་ཁ་བྱིན་དོ་ཡོདཔ་ཨིན་མས། དེ་འབདཝ་ལས་གོ་སྐབས་ལེན་ནི་གི་དང་འདོད་ཡོད་མི་ཚུ་གིས་Department of Homeland Security ཟེར་མི་ཉེན་སྲུང་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་བརྒྱུད་དེ་ཐོ་བཀོད་འབད་དགོ་ནི་ཨིན་མས། ད་རུང་ཡུ་ཨེསི་གཞུང་གིས་རྒྱལ་ཁབ་འདི་ནང་ཁྲིམས་ལུགས་དང་མ་འཁྲིལ་བར་མི་ལེ་ཤ་སྦེ་འཛུལ་བཅུག་ནི་ནང་རྒྱབ་སྐྱོར་དང་ལྷན་ཐབས་འབད་མི་ཚུ་ལུ་ཡང་བཟོད་གསོལ་མ་པ་ལས་ར་མེདཔ་ཨིན་མས། དེ་གིས་སྦེ་ཕྱི་རྒྱལ་གྱི་གཞུང་གི་འགོ་དཔོན་དང་མི་ངོ་རྐྱང་ཚུ་གི་དོན་ལུ་བཅོས་ཐམ་གྱི་བཀག་ཆ་ལམ་ལུགས་གསརཔ་ཚུ་འགོ་བཙུགས་ཏེ་འདུག། དེ་མ་ཚད་རྒྱལ་ཁབ་ཀྱི་གཞུང་ཚུ་གིས་རང་སོའི་མི་ཁུངས་ཚུ་ཡུ་ཨེསི་ལས་བཏོན་འབག་ནི་ནང་རྒྱབ་སྐྱོར་དང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་ཟུང་ཕྱོགས་མཐུན་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། དེ་ནང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་མི་ཁུངས་ཚུ་ཡུ་ཨེསི་ལུ་འཛུལ་ནི་གི་དོན་ལས་བཅོས་ཐམ་མི་བྱིན་ནི་ཨིན་མས། དེ་གིས་སྦེ་དོན་གཅོད་ཡོངས་ཁྱབ་ཀྱིས་འབྲུག་མི་ག་ར་ལུ་འཛིན་བཟུང་དང་རྩོད་བཤེར་དེ་ལས་བཏོན་བཏང་ནི་དང་བཙོན་ཁྲིམས་དེ་བཟུམ་སྦེ་ཉེས་བྱ་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལས་ཡུ་ཨེསི་གི་ཕྱི་མི་ནང་འཁོད་ཁྲིམས་ལུགས་ལུ་གནས་དགོ་པའི་ཞུ་བ་འབདཝ་ཨིན་མས། ཏེ་རྒྱབ་སྐྱོར་དགོ་མི་འབྲུག་མི་ཚུ་གིས་ནིའུ་ཡོག་ལུ་ཡོད་པའི་དོན་གཅོད་ཡོངས་ཁྱབ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་བདུན་ཕྲག་ནང་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་གྲ་སྒྲིག་ཚུད་དེ་འདུག། ཏེ་འབྲུག་ལུ་འགྲན་བསྡུར་འདི་ལོ་14གི་རྒྱབ་ལས་འགོ་འདྲེན་འཐབ་ཨིནམ་ད་དེ་ནང་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་11ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་འབྲུག་དང་རྒྱ་གར་བལ་པོ་དང་ཤྲི་ལང་ཀ་མཱལ་དིབས་དང་ཨབ་གྷ་ནི་སི་ཐན་དེ་ལས་པ་ཀི་སི་ཐན་ལས་ལུས་རྩལཔ་67གྱིས་གྲལ་ཁར་གཏོགས་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟུགས་ཀྱི་རིང་ཚད་དང་ལྗིད་ཚད་གུ་གཞི་བཞག་སྟེ་དབྱེ་ཁག་20ནང་དོ་འགྲན་འབད་ནི་ཨིནམ་ད་དབྱེ་ཁག་དེ་ཚུ་ལས་སྤྱིར་བཏང་གི་དྲག་ཤོས་ཐོན་མི་དེ་ལུ་སྤྱི་ལོ་2025ལོའི་མིས་ཊར་སའུཐ་ཨེ་ཤི་ཡ་ཟེར་བའི་མིང་གཏམ་ཐོབ་ནི་ཨིན་མས། འབྲུག་ལས་ལུས་རྩལཔ་22ཀྱིས་གྲལ་ཁར་གཏོགས་ནི་ཨིན་མི་ཚུ་ལས་གཅིག་དབུས་རྩི་རང་ལས་སྐྱེས་ལོ་35ལང་མི་མ་ཧ་ལཱལ་རའི་ཨིན་མས། ཁོ་གིས་ཕོ་སྐྱེས་ཀྱི་གཟུགས་གཞི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་མ་ཧ་ལཱལ་གྱིས་ན་ཧིང་མཱལ་དིབས་ལུ་སྦེ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཁོ་གིས་ན་ཧིང་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་ཨང་གཉིས་པ་ཐོབ་ནུག། གཙང་མ་བཏོན་ནི་གི་དོན་ལུ་གྲ་སྒྲིག་འདི་ད་འོ་བཞེས་ཏེ་ཅིག་ཡར་སོང་ལགས། ང་བཅས་ང་རའི་གི་ས་གནས་ཀྱི་ཐད་ཁར་རུང་ལུས་སྦྱོང་གི་ཐད་ཁར་འབད་རུང་ག་ར་ལེགས་ཤོམ་སྦེ་འབད་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འབྲུག་མི་ཡོངས་ལུ་ག་ར་སེམས་དགའ་ཚོར་ནི་དང་དཔའ་ཉམས་སྐྱེ་ནི་གི་དོན་ལུ་ད་གསེར་གྱི་རྟགས་མ་ཅིག་ལག་པ་ལུ་ལེན་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་32ལང་མི་ཀུན་བཟང་བདེ་སྐྱིད་ཀྱིས་ཨམ་སྲུའི་སུའིམ་སུཊ་ཨོ་པཱན་དང་ཨམ་སྲུའི་གཟུགས་གཞི་གི་དབྱེ་ཁག་ཚུ་ནང་དོ་འགྲན་འབད་ནི་ཨིན་མས། མོ་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཐེངས་དང་པ་ཨིན་མས། ཨིན་རུང་མོ་གིས་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ཚར་བཞི་གྲལ་ཁར་གཏོགས་ཡོདཔ་ད་ན་ཧིང་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལས་དྲག་ཤོས་ཐོན་ནུག། ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། ཨ་ནཱ་འདི་ད་ལྟོ་འདི་ད་སོ་སོ་གི་ཐད་ཁར་འདི་ག་ཅི་ཨ་ནི་པོརོབ་ལེམ་ཕེསི་མི་འབད། ཏེ་ད་ལྟོ་གི་ནང་འདི་ཇསཊ་ང་བཅས་ཀྱིས་ཨ་ནི་ཀ་ཊིང་འབད་བའི་གི་ཊའིམ་ནང་སྨོ་ལགས། ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་ད་ཨ་ནི་བཟའ་ད་ཆོད་མི་ཆོད་ཟེར་ཡོད་པ་ལགས། ཨ་ནཱ་ལུ་ཨ་ཙི་ཙི་ཨ་ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས་ཨ་ནི་ཅིག། འབྲུག་པའི་ལུས་རྩལཔ་21རྒྱལ་སྤྱིའི་གནས་ཚད་ཁར་འགོ་དང་པ་དོ་འགྲན་འབདཝ་ཨིན་མས། དིས་ཊའིམ་ངེ་གི་འདི་ལུ་ཕརསཊ་ཊའིམ་ཨིན། ཏེ་ང་ཅིག་སྦེ་གནམ་མེད་ས་མེད་སི་ཊྲ་གཱལ་འདུག། ཅེ་ལེནཇ་འདུག། དེ་འབདཝ་ད་ཌིསི་པི་ལིན་ཅིག་ཡོད་པ་ཅིན་པར་སི་ཝི་རེནསི་ཅིག་ཡོད་པ་ཅིན་འབད་ཚུགས་ཟེར་ཞུ་གེ་ལགས། ད་འབད་ཚུགས་པས། ད་ང་གནམ་མེད་ས་མེད་ཨེག་སའི་ཊེཌ་རྩ་ལངས་ཏེ་ཡོད་ཟེར་ཞུ་གེ་ལགས། བཟའ་ནི་གི་ཐོག་ཐད་ཁར་ཡོདཔ་ད་ཡང་གནམ་མེད་ས་མེད་ཀོན་ཊོལ་འབད། དེ་ལས་ང་བཅས་ཕར་དང་ཕྱི་ཁ་གི་རག་རོག་འདི་ཚུ་མང་མ་བཟའ། གནམ་མེད་ས་མེད་ཨ་ནི་ཌའིཊ་ར་ང་བཅས་ཌིསི་པི་ལིན་ནང་འབད་དེ་སྦེ་བཟའ། དེ་ལས་ང་བཅས་ཇིམ་ནང་འབད་རུང་ཨ་ནི་ཊེ་ནིང་འདི་ཚུ་འབདཝ་ད་གནམ་མེད་ས་མེད་ཌི་ཊར་མིནཌ་སྦེ་ཕོ་ཀཱསི་སྦེ་འབད་འབདཝ་ད་འདི་ང་བཅས་བོ་ཌི་རང་དགོཔ་བཟུམ་སྦེ་ར་བོ་ཌི་ཐོནམ་མས་པ། འགྲན་བསྡུར་འདི་མ་རནམ་པའི་ཧེ་མ་འབྲུག་གཟུགས་སྟོབས་ཚོགས་པ་གིས་ལུས་རྩལཔ་ཚུ་དང་ཆ་ཁྱབ་ཕྱེ་སྟེ་ཡོདཔ་ཨིན། མི་ཚུ་གི་རྒྱབ་སྐྱོར་རེ་ལཱསཊ་ཡར་ང་བཅས་བོ་ཌི་བིལ་ཌིང་གི་ཀོམ་པི་ཊི་ཤཱན་ནང་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་ད་ལོག་ཅི་ལོག་ཅི་ད་ད་ལྟོ་གི་སའུཐ་ཨེ་ཤི་ཡན་བོ་ཌི་བིལ་ཌིང་གི་ཅེམ་པི་ཡན་ཤིཔ་ནང་ཡར་སེང་འགྱོཝ་མས་ཟེར་ཞུ་དོ་ལགས། ད་ལྟོ་གི་འབད་བ་ཅིན་ད་ང་བཅས་ཀྱི་པར་ཊི་སི་པེནཊསི་ང་བཅས་ཀྱི་ཨེཐ་ལིཊསི་འདི་30བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། འགྲན་བསྡུར་འདི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་ཚོགས་པ་གིས་འགོ་ཁྲིད་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་ཚོང་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱིས་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་ཡུན་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རིན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་ཚོང་གི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་15སྤྱི་ཟླ་དྲུག་པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསག་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འགྲུལ་འཁོར་བཱསི་ཀྱི་ཞབས་ཏོག་ཡོད་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་ལྕང་གླིང་མའི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་འདི་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་འདི་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གྱི་ནང་ལུ་འབྲེལ་བ་མཛད་གནང་། BYD Atto་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་real time tyre pressure monitoring system ཚུ་ཡང་བཙུགས་ཏེ་ཡོདཔ་ཨིན། DC fast charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་European Broadcasting Union གིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་ སྡེ་དགེ་གྲྭ་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་སྒྲ་གཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཚོང་དོན་སོ་ནམ་དང་ཚོང་ཐབས་ཡར་སེང་ལས་རིམ་གྱིས་སོ་ནམ་དང་སྒོ་ནོར་ལྷན་ཁག་ལུ་རྒྱབ་སྐྱོར་འབད་དེ་ཤར་ཕྱོགས་རྫོང་ཁག་དྲུག་གི་སོ་ནམ་པ་འདི་ཚུ་ལུ་འཕྲུལ་ལཱ་ཆུང་ཀུ་400ལྷགཔ་ཅིག་བཀྲམ་དོ་ཡོདཔ་ཨིན་པས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རེས་ཚུན་ཚོད་ལུ་སྐོར་ཐེངས་གསུམ་པ་མཇུག་བསྡུ་ཡོདཔ་ད་གནས་རིམ་དང་པའི་གི་ནང་ལུ་སྤ་རོ་ཨེཕ་སི་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཤར་ཕྱོགས་ཁ་ཐུག་གི་མི་སེར་སོ་ནམ་པ་འདི་ཚུ་གིས་ས་གཞི་ས་བཅུད་འབད་དགོ་མ་འདི་དཀའ་དཀའ་སྦེ་ཡོད་མི་འདི་ཚུ་གི་དོན་ལས་འཕྲུལ་ལཱ་ཆུང་ཀུ་འདི་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་པས། ཏེ་སོ་ནམ་གྱི་ལཱ་འཇམ་ཏོག་ཏོ་སྦེ་འབད་ཚུགས་ནི་གི་དོན་ལས་ཚོང་དོན་སོ་ནམ་དང་ཚོང་ཐབས་ཡར་སེང་ལས་རིམ་གྱིས་སོ་ནམ་དང་སྒོ་ནོར་ལྷན་ཁག་ལུ་རྒྱབ་སྐྱོར་འབད་དེ་ཤར་ཕྱོགས་རྫོང་ཁག་དྲུག་གི་སོ་ནམ་པ་འདི་ཚུ་ལུ་འཕྲུལ་ལཱ་ཆུང་ཀུ་400ལྷགཔ་ཅིག་བཀྲམ་དོ་ཡོདཔ་ཨིན་པས། ཏེ་འཕྲུལ་ལཱ་འདི་ཚུ་གོང་ཚད་བགོ་བཤའ་རྐྱབ་སྟེ་སྦེ་ཉོཝ་ཨིན་མས། ངང་ལམ་སློབ་གྲྭ་ལྟེ་བ་ནང་ཁ་ཙ་རྟེན་འབྲེལ་ཅིག་བརྩིས་ཏེ་པདྨ་དགའ་ཚལ་ངང་ལམ་དྲུང་ཁག་གིས་ནོར་བུ་སྒང་དང་ཆོས་འཁོར་གླིང་དེ་ལས་བདེ་ཆེན་གླིང་རྒེད་འོག་གི་སོ་ནམ་པ་15ལུ་འཕྲུལ་གླང་ཆུང་ཀུ་ཚུ་བྱིན་ནུག། ང་གིས་ཧེ་མ་ལས་འཕྲུལ་གླང་ཅིག་ཉོ་ནི་སྦེ་མནོ་བསམ་བཏང་རུང་མ་དངུལ་གྱི་དཀའ་ངལ་ལས་བརྟེན་ཉོ་མ་ཚུགས། ཨིན་རུང་ད་རེས་གཞུང་གིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའ་གི་ཐོག་ལས་ཉོ་ཚུགསཔ་ལས་དགའ་ཚོར་ཡོད། ཏེ་ཧེ་མ་བདུན་ཕྲག་སྦེ་དགོ་མི་ལཱ་འདི་ད་རེས་ཉིནམ་གཅིག་ནང་འབད་ཚུགས་པས། གཞུང་གིས་གོང་ཚད་བགོ་བཤའ་གི་ཐོག་ལས་50%རྒྱབ་སྐྱོར་འབད་མི་འདི་གསོལ་རས་བཟུམ་སྦེ་ཚོརཝ་མས། ཧེ་མ་རང་གིས་འཕྲུལ་གླང་ཉོ་མི་ཚུ་གིས་གོང་དངུལ་ཀྲམ་80000དང་90གི་བར་ན་སྤྲོད་དགོ། ད་རེས་ཀྱི་འཕྲུལ་གླང་ཆུང་ཀུ་འདི་ལཱ་འབདཝ་འཇམ་མ་ཚད་ཨམ་སྲུ་ཚུ་གིས་ཡང་བཏང་ཚུགས་པས། སོ་ནམ་དང་སྒོ་ནོར་བློན་པོ་གིས་འཕྲུལ་གླང་ཚུ་སོ་ནམ་པ་ཚུའི་དགོས་མཁོ་དང་འཁྲིལ་བྱིན་ཏེ་རྒྱལ་ཁབ་ནང་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་ནིའི་དོན་ལུ་ཨིན་ཟེར་གསུངས་ཡི། སྲུང་སྐྱོབ་དང་རང་དབང་ཟེར་བ་ལུ་ཨིན་ཅི་མིན་ཅི་ང་བཅས་ར་གི་ཏེ་ས་མཚམས་འདི་ཚུ་ལེགས་ཤོམ་སྦེ་ཏེ་སྲུང་ཞིནམ་ལས་དང་ཅིག་འབད་ནི་རྐྱངམ་ཅིག་ཉེན་སྲུང་འབད་མི་མེན་མ་གཞི་ན་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་འདི་གི་ཐད་ཁར་ལྷོདཔ་ད་ལུ་གཙོ་བོ་ར་ང་བཅས་འཚོ་བ་སོ་ནམ་ལུ་བརྟེན་ཏེ་གི་སྦེ་གྲུབ་འབྲས་སོ་ནམ་ལུ་བརྟེན་ཏེ་གི་སྦེ་སྐྱོང་ནི་སྦེ། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མདོ་ཆེན་དང་འཁྲིལཝ་ད་འཕྲུལ་གླང་དགོཔ་སྦེ་ཞུ་བ་འབད་མི་ལེ་ཤ་ཐོནམ་ལས་ག་ར་ལུ་བྱིན་མ་ཚུགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལས་འགུལ་འདི་ནང་འཕྲུལ་གླང་གི་གྱངས་ཁ་མར་ཕབ་འབད་དགོཔ་ཐོན་ཡི་ཟེར་ཨིན་མས། རྫོང་ཁག་གི་ཁོངས་དང་འཁྲིལ་བརྒྱ་ཆ་69་ཨ་ནེམ་ཙམ་ཅིག་ལས་ང་བཅས་ཀྱིས་ཕུལ་མ་ཚུགས། ཨིན་དེ་ར་འབད་རུང་ད་ནཱ་ལས་ཕར་ད་ང་བཅས་ཀྱི་བཀའ་སློབ་ཀྱི་མཇུག་བསྡུ་རུང་ར་ད་རུང་ཨིམ་པེཀཊ་ཟེར་ལས་འགུལ་ཅིག་འོང་ནི་མས། དེ་ཡང་ཨི་ཕ་ཊི་ཁ་ཐུག་ལས་ར་ཨ་ནི་ནང་ལུ་ཡང་ང་བཅས་ཀྱིས་གཙོ་རིམ་ནང་བཀོད་དེ་བཞག་སྟེ་ཡོད་ཟེར་ཞུ་ནི་ཨིན། འཕྲུལ་གླང་འདི་ཚུ་མཁོ་སྒྲུབ་འབད་ནིའི་དོན་ལས་སོ་ནམ་དང་སྒོ་ནོར་ལྷན་ཁག་དང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་ཟད་འགྲོ་དངུལ་ཀྲམ་ས་ཡ་8་ལྷགཔ་ཅིག་བཏང་ཡོདཔ་སྦེ་ཨིན་མས། ཏེ་འཕྲུལ་གླང་ཚུ་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་གཞུང་འབྲེལ་དུ་རྩིས་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ན་ཧིང་བསམ་གྲུབ་ལྗོངས་མཁར་ས་མཚམས་འགག་སྲུང་ཁ་ལུ་གཅིག་བསྡོམས་འགག་སྲུང་ཅིག་རྐྱབ་ནི་ཟེར་མི་གི་ལས་རིམ་འདི་ལོ་ལྔ་འཆར་གཞི་13པའི་གི་ནང་ལུ་གཞི་རྟེན་མཁོ་ཆས་གོང་འཕེལ་གྱི་ལས་འགུལ་སྦོམ་ཅིག་ཨིནམ་སྦེ་གསལ་བསྒྲགས་འབད་ནུག། ཨིན་རུང་ད་ལྟོ་ཡང་འགག་སྲུང་འདི་གི་སྐོར་ལས་ལཱ་ཤུལ་འདི་ཨིན་ཟེརཝ་ཅིག་མེདཔ་ལས་ས་གནས་འདི་ཁ་གི་མི་སྡེ་ཚུ་ཡང་གཅིག་བསྡོམས་འགག་སྲུང་འདི་རྐྱབ་འོང་ག་ཟེར་བའི་གི་དོགས་པ་ཡང་ཆགས་དོ་ཡོདཔ་ཨིན་པས། ད་རེས་བསམ་གྲུབ་ལྗོངས་མཁར་གྱི་ས་མཚམས་འགག་སྲུང་བརྒྱུད་དེ་ཕྱི་ཁར་འགྱོ་མི་དང་ནང་ན་འཛུལ་མི་གཉིས་ཆ་ར་གི་དོན་ལུ་སྟབས་གཅིག་ལུ་སྣུམ་འཁོར་གཉིས་ཤོང་པའི་ལམ་ཅིག་མེདཔ་ད་དེ་ཁ་ལས་ཉིནམ་རེ་ཅིག་ར་སྣུམ་འཁོར་2000ལྷགཔ་ཅིག་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ད་རུང་རྒྱ་གར་གྱི་མི་ངོམ་3000ལྷགཔ་ཅིག་ཕར་ཚུར་རྐང་སྟོང་སྦེ་འགག་སྲུང་འདི་ཁ་ལས་འགྱོཝ་ཨིན་མས། ཏེ་ས་གནས་འདི་ཁའི་མི་ཚུ་དང་འཁྲིལཝ་ད་ས་མཚམས་སྒོ་ར་འདི་མི་ཕར་ཚུར་འགྱོ་མི་ཚུ་ལུ་ཉེན་སྲུང་མིན་འདུག་ཟེར་ཨིནམ་ད་དུས་རྒྱུན་དུ་ར་སྣུམ་འཁོར་ཨེབ་ད་རྐྱབ་ལུས་མེད་ཟེར་བཤད་ཅི། སྤྱི་བསྡོམས་འགག་སྲུང་གསརཔ་རྐྱབ་སའི་ས་གོ་འདི་ས་མཚམས་འགག་སྲུང་ཁ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཨིན་རུང་ད་རེས་ས་གོ་འདི་ནང་དྲན་ཊག་ལས་འགུལ་དང་ས་སྣུམ་བླུག་སའི་ས་གོ་ཚུ་ཡོདཔ་ཨིན་མས། ཏེ་ལས་འགུལ་དང་ས་སྣུམ་བླུག་ས་ལུ་ས་གནས་གཞན་ཁར་སྤོ་ནིའི་ལོ་རྒྱུས་ར་མེདཔ་ལས་མི་ཚུ་ཡང་སྤྱི་བསྡོམས་འགག་སྲུང་འདི་དེ་འཕྲོ་ལས་རྐྱབ་རྐྱབ་འདྲཝ་མིན་འདུག་ཟེར་བའི་དོགས་པ་ཆགས་དོ་ཡོདཔ་སྦེ་བཤད་ཅི། ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཀྱི་འགྲོ་འགྲུལ་འཐབ་ས་གི་མ་པ་ང་བཅས་ཀྱི་ཤར་ཕྱོགས་རྫོང་ཁག་དྲུག་ནང་ང་བཅས་འགྲོ་འགྲུལ་འཐབ་ས་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་འདི་མ་པ་ང་བཅས་ཀྱི་ད་ལྟོ་བྱ་སྐྱིད་འབད་ནི་གི་དུས་ཚོད་རན་ར་རན་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་མི་སེར་གྱིས་འབད་རུང་ང་བཅས་ཀྱི་གནས་སྟངས་ལུ་འབད་རུང་ཏེ་ང་བཅས་སྒོ་རའི་ཁ་འདི་མ་པ་སྦོམ་སྦེ་ར་བཟོ་སྦེ་གནང་བ་ཅིན་མ་པ་མ་ང་བཅས་ནཱ་ཕན་ཐོགས་ནི་མས་ཟེར་ཞུ་ནི་ལགས། མ་པ་ད་ཌ་བཱལ་ལེན་ཨ་རང་ཆོ་ནི་ལེགས་ལོག་མེན་སར། མི་ཚུ་ཕྱི་ཁར་འགྱོ་ནི་དང་ནང་ན་འཛུལ་སའི་སྒོ་ར་སོ་སོ་སྦེ་བཟོ་གནང་བ་ཅིན་དགའ་ཚོར་ཆེ་ནི་མས། ད་རེས་སྣུམ་འཁོར་ཆུང་ཀུ་ཚུ་ཡང་འགྱོ་ཚུགས་པར་ལཱ་ཁག་བཏངམ་མས། ས་མཚམས་འགག་སྲུང་ཁར་གཞི་རྟེན་མཐུན་རྐྱེན་ཡར་དྲག་བཏང་དགོཔ་འདི་ཁག་ཆེ་བས། ཨེག་ཕི་ནང་ག་ཡ་ཤར་ར་ཐར་པའི་ག་ཚུ་ལཱ་ཁག་མས་སར། མི་ད་ག་ར་འདི་ནང་ལུ་བཅར་དགོ་པས་ལགས། ཏེ་རེ་རེ་གཉིས་གཉིས་ཊུ་རིསཊ་འོང་མི་ཚུ་ཡང་འདི་ནང་ལུ་བཅར་དགོ་པས། ཏེ་མ་ཤོང་བར་ཕི་ནང་ལས་གྱལ་བཅར་ཞིནམ་ད་ཉིནམ་ཤར་བའི་ཚེ་འདི་ཏེ་ཁོང་ཆ་ཁྱབ་ཡོདཔ་ཅིག་མ་ཕི་ནང་ལས་མར་ཡོདཔ་ཅིག་500མི་ཊརསི་དེ་ཅིག་གྱལ་ནང་འདི་འོང་མས་ལགས། ཏེ་རུང་ཏི་རུ་ཡོད་མི་ཆ་ཁྱབ་ཀྱིས་ཏེ་ལོག་ག་འོང་མས་ལགས། ག་ཅི་ནང་ཉོ་ཟ་འོང་མི་ཏི་རུ་བྱིན་མ་འོང་མི་ང་བཅས་ནཱ་ཁྲིམས་ཕོག་འོང་མས་ཟེར་ཕྲང་སྟེ་ར་སླབ་ནི་འདུག་ལགས། ཁོང་གིས་ལགས་ཨ་ནེ་སྦེ་སླབ་ནི་འདུག་ཟེར་ཞུ་ནི་ལགས། ལོ་ལྔའི་འཆར་གཞི་13པའི་ནང་བསམ་གྲུབ་ལྗོངས་མཁར་ལུ་སྤྱི་བསྡོམས་འགག་སྲུང་གསརཔ་ཅིག་རྐྱབ་ནིའི་དོན་ལུ་གཞུང་གིས་དངུལ་ཀྲམ་ས་ཡ་300བགོ་བཀྲམ་འབད་ནུག། རྒྱ་གཞུང་དང་འབྲུག་གཞུང་གཉིས་ཀྱིས་མཉམ་འབྲེལ་གྱིས་ཏེ་ད་ལས་འགུལ་འདི་འབད་ནི་འདི་གིས་འདི་ནང་ལུ་ང་བཅས་ར་MOU་དང་ཨ་ནི་ལས་འགུལ་འདི་གི་དོན་ལས་ཏེ་ཕར་དང་ཚུར་ཕན་ཚུན་གྱི་ཏེ་ད་སྒྲིག་གཞི་ཅིག་ཨ་ནི་ང་བཅས་གཞུང་གི་ཁ་ཐུག་ལས་རུང་གྲ་སྒྲིག་འབད་ས་འདི་གིས་སྦེ་ཏེ་རུང་མར་རྒྱ་གར་གཞུང་ལུ་ཏེ་ད་སྤྲོད་དེ་གི་འདུག། ཨ་ནི་ཏེ་ད་རུང་མར་ལས་ཆ་འཇོག་འབད་ག་ར་ལོ་རྒྱུས་ཚུ་ཏེ་ད་གཞུང་འབྲེལ་གྱི་ཐོག་ལས་སྦེ་སླབ་ཚརཝ་ཅིག་ཏེ་ཕར་ས་གོ་ནང་ལུ་ཏེ་ད་ཨ་ནི་ICP་འདི་རྐྱབ་ནི་གི་ཏེ་ལཱ་ཚུ་འགོ་བཙུགས་འོང་ཟེར་ཞུ་ནི། མི་ཚུ་གི་རེ་བ་འདི་སྤྱི་བསྡོམས་འགག་སྲུང་གསརཔ་རྐྱབ་ནི་ཟེར་གཞུང་གིས་གསལ་བསྒྲགས་འབད་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་སྟེ་ཁས་བླངས་འདི་ག་དེ་མགྱོགས་མགྱོགས་འགྲུབ་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་གློག་ཤུགས་སྣུམ་འཁོར་གྱི་འཕྲུལ་རྟ་འདི་ཚུ་ཡིབ་ཐེངས་གཅིག་ནང་ལུ་བསྐྱར་གསོ་འབད་ཚུགས་མི་DC fast charging གཅིག་ལས་བརྒལ་མེད་མི་འདི་ཟླཝ་ལྷགཔ་ཅིག་གི་ཧེ་མ་མེདཔ་ཐལ་བའི་གི་ཤུལ་ལུ་གློག་ཤུགས་གླ་འཁོར་བཏང་མི་གི་དེད་གཡོགཔ་འདི་ཚུ་ལཱ་ཁག་རྐྱབ་དོ་ཡོདཔ་ཨིན་པས། ཏེ་འཕྲུལ་རྟ་བསྐྱར་གསོ་འབད་ས་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་བདའ་སྟེ་བསྟན་སྲུང་ཕན་བདེ་ལས་འགུལ་གྱི་རྩ་བ་ཨིནམ་ད་ད་རེས་མཐུན་རྐྱེན་འདི་ལཱ་འབད་མ་བཏུབ་ལས་གློག་ཤུགས་སྣུམ་འཁོར་བཏང་མི་500མ་ལངམ་ཅིག་འཚོ་བ་སྐྱོང་ནི་ནང་ལུ་ཐོ་ཕོག་སྟེ་འབད་འདུག། སྨོ་ལགས། 3.2མེ་ག་ཝཊ་གི་ལགས། ཨ་ནི་གི་གྷན་ཊ་10ཐམ་དེ་ཅིག་འགོརཝ་མས་ཅར་ཇི་རྐྱབ་ད་ལུ། དགེ་ལེགས་ཕུག་ལུ་འཕྲུལ་རྟ་བསྐྱར་གསོ་འབད་སའི་མཐུན་རྐྱེན་གཅིག་ལས་བརྒལ་མེད་མི་འདི་གཞན་ཧིང་བཙུགས་བཙུགསཔ་ཨིནམ་ད་འདི་ནང་སྟབས་གཅིག་ལུ་སྣུམ་འཁོར་གཉིས་གཉིས་ཀྱི་འཕྲུལ་རྟ་བསྐྱར་གསོ་འབད་བཏུབ་ཨིན་མས། ཨིན་རུང་འཕྲུལ་རྟ་ཡིབ་ཐེངས་གཅིག་ནང་བསྐྱར་གསོ་འབད་བཏུབ་མི་DC fast charging གཅིག་ར་ཨིནམ་ལས་འདི་ཡང་མེདཔ་ཐལ་སོཔ་ཨིན་མས། དེ་འབདཝ་ལས་འཕྲུལ་རྟ་བསྐྱར་གསོ་འབད་དགོ་མི་སྣུམ་འཁོར་ཚུ་དུས་ཡུན་རིངམོ་སྦེ་སྒུག་དགོཔ་ལས་མི་ཕར་ཚུར་བསྐྱལ་ཏེ་གླ་བཏང་ནི་ལུ་ཐོ་ཕོག་སྟེ་འདུག། DC fast charging འདི་གིས་འཕྲུལ་རྟ་ཚུ་དུས་ཡུན་ཆུ་ཚོད་1ནང་བསྐྱར་གསོ་འབད་ཚུགས་རུང་སྤྱིར་བཏང་གི་AC charging ཚུ་གིས་དུས་ཡུན་ཆུ་ཚོད་10རེ་འགོརཝ་ཨིན་མས། ཧོམ་ཅར་ཇིང་ནང་བཙུགས་ད་ལུ་གྷན་ཊ་10རེ་འགོརཝ་མས་ལགས། ཧོམ་ཅར་ཇིང་གི་ལགས། ཏེ་རོགས་ག་ར་ལཱ་འབད་འབད་འབད་ཞིནམ་ལས་ལོ་ཀལ་རྐྱབ་སྟེ་ད་ང་བཅས་འདི་ཨ་ནཱ་ཅར་ཇི་ནང་འོང་སྦེ་སྦེ་ལྟདམོ་ལྟ་སྦེ་སྡོད་དགོ་པས་ལགས། ཉིནམ་གཅིག་གྷན་ཊ་10རེ་ཏེ། ད་ཟླཝ་བཞི་ད་ལུ་ལོན་བཏབ་དགོ་པས། ཁྱིམ་ཀི་རའི་བཏབ་དགོ་པས། ཨམ་སྲུ་ཨ་ལུ་གསོ་དགོ་པས། ཏེ་ནཱ་གྷན་ཊ་10རེ་ནང་ཏེ་ནཱ་ལས་ནཱ་འཐོན་ར་ཏེ་མར་ལོ་ཀལ་རྐྱབ་རནམ་ད་ལུ་མི་འདི་ཚུ་ག་ར་རོགས་ཧེ་མ་བསྐྱལ་དགོཔ་བསྐྱལ་ཚར་བའི་སྒང་ལས་ཏེ་ཉིནམ་གཅིག་ནང་ཏི་རུ་100 200ལས་ཐོབ་སྦེ་འབག་མི་ཚུགས་པས་ལགས། མི་སེར་ཉམ་ཆུང་ཨིན་ལགས། ག་ར་ང་བཅས་ར་གླ་འཁོར་དེད་གཡོགཔ་འདི་ཚུ་ག་ར་ད་ང་བཅས་ར་འཚོ་བ་ཏེ་གླ་འཁོར་ལས་བརྟེན་ཏེ་གིས་སྦེ་བཟའ་སྡོད་མི་ཙང་ཙང་ཨིན་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལགས། ད་འགྱོ་ས་ཅིག་ར་ཏེ་ནཱ་ཡོད་མི་འདི་ར་ཏེ་བཅོ་ཁ་རྐྱབ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། དེ་མ་ཚད་ཏེ་ཨེགསི་ཊེན་ཤཱན་ཅིག་བཙུགས་ཏེ་འབད་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་ལུ་ཏེ་རབ་ཏུ་ལེགས་ཤོམ་སྦེ་ར་བྱུང་སྟེ་མས་ཟེར་ཞུ་དོ་ལགས། དང་པ་ར་ད་ཧ་ལམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ག་རི་ཅར་ཇི་བྱིན་མི་སྦེ་ད་བཙུགས་ཡི་ཟེར་བ་AC ཅར་ཇར་རེ་མ་བཏུབ། ད་ཌི་སི་འདི་མ་པ་ལས་མེད་པས་ནཱ་དམ་སྦེ་ད་ཟླཝ་གཅིག་ཧ་སམ་ཅིག་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ག་རི་ཁྱིམ་སྦོ་ལོགས་ཁར་བཞག་རུང་མ་བཏུབ་ཅིག་ནཱ་བཞག་རུང་མ་བཏུབ་ཅིག་སྦེ་ད་ལྟ་བུ་ར་ལྟ་བ་ལྟ་ས་ར་ཨིན་ལགས། ད་ལོན་ཐད་ཁར་ལྷོདཔ་ད་ཏེ་ད་ལོན་འདི་འགྲུལ་འཐེན་ནི་བཟུམ་སྦེ་འགྱོ་དོ་ལགས་ད་ལྟོ་ལས། གཞན་ཧིང་དགེ་ལེགས་ཕུག་ལུ་གློག་ཤུགས་གླ་འཁོར་12ལས་བརྒལ་མེད་རུང་ད་རེས་གྱངས་ཁ་འདི་50དེ་ཅིག་གུ་ཟད་ཡོདཔ་ལས་གཞི་རྟེན་མཐུན་རྐྱེན་མ་ལང་པའི་དཀའ་ངལ་ཐོན་ནུག། དེ་གུ་དེད་གཡོགཔ་ཚུ་གིས་སླབ་མི་ནང་ས་གོ་དེ་ཁར་ཆབ་གསང་བཟུམ་མའི་ཁག་ཆེ་བའི་མཐུན་རྐྱེན་ཚུ་ར་མེད་ཟེར་ཨིན་མས། ཅར་ཇིང་སི་ཊེ་ཤཱན་ནང་ལུ་ཆབ་གསང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། ད་ཆབ་གསང་མེད་པའི་སྒང་ལས་ནཱ་གྷན་ཊ་བརྒྱད་བརྒྱད་དགུ་དགུ་ནང་སྡོད་དགོ་པས། ཏེ་ཆབ་གསང་གང་མེད་སྒང་ལས་ཏེ་ནཱ་ལས་ཆབ་གསང་བཏང་མ་འགྱོ་ནི་ཏེ་མར་ཁྲོམ་ནང་འགྱོ་དགོ་པས། ཁྲོམ་ནང་ལམ་ཐག་ར་རིང་རིངམ་མས། དེ་ནང་ལས་ག་ནང་སོང་སྦེ་ཆབ་གསང་བཏང་། དེ་ལས་གཟན་དུམ་འདི་ཚུ་འོང་། ཏེ་ག་ཅི་འབད་བ་ཅིན་ཏེ་ཊེག་སི་ཌའི་བར་ག་ར་ཏེ་མ་ལ་རི་ཡ་དང་ཌེང་གུ་གི་ཐོབ་ནི་ཡང་ཉེན་ཁ་འདུག་ལགས། དེ་ནང་ལས་ཆབ་གསང་མེད་པ་ནི་རོགས་དོ་ང་བྱ་ཡང་མེད་ཅེ། མ་བྱ་སྟེ་འབད་རུང་གང་ར་གང་འབད་ལས་ཐབས་མིན་འདུག། བཏང་ན་བཏང་དགོ་པས། ཨ་ནི་ནི་གི་ཨེབ་རི་ཅར་ཇིང་སི་ཊེ་ཤཱན་ནང་ལུ་འདི་ཆབ་གསང་འདི་གནམ་མེད་ས་མེད་ཨིམ་པོར་ཊེནཊ་འདུག་ལགས། ཁག་ཆེ། ཆབ་གསང་དང་ཆུ། ད་རུང་ཆུ་ཅིག་མེད་པ་ཅིན་ད་རུང་ཆབ་གསང་ལེགས་ཤོམ་མེད་འགྱོ་ལགས། འཕྲུལ་རྟ་བསྐྱར་གསོ་འབད་སའི་མཐུན་རྐྱེན་འདི་འབྲུག་གློག་མེ་ལས་འཛིན་གྱིས་བལྟཝ་ཨིནམ་ད་ལས་འཛིན་དང་འཁྲིལཝ་ད་ད་རེས་མཐུན་རྐྱེན་འདི་བཅོ་ཁ་རྐྱབ་མ་ཚུགས་མི་འདི་ཅ་ཆས་ཁག་ཆེ་ཤོས་འདི་ར་མེདཔ་ཐལ་སོཔ་ལས་ཨིན་ཟེར་བཤད་ཅི། ལས་འཛིན་གྱིས་ཁག་ཆེ་བའི་ཅ་ཆས་འདི་ཚུ་རྒྱལ་ཁབ་ཕྱི་ཁ་ལས་མཁོ་མངགས་འབད་དེ་ཡོད་ཟེར་ཨིནམ་ད་ཅ་ཆས་ཚུ་ལྷོདཔ་ཅིག་མཐུན་རྐྱེན་འདི་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་མཐུན་རྐྱེན་འདི་བཅོ་ཁ་རྐྱབ་ནིའི་ཅ་ཆས་ཚུ་མ་ལྷོད་ཚུན་ཚོད་དགེ་ལེགས་ཕུག་ལུ་གློག་ཤུགས་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོནམ་ཐལ་ས་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རེས་ཚོད་བསྲེ་འདི་ཚུ་ཆོབ་ཆོབ་སྦེ་ཐོན་པའི་གི་དུས་ཚོད་ཨིན་རུང་དབང་འདུས་ཕོ་བྲང་ལུ་དར་དཀར་རྒེད་འོག་དཀར་མེ་ནང་ཧོར་གྱི་སྤྱི་འོག་གི་མི་སེར་འདི་ཚུ་ཁོང་རའི་སོ་ནམ་གྱི་ཐོན་སྐྱེད་འདི་ཚུ་བཙོང་ནི་ནང་ལུ་སྟབས་མ་བདེཝ་ཐོན་ཏེ་འབད་འདུག། ཏེ་ཁོང་གི་གཡུས་ཁ་གི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཐོན་སྐྱེད་འདི་ཚུ་ཁྲོམ་ཁར་སྐྱེལ་ཚུགས་ཚུགས་ལུ་ལཱ་ཁག་རྐྱབ་དོ་ཡོདཔ་མ་ཚད་ཁྲིག་ཁྲི་སྦེ་ར་རྒྱུན་འགྲུལ་འཐབ་མི་འདི་ཚུ་ལུ་ཉེན་ཁ་ཡོདཔ་ཨིན་པས། དེ་འབདཝ་ལས་མི་སེར་འདི་ཚུ་གིས་ལམ་འདི་ག་དེ་མགྱོགས་མགྱོགས་ཅིག་བཅོ་ཁ་རྐྱབ་གནང་ཟེར་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། དར་དཀར་རྒེད་འོག་ནང་ལས་ཚོད་བསྲེ་དང་ཤིང་འབྲས་འབད་དྲགས་སྦེ་བཏོན་མི་ར་དཀར་མེ་ནང་འོ་བརྒྱལ་སྤྱི་འོག་ཨིནམ་ད་ད་རེས་སོ་ནམ་གྱི་ལཱ་རྒྱ་སྐྱེད་འབད་ནིའི་དོན་ལུ་ས་ཆ་གླ་ཁར་ལེན་མི་ཡང་མང་སུ་ཐོན་དོ་ཡོདཔ་མས། ཨིན་རུང་གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་སྒང་ལས་ལམ་འདི་ཡང་གྱེས་ཐག་རྐྱབ་སི་སི་ཐལ་དོ་ཡོདཔ་ལས་མི་སེར་ཚུ་ཡང་ཁོང་ར་ལཱ་འབད་བའི་མཐའ་མ་ཐོན་ཤུགས་ཚུ་ཁྲོམ་ཁར་སྐྱེལ་མ་ཚུགསཔ་ལས་ལཱ་འབད་དེ་དོན་དག་མིན་འདུག་ཟེར་མནོ་དོ་ཡོདཔ་ཨིན་མས། མི་སེར་ལ་ལུ་གིས་ཐོན་ཤུགས་ཚུ་ཁོང་རའི་སྒེར་པར་འབག་སྟེ་དཀར་མེ་ཆུ་ཚུན་ཚོད་སྐྱེལ་དགོཔ་ཐོན་ཡི་ཟེར་ཨིན་མས། ཏེ་དཀར་མེ་ཆུ་ལས་དཀར་མེ་ནང་འོ་བརྒྱལ་སྤྱི་འོག་ཚུན་ཀི་ལོ་མི་ཊར་7ལྷགཔ་ཅིག་འབད་མི་སོ་ནམ་ཞིང་ལམ་འདི་སྤྱི་ལོ་2015ལུ་བཟོ་ནུག། ནཱ་སྤྱི་འོག་གི་མི་སེར་ཆ་ཁྱབ་ཀྱི་འཚོ་བ་སོ་ནམ་གྱི་ལཱ་གཙོ་བོ་བཏོན་དོ་ཡོད་པའི་གི་གྲས་ལས་མང་ཤོས་ཅིག་ར་ཚོད་བསྲེ་དང་ཤིང་འབྲས་ཀྱི་ལཱ་ལུ་གཙོ་བོ་བཏོནམ་ཨིན་པས་ཟེར་ཞུ་ནི། ཏེ་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་འདིའི་ཐོན་སྐྱེད་འདི་ཚུ་ཡང་ཧེ་མ་དང་ཕྱདཔ་ད་ལེགས་ཤོམ་སྦེ་ར་ཡོད་ཟེར་བཤདཔ་ཨིན་པས། ཏེ་འདི་ཚུ་ཚོང་འབྲེལ་འཐབ་ནི་གི་དོན་ལས་ཏེ་ནཱ་ལས་མར་ཏེ་གྱངས་ཁ་མ་ཆོདཔ་ཅིག་འགྲོ་འགྲུལ་འབད་དགོཔ་སྦེ་འབདཝ་ད་ལུ་དང་སྣུམ་འཁོར་གྱི་ལམ་འདི་ལེགས་ཤོམ་མེད་པའི་ཁར་གཉིས་པ་སྣུམ་འཁོར་གྱི་ལམ་འདི་ཏེ་བྱ་ཡི་སྐེད་པ་ལས་སྦེ་འབདཝ་ད་ནམ་ཅིག་གི་ཚེ་ཏེ་ལམ་ལེགས་ཤོམ་མེད་མི་ལས་བརྟེན་ཏེ་གིས་སྦེ་སྣུམ་འཁོར་ཚུ་བྱ་གུ་ལས་མར་ཏེ་མི་ཤོར་ག་མནོ་བའི་གི་ཚ་གྱང་འདི་ཚུ་སྦོམ་སྦེ་ར་ཡོད་ཟེར་བཤདཔ་ཨིན་པས། ས་བཞི་འདི་མ་བཙོང་གེ་ཟེར་བཙོང་ར་བཙོང་དགོ་པས་ལགས། ནཱ་ལས་ས་བཞི་ཡར་བཙོང་ཡར་ལས་ཚ་ཚུ་བཏོན་འོང་ཟ་དགོ་པས་ལགས། དེ་ལས་རང་གིས་བཀབ་དགོ་རྐྱབ་དགོ་པས། ཨ་ལུ་གིས་ཟི་རོ་གཏོང་འབདཝ་ད་ག་རི་ལམ་ཅིག་ལེགས་ཤོམ་ཨེམ་ཅིག་གི་དཀའ་ངལ་ཡོད་ལགས། ཏེ་གཞུང་གི་ཁ་ཐུག་ལས་ཏེ་ང་བཅས་མི་སེར་སོ་ནམ་རང་མགོ་རང་འདྲོངས་ཅིག་འབད་དགོ་པས། ཏེ་ལམ་གྱི་གནས་སྟངས་བལྟ་བ་ཅིན་ཏེ་ནཱ་གནམ་མེད་ས་མེད་སྐྱོ་དྲགས་འབད་བའི་སྒང་ལས་ང་བཅས་སེམས་ཤི་སྦེ་བ་ཛར་དང་ཁྲོམ་ཁ་དང་ཁྲོམ་ཁ་དང་སྤོ་དགོ་མནོ་ཤི་སྟེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ནཱ་ས་བཞི་ལཱ་འབད་ནི་འདི་གནམ་མེད་ས་མེད་སྤྲོ་བ་ཉམས་སུ་ཅིག་འགྱོ་ནི་མས་ལགས། དེ་གུ་མི་སེར་ཚུ་ལམ་བདའ་སྟེ་འགྲོ་འགྲུལ་འབདཝ་ད་འགྲོ་སོང་ཡང་ཚར་གཅིག་བ་ཚར་གཅིག་ཅིག་སུ་ཐལ་ཏེ་ཡོདཔ་ཨིན་མས། ཧབ་ཏ་རེ་ནང་ཚར་རེ་ཚར་གཉིས་གཉིས་དེ་ར་བཟོ་དགོཔ་ཐོན་མས་ལགས། ག་རི་ཨ་ནི་ལམ་ཧ་ཁ་ཁོ་ཁ་སྦེ་ང་ལས་མཐོ་ས་རྐྱབ་དམའ་ས་རྐྱབ་འཕྲལ་སེལ་ཨིས་པི་རིང་རྐྱབ་དགོ། འཕྲལ་འཕྲལ་ག་ཅི་དང་བོ་ཌི་བརྡུང་ཨ་ནི་བཟུམ་སྦེ་དཀའ་ངལ་སྦོམ་ར་ཐོན་མས་ལགས། ཐ་ན་ལུ་དམ་ག་རི་འགྱོ་མི་མི་ཐོབ་པས། འགྱོ་མི་ཐོབ་སྟེ་འབད་རུང་ར་ཏེ་ལམ་འདི་གིས་སྦེ་ལྟ་མ་མི་ལུ་ཐུགས་ཁེངས་ར་མི་བྱུང་ག་ཟེར་མནོ་ཚ་གྱང་ཏེ་ལངམ་ལངས་སོ། ཏེ་ཚ་གྱང་ལངས་ཏེ་འབད་རུང་ར་ཏེ་ད་མུ་ཡི་མུ་ཡི་ནཱ་བསྐྱུར་མ་བཏང་སྦེ་བཞག་ནི་མ་གཏོགས་ཏེ་ག་ཏེ་ཞུ་ས་གོ་མིན་ནུག། ཏེ་ད་ལྷན་ཁག་ཚུན་ཚོད་ཞུ་ཡི། རྫོང་ཁག་ནང་ཞུ་ཡི། ཏེ་ད་རྒྱབ་སྐྱོར་མེད་པའི་སྒང་ལས་ཏེ་འབད་ས་གོ་ག་ནི་ཡང་མིན་ནུག་ཟེར་ཞུ་དོ་ལགས། མི་སྡེ་འགོ་ཁྲིདཔ་ཚུ་གིས་སླབ་མིའི་ནང་རྒེད་འོག་ལུ་ལམ་བྱཱར་སྦོམ་སྦེ་ཉམས་བཅོས་འབད་ནི་གི་མ་དངུལ་མེད་རུང་དུས་རྒྱུན་གྱི་ཉམས་བཅོས་ཚུ་འབད་དོ་ཟེར་ཨིན་མས། ད་རུང་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཡང་འཕྲལ་འཕྲལ་ར་ཆ་རོགས་འབད་དོ་ཡོད་རུང་དེ་གིས་མི་བཏུབ་པས་ཟེར་ཨིན་མས། རྫོང་ཁག་བདག་སྐྱོང་དང་འཁྲིལཝ་ད་ལམ་འདི་རྩིས་ལོ་2023དང་24ནང་ཉམས་བཅོས་འབད་ནི་རྩིས་རྐྱབ་ཡོད་རུང་མ་དངུལ་མ་ལངམ་པར་འབད་མ་ཚུགས་ཟེར་ཨིན་མས། དེ་འབདཝ་ལས་ཡིག་ཚང་གིས་ཤུལ་མའི་རྩིས་ལོ་ནང་གྲོས་འདེབས་བཀོད་དེ་ཡོད་ཟེར་བཤད་ཅི། གི་རོགས་བཟོ་རིག་གི་དེ་ཚུ་རྩིས་ཁྲ་ཅིག་བཏོན་སྦེ་བལྟཝ་ད་ལུ་ང་བཅས་ཀྱིས་ཧ་ལམ་དེ་ག་ར་ལེགས་ཤོམ་སྦེ་འགྱོ་བཏུབ་འགྱོ་ཚུགསཔ་བཟོ་དགོ་པ་ཅིན་ད་མ་དངུལ་འདི་ཧ་ལམ་ང་བཅས་ཀྱིས་ས་ཡ་དྲུག་ལྷག་ཙམ་ཅིག་འགྱོཝ་མས་ཟེར་ཞུ་ནི་ཨིན། ཨ་ནི་འབད་ནི་དེ་གིས་ང་བཅས་ཀྱིས་སང་ཕོད་ཀྱི་ནང་ལུ་ས་རུམ་ཅིག་ཅན་ཅིག་སྦེ་འགོ་དང་པ་སྦེ་ཕརསཊ་པྲའི་ཡོ་རི་ཊི་སྦེ་ར་བཙུགས་ཏེ་གིས་སྦེ་ང་བཅས་ཀྱིས་སང་ཕོད་འཆར་ལོ་2026དང་27གྱི་ནང་ལུ་གཙོ་རིམ་དང་པ་སྦེ་སྒྲིག་དོ་ཟེར་ཞུ་ནི་ཨིན། སྤྱི་འོག་འདི་ནང་ཁྱིམ་གུང་པ་13ཡོདཔ་ད་མི་སེར་ཚུ་གིས་སླབ་མིའི་ནང་ཁོང་ལུ་རྒྱབ་སྐྱོར་དགོཔ་ཟེར་རུང་སོ་ནམ་ཐོན་ཤུགས་ཚུ་ཁྲོམ་ཁར་བསྐྱལ་ཚུགས་པའི་གི་ལམ་ཡོད་ཏན་ཏན་ཅིག་ཨིན་ཟེར་བཤད་ཅི། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྒྱུ་རྩལ་མཁནམ་ཨམ་སྲུ་50གིས་ཁོང་རའི་གི་རིག་རྩལ་དང་ལྕོགས་གྲུབ་སྟོན་ཏེ་བཟོ་ཡོད་མི་གི་སྒྱུ་རྩལ་འདི་ཚུ་རྒྱལ་ས་ལུ་བྷུ་ཊཱན་ཨཱརཊ་གེ་ལ་རི་གི་འགྲེམས་སྟོན་ཁང་ནང་སྦེ་འགྲེམས་སྟོན་འབད་བའི་བསྒང་ར་འདུག། The Annual All Women Art Exhibition ཟེར་མི་གི་ལོ་ལྟར་བཞིན་དུ་སྒྱུ་རྩལ་མཁནམ་ཨམ་སྲུ་ཙང་ཙང་གིས་གྲལ་ཁར་གཏོགས་ཏེ་ཡོད་མི་གི་ལས་རིམ་འདི་ད་རེས་ཐེངས་བརྒྱད་པ་ཨིན་པས། སྐྱེས་ལོ་47ལང་མི་བཀྲ་ཤིས་དབང་མོ་གིས་སི་ཊིལ་མི་ཟེར་བའི་མིང་བཞག་སྟེ་མེ་ཏོག་བཙུགས་བཞག་སའི་ཧོད་ཅིག་བཙེམས་ཏེ་དེ་གུ་མའི་པུ་རས་ཚུ་ཡང་སྦྱར་ཡོད་མི་པར་ཅིག་བྲིས་ནུག། མོ་གིས་སླབ་མིའི་ནང་པར་དེ་གིས་མོ་རའི་མི་ཚེ་ནང་སྒྱུ་རྩལ་མཁནམ་འབད་ནིའི་རེ་བ་འགྲུབ་ཚུགས་ཚུགས་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ཡོད་པའི་གནས་སྟངས་གུ་གཞི་བཞག་སྟེ་བྲིས་ཟེར་ཨིན་མས། ཏེ་པར་དེ་ནང་ཡོད་པའི་ཚེམ་ཐེངས་རེ་རེ་གི་སྙིང་རུས་དང་མའི་པུ་རས་ཚུ་གིས་སྙིང་སྟོབས་ཀྱི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ང་བཅས་ར་གི་ནང་ན་གི་མནོ་མི་སེམས་ཁ་ལུ་ག་ཅི་མནོ་ཅི་ང་བཅས་ཀྱི་ཁ་ལས་ཐོན་མ་ཚུགས་མི་འདི་ང་བཅས་ཀྱི་པར་དང་རི་མོ་དེ་ལས་ཨ་ནི་འདི་ཚུ་གི་ཐོག་ལས་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འབད་ཚུགས་པས་ཟེར་མནོ་སྟེ་ལགས། ཏེ་ང་ཡང་ད་བཅའ་མར་ན་ཧིང་ཡང་གཏོགས་ཡི། ཏེ་དུས་ཅི་ཡང་གཏོགས་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ནང་ན་གི་བསམ་འཆར་འདི་ཚུ་ག་ར་ང་བཅས་ར་གི་ཚོར་སྣང་ག་དེ་སྦེ་བྱུང་མི་ན་ང་བཅས་ཨམ་སྲུ་འདི་ཚུ་ལུ་ཚོར་སྣང་འདི་ཚུ་ག་དེ་བཟུམ་ཅིག་ཡོདཔ་ཨིན་ན་ཨ་ནི་འདི་ཚུ་ག་ར་གིས་ཕོ་སྐྱེས་འདི་ཚུ་གིས་འབད་དེ་འབད་རུང་ཧ་གོ་དགོཔ་ཅིག་ཁག་ཆེ་ཟེར་མནོ་སྟེ་ལགས། བཀྲ་ཤིས་བཟུམ་སྦེ་ར་གཞན་ཨམ་སྲུ་49གིས་ཡང་ཁོང་རའི་སེམས་ཁ་ལུ་མནོ་མི་ཚུ་པར་དང་སྙན་རྩོམ་དེ་ལས་ལྡེབས་རིས་ཚུ་བཟོ་སྟེ་འགྲེམས་སྟོན་འབད་ནུག། ང་ཨ་ནི་ཨཱརཊ་ཝརཀ་འདི་ག་ཅི་སྦེ་བཏང་དགོཔ་བཏང་ཡི་ཟེར་བ་ཅིན་ང་ད་ལྟོ་ཚུན་ཚོད་ལཱ་འབད་བའི་སྐབས་ལུ་ང་ར་གི་རྒྱབ་ཁ་ལས་གནམ་མེད་ས་མེད་རྒྱབ་སྐྱོར་འབད་མི་ང་ར་གི་ཧས་བེནཌ་དེ་ལས་ང་ར་གི་ཊིམ་ཨཱརཊ་ཡུ་ནའི་ཊེཌ་འདི་ཚུ་གིས་ད་ལྟོ་ཨེམ་ཅིག་ས་གོ་ཨེམ་ཅིག་ནང་ང་ལུ་རྒྱབ་སྐྱོར་འབད་འབད་ས་གོ་ཨེམ་ཅིག་ནང་ལྷོད་ཅི་ལགས། ཨ་ནི་ཁོང་འདི་ཚུ་གིས་ང་ལུ་རྒྱབ་སྐྱོར་འབད་བའི་ལས་བརྟེན་ང་གནམ་མེད་ས་མེད་སེམས་དགའ་སྦེ་ཨ་ནི་གི་ཐོག་ལས་སྦེ་ང་གིས་ཨཱརཊ་ཝརཀ་འདི་བཏང་བཏངམ་ཨིན་ལགས། ཏེ་ད་རིས་ང་གིས་ནཱ་ལུ་འདི་ཨ་ནི་མཱན་ཌ་ལ་ཅིག་འཐག་སྟེ་ཡོད་པས་ལགས། ཏེ་མཱན་ཌ་ལ་ནང་ལུ་ཨ་ནི་ང་གིས་ཕེ་སེས་ཨོཕ་ལའིཕ་སྦེ་སྦེ་ཨ་ཙི་ལའིཕ་དང་གཅིག་ཁར་རི་ལེཊ་འབད་སྦེ་ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ཨ་ནི་པི་ལེཊ་ཕོམ་འདི་ང་གིས་འབད་བ་ཅིན་གནམ་མེད་ས་མེད་ཨ་ནི་བེ་ནི་ཕིཊ་ཐོབ་མས་ལགས། འགྲེམས་སྟོན་འདི་གཟའ་ཕུརཔ་ལས་འགོ་བཙུགས་ཡོདཔ་ད་མི་མང་གི་དོན་ལུ་ཤུལ་མའི་ཟླཝ་གི་སྤྱི་ཚེས་3ཚུན་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། BOB Bhutan Premier League གི་རྐང་རྩེད་འགྲན་བསྡུར་འདི་ད་རེས་ཚུན་ཚོད་ལུ་སྐོར་ཐེངས་གསུམ་པ་མཇུག་བསྡུ་ཡོདཔ་ད་ལས་རིམ་འདི་ནང་ལས་སྤ་རོ་FCགིས་རྩེད་འགྲན་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་སྦེ་གནས་རིམ་དང་པ་ནང་ཚུད་ཡོདཔ་ཨིན་མས། དེ་གི་འོག་ལས་ར་ཐིམ་ཕུག་སི་ཊིགིས་རྩེད་འགྲན་གསུམ་འབད་ས་ལས་གསུམ་ཆ་ར་རྒྱལ་ཏེ་སྦེ་སྐུ་འདི་སྤ་རོ་FCདང་འདྲན་འདྲ་ཐོབ་སྟེ་ར་འབད་རུང་གོལ་གྱི་ཁྱད་པར་ལས་བརྟེན་ཏེ་སྦེ་གནས་རིམ་གཉིས་པའི་གི་ནང་ལུ་ཚུད་ནུག། དེ་ལས་ཊཱནསི་པོརཊ་ཡུ་ནའི་ཊེཌ་ཡང་རྩེད་འགྲན་ཁག་གཉིས་རྐྱབ་ཡོདཔ་ཨིན་པས། དེ་ཤུལ་མའི་གི་རྩེད་འགྲན་ནང་ལུ་BFF Academy Under-19གི་སྡེ་ཚན་ལས་རྒྱལ་ཁ་ཐོབ་པ་ཅིན་གནས་རིམ་དང་པའི་གི་སྐུ་དང་འདྲན་འདྲ་ཐོབ་ནི་ཨིན་མས། དེ་བཟུམ་སྦེ་བསྟན་སྲུངའདི་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་ཕམ་སྟེ་སྦེ་གནས་རིམ་མཇུག་ལུ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་ཞུ་གེ། ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་སོ་ནམ་དང་སྒོ་ནོར་ལྷན་ཁག་ལུ་རྒྱབ་སྐྱོར་འབད་དེ་ཤར་ཕྱོགས་རྫོང་ཁག་དྲུག་གི་སོ་ནམ་པ་འདི་ཚུ་ལུ་འཕྲུལ་གླང་ཆུང་ཀུ་400ལྷགཔ་ཅིག་བཀྲམ་དོ་ཡོདཔ་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་འདི་ད་རེས་ཚུན་ཚོད་ལུ་སྐོར་ཐེངས་གསུམ་མཇུག་བསྡུ་ཡོདཔ་ད་གནས་རིམ་དང་པའི་གི་ནང་ལུ་སྤ་རོ་FCཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ས་ཐག་རིང་སར་འགྲོ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དྲོ་པ་གི་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་4པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་གི་ཁར་དཔལ་ཡེ་ཤེས་མགོན་པོ་གི་དུས་ཆེན་ཡང་ཨིནམ་ལས་ཆོས་སྐྱོང་མགོན་པོ་གི་སྟོང་ཚོགས་ཕུལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཆོས་ཉན་ནི་དང་བཤད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་སྲུང་གསོལ་ནི་ཁྱིམ་གསར་པའི་ནང་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་བཟུམ་སྦེ་ཚོང་ལས་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འབད་རུང་ཏེ་ལོ་ནག་ཕོགཔ་ལས་སྒྲིབ་བྱེད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཞིང་ཁར་སོན་བཏབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུགས་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་གསུང་ཨེ་ཀ་ཛ་ཏི་ཚོགས་འབུམ་གསར་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱི་གསལ་འབྲུག་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_7888 དེ་ལས་33_7887 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕུ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་8རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་2ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་8འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩི་བས་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་ BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་ ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སན་ཇོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མ་ འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་འོང་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིག་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90་ཊུ་95་ཌི་གི་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ད་འགྱོ་95་ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིག་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000་དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200་ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅིལ་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིག་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིག་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་ཀེ་ཇི་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་ཚུན་ཚོད་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱིས་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱིས་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིག་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོངས་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ག་ཅི་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱིས་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་བཟོ་ནིའི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་15 སྤྱི་ཟླ་དྲུག་པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསག་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འབྲུག་ཁུལ་བཱསི་ཀྱི་ཞབས་ཏོག་ཡོད་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས7ཚུན་ཀུན་གསལ་ཕོ་བྲང་ལས་ལྕང་གླིང་མའི་ཐང་ཚུན་ཁྲོམ་སྡེ་འགྲུལ་འཁོར་བཱསི་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གྱི་ནང་ལུ་འབྲེལ་བ་མཛད་གནང་། BYD Atto་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring Systemཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་མི་སྡེ་བརྡ་བརྒྱུད་ནང་ལུ་གཞུང་གི་གཏན་འཇགས་ཀྱི་གསོག་འཇོག་ལས་ཐོབ་མི་གི་ཏེ་སྐྱེད་གུ་ལུ་ཁྲལ་བརྒྱ་ཆ་10བཀལ་ནི་གི་གྲོས་འདེབས་ཕུལ་དགོ་མི་གི་རྒྱབ་ཁུངས་འདི་ཚུ་བཙུགས་གནང་ནུག། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་སོ་ནམ་དང་སྒོ་ནོར་ལྷན་ཁག་ལུ་རྒྱབ་སྐྱོར་འབད་དེ་ཤར་ཕྱོགས་རྫོང་ཁག་དྲུག་གི་སོ་ནམ་པ་འདི་ཚུ་ལུ་འཕྲུལ་གླང་ཆུང་ཀུ་400ལྷགཔ་ཅིག་བཀྲམ་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རེས་ཚུན་ཚོད་ལུ་སྐོར་ཐེངས་གསུམ་མཇུག་བསྡུ་ཡོདཔ་ད་གནས་རིམ་དང་པའི་གི་ནང་ལུ་སྤ་རོ་ཨེཕ་སི་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གི་གཏན་འཇགས་ཀྱི་གསོག་འཇོག་ལས་ཐོབ་མི་གི་སྐྱེད་གུ་ལུ་ཁྲལ་བརྒྱ་ཆ་10བཀལ་ནི་གི་གྲོས་འདེབས་ཕུལ་མི་གུ་ལུ་མི་མང་གི་བར་ན་ལུ་རྩོད་བསྡུར་འདི་ཚུ་བྱུང་བའི་གི་ཤུལ་ལུ་དངུལ་རྩིས་བློན་པོ་གིས་མི་སྡེ་བརྡ་བརྒྱུད་ནང་ལུ་དེ་སྦེ་གྲོས་འདེབས་ཕུལ་དགོ་མི་གི་རྒྱབ་ཁུངས་འདི་ཚུ་བཙུགས་གནང་ནུག། ཏེ་དངུལ་རྩིས་བློན་པོ་གིས་འབད་བ་ཅིན་གཏན་འཇགས་ཀྱི་གསོག་འཇོག་ཡོད་མི་གི་རྩིས་ཁྲ་ཡོད་མི་གི་མི་སྟོང་ཕྲག་13མ་ལངམ་ཅིག་གིས་ལོ་ལྟར་བཞིན་དུ་སྐྱེད་དངུལ་ཀྲམ་ཐེར་འབུམ་གཅིག་དང་ས་ཡ་460དེ་རེ་ལེན་ཏེ་འདུག་ཟེར་ཨིན་པས། ཏེ་དེ་འབདཝ་ལས་སྐྱེད་དེ་གུ་ལུ་ཁྲལ་བརྒྱ་ཆ་10རེ་བཀལ་བ་ཅིན་རྒྱལ་ཁབ་ལུ་ལོ་རེ་ནང་ལུ་འོང་འབབ་དངུལ་ཀྲམ་ས་ཡ་145དེ་རེ་བཟོ་ཚུགས་ནི་མས་ཟེར་ཨིན་པས། འབྲུག་གི་འབབ་ཁུངས་ཀྱི་ཁྲལ་གྱི་དཔྱད་ཡིག་2025ཅན་མའི་ནང་གཞུང་གི་ཁ་ཐུག་ལས་གཏན་འཇགས་ཀྱི་གསོག་འཇོག་ལས་ཐོབ་མི་སྐྱེད་གུ་ཁྲལ་བརྒྱ་ཆ་10བཀལ་ནི་གྲོས་འདེབས་ཕུལ་བའི་ཤུལ་མི་ལེ་ཤ་ཅིག་གིས་མི་སྡེ་བརྡ་བརྒྱུད་ཕེསི་བུཀ་དང་ཊིཀ་ཊོཀ་ཚུ་ནང་ཁོང་རའི་བསམ་འཆར་ཚུ་བཤད་ཡོདཔ་ད་ཁོང་ལ་ལུ་མགུ་འཐོམ་ལ་ལུ་དབུགས་སྐམ་ལ་ལུ་ཚ་གྱང་ལངས་ཏེ་ཡོདཔ་ཨིན་མས། ཏེ་མི་ལ་ལུ་གིས་གྲོས་འདེབས་འདི་ལུ་རྒྱབ་སྐྱོར་ཡོདཔ་ཨིན་རུང་མི་ལེ་ཤ་ཅིག་གིས་དེ་སྦེ་ཁྲལ་བཀལ་མི་དེ་གིས་མི་ཚུ་ཁོང་རའི་མ་འོངས་པའི་དོན་ལུ་ཏི་རུ་བསག་ནི་གི་དང་འདོད་མི་བསྐྱེདཔ་འོང་ཟེར་བའི་ཚ་གྱང་ཚུ་བཤད་ནུག། དེ་ལུ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ཁྲལ་འདི་སྐྱེད་ཐོབ་མི་དེ་གུ་མ་གཏོགས་མ་རྩ་ངོ་གུ་མེན་ཟེར་དོགས་སེལ་གནང་ནུག། ད་རུང་དེ་སྦེ་འབད་དགོ་མི་དེ་ཡང་འབབ་ཁུངས་ཀྱི་རིགས་ག་ར་ཅོག་འཐདཔ་སྦེ་རྩིས་ཞིནམ་ལས་གསོག་འཇོག་དང་མ་རྩ་བཙུགས་ནིའི་གདམ་ཁ་ལུ་མ་གནས་པར་དྲང་བདེན་སྦེ་རྩིས་ནིའི་དོན་ལུ་ཨིན་ཟེར་བཀོད་གནང་ནུག། དེ་གུ་བློན་པོ་གིས་ལམ་ལུགས་འདི་ལས་བརྟེན་འབབ་ཁུངས་མང་སུ་ཡོད་མི་ཚུ་གིས་དཔལ་འབྱོར་ལུ་ལྷན་ཐབས་ཡང་མང་སུ་སྦེ་འབད་ཚུགས་ཟེར་ཨིན་མས། བློན་པོ་ལེགས་སྐྱིད་རྡོ་རྗེ་གིས་ད་རེས་གཏན་འཇགས་གསོག་འཇོག་གི་རྩིས་ཁྲ་འཆང་མི་སྟོང་ཕྲག་13མ་ལངམ་ཅིག་གིས་ མ་རྩ་ངོ་དངུལ་ཀྲམ་ཐེར་འབུམ་ཕྱེད་དང་གཅིག་གུ་དེ་ཅིག་གསོག་འཇོག་འབད་དེ་འདུག་ཟེར་ཨིན་མས། དེ་ནང་ལས་མི་380ལྷགཔ་ཅིག་གིས་དངུལ་ཀྲམ་ས་ཡ་10ལས་ལྷག་སྟེ་གཏན་འཇགས་གསོག་འཇོག་སྦེ་བཙུགས་ཏེ་འདུག་ཟེར་ཨིན་མས། དེ་ལས་གཏན་འཇགས་གསོག་འཇོག་འཆང་མི་9100ལྷགཔ་ཅིག་གིས་དངུལ་ཀྲམ་འབུམ་གཅིག་ལས་ས་ཡ་གཅིག་གི་བར་ན་བསགས་ཡོདཔ་ད་མི་3000ལྷགཔ་ཅིག་གིས་དངུལ་ཀྲམ་འབུམ་གཅིག་ལས་ཉུངམ་རེ་གསོག་འཇོག་འབད་དེ་འདུག་ཟེར་ཨིན་མས། བློན་པོ་གིས་དོགས་སེལ་གནང་མི་ནང་རྒྱལ་ཁབ་མང་ཤོས་ཅིག་ནང་དངུལ་ཁང་ནང་གསོག་འཇོག་ཡོད་མི་ལས་སྐྱེད་ཐོབ་མི་འདི་སྤྱིར་བཏང་གི་འབབ་ཁུངས་ཀྱི་གྲངས་སུ་བརྩིས་ཏེ་ཁྲལ་བཀལ་ནི་ཡོད་ཟེར་ཨིནམ་ད་རྒྱལ་ཁབ་དག་པ་ཅིག་ནང་ཡངས་ཆག་འདུག་ཟེར་ཨིན་མས། ད་རུང་དངུལ་རྩིས་བློན་པོ་གིས་དེ་སྦེ་ཁྲལ་བཀལ་མི་འདི་ཁྲལ་གྱི་ལམ་ལུགས་དྲང་བདེན་ཡོདཔ་སྦེ་བཟོ་ནིའི་དོན་ལུ་འབད་དགོཔ་བདེན་བདེན་ཨིནམ་མ་ཚད་དེ་ལས་བརྟེན་ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོཝ་མ་ཚད་རྒྱལ་ཁབ་ནང་རང་གིས་རང་ལངམ་སྦེ་བཟོ་ནི་ལུ་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ན་ཧིང་བསམ་གྲུབ་ལྗོངས་མཁར་ས་མཚམས་འགག་སྲུང་ཁག་ལུ་སྤྱི་བསྡོམས་འགག་སྲུང་གསརཔ་ཅིག་རྐྱབ་ནི་ཟེར་མི་འདི་ལོ་ལྔ་འཆར་གཞི་13པའི་གི་ནང་ལུ་གཞི་རྟེན་མཁོ་ཆས་གོང་འཕེལ་གྱི་ལས་འགུལ་སྦོམ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། ཨིན་རུང་ད་ལྟོ་ཡང་འགག་སྲུང་འདི་གི་སྐོར་ལས་ལཱ་ཤུལ་འདི་ཨིན་ཟེར་ཅིག་འབད་འབདཝ་མེདཔ་ལས་ས་གནས་འདི་ནང་གི་མི་སེར་འདི་ཚུ་ཡང་སྤྱི་བསྡོམས་འགག་སྲུང་འདི་རྐྱབ་འོང་ག་ཟེར་བའི་གི་དོགས་པ་ཡང་ཆགས་དོ་ཡོདཔ་ཨིན་མས། ད་རེས་བསམ་གྲུབ་ལྗོངས་མཁར་གྱི་ས་མཚམས་འགག་སྲུང་བརྒྱུད་དེ་ཕྱི་ཁར་འགྱོ་མི་དང་ནང་ན་འཛུལ་མི་གཉིས་ཆ་ར་གི་དོན་ལུ་སྟབས་གཅིག་ལུ་སྣུམ་འཁོར་གཉིས་ཤོང་པའི་ལམ་ཅིག་མེདཔ་ད་དེ་ཁ་ལས་ཉིནམ་རེ་ཅིག་ར་སྣུམ་འཁོར་2000ལྷགཔ་ཅིག་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ད་རུང་རྒྱ་གར་གྱི་མི་ངོམ་3000ལྷགཔ་ཅིག་ཕར་ཚུར་རྐང་སྟོང་སྦེ་འགག་སྲུང་འདི་ཁ་ལས་འགྱོཝ་ཨིན་མས། ཏེ་ས་གནས་འདི་ཁའི་མི་ཚུ་དང་འཁྲིལཝ་ད་ས་མཚམས་སྒོ་ར་འདི་མི་ཕར་ཚུར་འགྱོ་མི་ཚུ་ལུ་ཉེན་སྲུང་མིན་འདུག་ཟེར་ཨིནམ་ད་དུས་རྒྱུན་དུ་ར་སྣུམ་འཁོར་ཨེབ་ད་རྐྱབ་ལུསཔ་མས་ཟེར་བཤད་ཅི། སྤྱི་བསྡོམས་འགག་སྲུང་གསརཔ་རྐྱབ་སའི་ས་གོ་འདི་ས་མཚམས་འགག་སྲུང་ཁ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཨིན་རུང་ད་རེས་ས་གོ་འདི་ནང་དྲན་དྲག་ལས་འགུལ་དང་ས་སྣུམ་བླུག་སའི་ས་གོ་ཚུ་ཡོདཔ་ཨིན་མས། ཏེ་ལས་འགུལ་དང་ས་སྣུམ་བླུག་ས་ལུ་ས་གནས་གཞན་ཁར་སྤོ་ནིའི་ལོ་རྒྱུས་ར་མེདཔ་ལས་མི་ཚུ་ཡང་སྤྱི་བསྡོམས་འགག་སྲུང་འདི་དེ་འཕྲོ་ལས་རྐྱབ་རྐྱབ་འདྲཝ་མིན་འདུག་ཟེར་བའི་དོགས་པ་ཆགས་དོ་ཡོདཔ་སྦེ་བཤད་ཅི། ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཀྱི་འགྲོ་འགྲུལ་འཐབ་ས་གི་མ་པ་ང་བཅས་ཀྱི་ཤར་ཕྱོགས་རྫོང་ཁག་དྲུག་ནང་ང་བཅས་འགྲོ་འགྲུལ་འཐབ་ས་གི་ས་གོ་ཅིག་ཨ་ནཱ་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་འདི་མ་པ་ང་བཅས་ཀྱི་ད་ལྟོ་རྒྱ་སྐྱེད་འབད་ནི་གི་དུས་ཚོད་རན་ར་རན་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་མི་སེར་གྱིས་འབད་རུང་ང་བཅས་ཀྱི་གནས་སྟངས་ལུ་འབད་རུང་ཏེ་ང་བཅས་སྒོ་རའི་ཁ་འདི་མ་པ་སྦོམ་སྦེ་ར་བཟོ་སྦེ་གནང་བ་ཅིན་མ་པ་མ་ང་བཅས་ནཱ་ཕན་ཐོགས་ནི་མས་ཟེར་ཞུ་ནི་ལགས། མ་པ་ད་ཌ་བཱལ་ལེན་ཨ་རང་ཆོ་ནི་ལེགས་ལོག་མེན་ས། མི་ཚུ་ཕྱི་ཁར་འགྱོ་ནི་དང་ནང་ན་འཛུལ་སའི་སྒོ་ར་སོ་སོ་སྦེ་བཟོ་གནང་བ་ཅིན་དགའ་ཚོར་ཆེ་ནི་མས། ད་རེས་སྣུམ་འཁོར་ཆུང་ཀུ་ཚུ་ཡང་འགྱོ་ཚུགས་པར་ལཱ་ཁག་བཏངམ་མས། ས་མཚམས་འགག་སྲུང་ཁར་གཞི་རྟེན་མཐུན་རྐྱེན་ཡར་དྲག་གཏང་དགོཔ་འདི་ཁག་ཆེ་བས། ཨེག་ཕེ་ནང་ག་ཡ་ཤ་ར་ཐར་པའི་ག་ཚུ་ལཱ་ཁག་མས་ས། མི་ད་ག་ར་འདི་ནང་ལུ་བཅར་དགོ་པས་ལགས། ཏེ་རེ་རེ་གཉིས་གཉིས་ཊུ་རིསཊ་འོང་མི་ཚུ་ཡང་འདི་ནང་ལུ་བཅར་དགོ་པས། ཏེ་མ་ཤོང་བར་ཕི་ནང་ལས་གྱལ་བཅར་ཞིནམ་ད་ཉིནམ་ཤར་བའི་ཚེ་འདི་ཏེ་ཁོང་ཆ་ཁྱབ་ཡོདཔ་ཅིག་མ་ཕི་ནང་ལས་མར་ཡོདཔ་ཅིག་500མི་ཊརསི་དེ་ཅིག་གྱལ་ནང་འདི་འོང་མས་ལགས། ཏེ་རུང་ཏི་རུ་ཡོད་མི་ཆ་ཁྱབ་ཀྱིས་ཏེ་ལོག་ཡར་འོང་མས་ལགས། ག་ཅི་ནང་ཉོ་ཟ་འོང་མི་ཏི་རུ་བྱིན་པར་འོང་མི་ང་བཅས་ནཱ་ཁྲིམས་ཕོག་པར་འོངམ་མས་ཟེར་ཕྲང་སྟེ་ར་སླབ་ནི་འདུག་ལགས། ཁོང་གིས་ལགས་ཨ་ནེ་སྦེ་སླབ་ནི་འདུག་ཟེར་ཞུ་ནི་ལགས། ལོ་ལྔའི་འཆར་གཞི་13པའི་ནང་བསམ་གྲུབ་ལྗོངས་མཁར་ལུ་སྤྱི་བསྡོམས་འགག་སྲུང་གསརཔ་ཅིག་རྐྱབ་ནིའི་དོན་ལུ་གཞུང་གིས་དངུལ་ཀྲམ་ས་ཡ་300བགོ་བཀྲམ་འབད་ནུག། རྒྱ་གཞུང་དང་འབྲུག་གཞུང་གཉིས་ཀྱི་མཉམ་འབྲེལ་གྱི་ཏེ་ད་ལས་འགུལ་འདི་འབད་ནི་འདི་གིས་དེ་ནང་ལུ་ང་བཅས་ར་MOU དང་ཨ་ནི་ལས་འགུལ་འདི་གི་དོན་ལས་ཏེ་ཕར་དང་ཚུར་ཕན་ཚུན་གྱི་ཏེ་ད་སྒྲིག་གཞི་ཅིག་ཨ་ནི་ང་བཅས་གཞུང་གི་ཁ་ཐུག་ལས་རུང་གྲ་སྒྲིག་འབད་ས་འདི་གིས་སྦེ་ཏེ་རུང་མར་རྒྱ་གར་གཞུང་ལུ་ཏེ་ད་སྤྲོད་དེ་གི་འདུག། ཨ་ནི་ཏེ་ད་རུང་མར་ལས་ཆ་འཇོག་འབད་ག་ར་ལོ་རྒྱུས་ཚུ་ཏེ་ད་གཞུང་འབྲེལ་གྱི་ཐོག་ལས་སྦེ་སླབ་ས་ཅིག་ཏེ་ཕར་ས་གོ་ནང་ལུ་ཏེ་ད་ཨ་ནི་ICP འདི་རྐྱབ་ནི་གི་ཏེ་ལཱ་ཚུ་འགོ་བཙུགས་འོང་ཟེར་ཞུ་ནི། མི་ཚུ་གི་རེ་བ་འདི་སྤྱི་བསྡོམས་འགག་སྲུང་གསརཔ་རྐྱབ་ནི་ཟེར་གཞུང་གིས་གསལ་བསྒྲགས་འབད་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་སྟེ་ཁས་བླངས་འདི་ག་དེ་མགྱོགས་མགྱོགས་འགྲུབ་ཚུགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་གློག་ཤུགས་སྣུམ་འཁོར་གྱི་འཕྲུལ་རྟ་འདི་ཚུ་ཡིབ་ཐེངས་གཅིག་ནང་ལུ་བསྐྱར་གསོ་འབད་ཚུགས་མི་DC ཕཱསཊ་ཅར་ཇིང་གཅིག་ལས་བརྒལ་མེད་མི་འདི་ཟླཝ་ལྷགཔ་ཅིག་གི་ཧེ་མ་མེདཔ་ཐལ་བའི་གི་ཤུལ་ལུ་གློག་ཤུགས་གླ་འཁོར་གྱི་དེད་གཡོགཔ་འདི་ཚུ་ལཱ་ཁག་རྐྱབ་དོ་ཡོདཔ་ཨིན་པས། ཏེ་འཕྲུལ་རྟ་བསྐྱར་གསོ་འབད་ས་འདི་དགེ་ལེགས་ཕུག་དང་གསར་སྤང་གི་གཞུང་ལམ་བདའ་སྟེ་བསྟན་སྲུང་ཕན་བདེ་ལས་འགུལ་གྱི་རྩ་བ་ཨིནམ་ད་ད་རེས་མཐུན་རྐྱེན་འདི་ལཱ་འབད་མ་བཏུབ་པར་ཡོདཔ་ལས་གློག་ཤུགས་ཀྱི་གླ་འཁོར་བཏང་མི་50མ་ལངམ་ཅིག་འཚོ་བ་སྐྱོང་ནི་ནང་ལུ་ཐོ་ཕོག་སྟེ་འབད་དོ། 3.2མེ་ག་ཝཊ་གི་ལགས། ཨ་ནི་གི་གྷན་ཊ་10་དེ་ཅིག་དགོ་མས་ཅར་རྐྱབ་ད་ལུ། དགེ་ལེགས་ཕུག་ལུ་འཕྲུལ་ཐོག་བཅའ་བཟོ་འབད་སའི་མཐུན་རྐྱེན་གཅིག་ལས་བརྒལ་མེད་མི་འདི་གཞན་ཧིང་བཙུགས་བཙུགསཔ་ཨིནམ་ད་འདི་ནང་སྟབས་གཅིག་ལུ་སྣུམ་འཁོར་ལྔ་ལྔ་གི་འཕྲུལ་ཐོག་བཅའ་བཟོ་འབད་བཏུབ་ཨིན་མས། ཨིན་རུང་འཕྲུལ་ཐོག་ཡུདཔ་ཐེངས་གཅིག་ནང་བཅའ་བཟོ་འབད་བཏུབ་མི་DC ཕཱསཊ་ཅར་ཇིང་གཅིག་ར་ཨིནམ་ལས་འདི་ཡང་མེདཔ་ཐལ་སོཔ་ཨིན་མས། དེ་འབདཝ་ལས་འཕྲུལ་ཐོག་བཅའ་བཟོ་འབད་དགོ་མི་སྣུམ་འཁོར་ཚུ་དུས་ཡུན་རིངམོ་སྦེ་སྒུག་དགོཔ་ལས་མི་ཕར་ཚུར་བསྐྱལ་ཏེ་གླ་བཏང་ནི་ལུ་ཐོ་ཕོག་སྟེ་འདུག། ཌི་སི་ཕཱསཊ་ཅར་ཇིང་འདི་གིས་འཕྲུལ་ཐོག་ཚུ་དུས་ཡུན་ཆུ་ཚོད་1་ནང་བཅའ་བཟོ་འབད་ཚུགས་རུང་སྤྱིར་བཏང་གི་ཨེ་སི་ཅར་ཇིང་ཚུ་གིས་དུས་ཡུན་ཆུ་ཚོད་10་རེ་འགོརཝ་ཨིན་མས། ཧོམ་ཅར་ཇིང་ནང་བཙུགས་ད་ལུ་གྷན་ཊ་10་རེ་འགོརཝ་མས་ལགས། ཧོམ་ཅར་ཇིང་གི་ལགས། ཏེ་རོགས་ག་ར་ལཱ་འབད་འབད་ཞིནམ་ལས་ལོ་ཀལ་རྐྱབ་སྟེ་ད་ང་བཅས་འདི་ཨ་ནཱ་ཅར་ཇི་ནང་འོང་སྦེ་སྦེ་ལྟདམོ་བལྟ་སྦེ་སྡོད་དགོ་པས་ལགས། ཉིནམ་གཅིག་གྷན་ཊ་10་རེ་ཏེ། ད་ཟླཝ་བཞི་ད་ལུ་ལོན་བཏབ་དགོ་པས། ཁྱིམ་ཀི་རའི་བཏབ་དགོ་པས། ཨམ་སྲུ་ཨ་ལུ་གསོ་དགོ་པས། ཏེ་ནཱ་གྷན་ཊ་10་རེ་ནང་ཏེ་ནཱ་ལས་ནཱ་འཐོན་ར་ཏེ་མར་ལོ་ཀལ་རྐྱབ་རནམ་ད་ལུ་མི་འདི་ཚུ་ག་ར་རོགས་ཧེ་མ་བསྐྱལ་དགོཔ་བསྐྱལ་ཚར་བའི་སྒང་ལས་ཏེ་ཉིནམ་གཅིག་ནང་ཏི་རུ་100་200་ལས་ཐོབ་སྦེ་འབག་མི་ཚུགས་པས་ལགས། མི་སེར་ཉམ་ཆུང་ཨིན་ལགས། ག་ར་ང་བཅས་ར་གླ་འཁོར་དེད་གཡོགཔ་འདི་ཚུ་ག་ར་ད་ང་བཅས་ར་འཚོ་བ་ཏེ་གླ་འཁོར་ལས་བརྟེན་ཏེ་གིས་སྦེ་བཟའ་སྡོད་མི་ཙང་ཙང་ཨིན་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལགས། ད་འགྱོ་ས་ཅིག་ར་ཏེ་ནཱ་ཡོད་མི་འདི་ར་ཏེ་བཅོ་ཁ་རྐྱབ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། དེ་མ་ཚད་ཏེ་ཨེགསི་ཊེན་ཤཱན་ཅིག་བཙུགས་ཏེ་འབད་ཚུགས་པ་ཅིན་ཏེ་གནམ་མེད་ས་མེད་ང་བཅས་ལུ་ཏེ་རབ་ཏུ་ལེགས་ཤོམ་སྦེ་ར་བྱུང་སྟེ་མས་ཟེར་ཞུ་དོ་ལགས། དང་པ་ར་ད་ཧ་ལམ་ཅིག་ཡར་སོ་ཟེར་ཞུ་ནི་ལགས། ག་རི་ཅར་ཇི་བྱིན་མི་སྦེ་ད་བཙུགས་ཡི་ཟེར་བ་ཨེ་སི་ཅར་ཇར་རེ་མ་བཏུབ། ད་ཌི་སི་འདི་མ་པ་ལས་མེད་པས་ནཱ་དམ་སྦེ་ད་ཟླཝ་གཅིག་ཧ་སམ་ཅིག་དེ་ཅིག་ཡར་སོ་ཟེར་ཞུ་ནི་ལགས། ད་ག་རི་ཁྱིམ་སྦོ་ལོགས་ཁར་བཞག་རུང་མ་བཏུབ་ཅིག་ནཱ་བཞག་རུང་མ་བཏུབ་ཅིག་སྦེ་ད་ལྟ་བུ་ར་ལྟ་བ་ལྟ་ས་ར་ཨིན་ལགས། ད་ལོན་ཐད་ཁར་ལྷོདཔ་ད་ཏེ་ད་ལོན་འདི་འགྲུལ་འཐེན་ནི་བཟུམ་སྦེ་འགྱོ་དོ་ལགས་ད་ལྟོ་ལས། གཞན་ཧིང་དགེ་ལེགས་ཕུག་ལུ་གློག་ཤུགས་གླ་འཁོར་12་ལས་བརྒལ་མེད་རུང་ད་རེས་གྱངས་ཁ་འདི་50་དེ་ཅིག་གུ་འཛེགས་ཡོདཔ་ལས་གཞི་རྟེན་མཐུན་རྐྱེན་མ་ལང་པའི་དཀའ་ངལ་ཐོན་ནུག། དེ་གུ་དེད་གཡོགཔ་ཚུ་གིས་སླབ་མི་ནང་ས་གོ་དེ་ཁར་ཆབ་གསང་བཟོ་མི་ཁག་ཆེ་བའི་མཐུན་རྐྱེན་ཚུ་ར་མེད་ཟེར་ཨིན་མས། ཅར་ཇིང་སི་ཊེ་ཤཱན་ནང་ལུ་ཆབ་གསང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། ད་ཆབ་གསང་མེད་པའི་སྒང་ལས་ནཱ་གྷན་ཊ་བརྒྱད་བརྒྱད་དགུ་དགུ་ནང་སྡོད་དགོ་པས། ཏེ་ཆབ་གསང་གང་མེད་སྒང་ལས་ཏེ་ནཱ་ལས་ཆབ་གསང་བཏང་མ་འགྱོ་ནི་ཏེ་མར་ཁྲོམ་ནང་འགྱོ་དགོ་པས། ཁྲོམ་ནང་ལམ་ཐག་ར་རིང་རིངམ་མས། དེ་ནང་ལས་ག་ནང་སོང་ཆབ་གསང་བཏང་། དེ་ལས་གཟན་དུམ་འདི་ཚུ་འོང་། ཏེ་ག་ཅི་འབད་བ་ཅིན་ཏེ་ཊེག་སི་ཌྲའི་བར་ག་ར་ཏེ་མ་ལ་རི་ཡ་དང་ཌེང་གུ་གི་ཐོབ་ནི་ཡང་ཉེན་ཁ་འདུག་ལགས། དེ་ནང་ལས་ཆབ་གསང་མེད་པ་ནི་རོགས་དོ་ང་བཅས་ཡང་མེད་ཅེ། མ་བྱ་དེ་འབད་རུང་གང་ར་གང་འབད་ལས་ཐབས་མིན་འདུག། བཏང་ན་བཏང་དགོ་པས། ཨ་ནི་ནི་གི་ཨེབ་རི་ཅར་ཇིང་སི་ཊེ་ཤཱན་ནང་ལུ་འདི་ཆབ་གསང་འདི་གནམ་མེད་ས་མེད་ཨིམ་པོར་ཊེནཊ་འདུག་ལགས། ཁག་ཆེ། ཆབ་གསང་དང་ཆུ། ད་རུང་ཆུ་ཅིག་མེད་པ་ཅིན་ད་རུང་ཆབ་གསང་ལེགས་ཤོམ་མེད་འགྱོ་ལགས། འཕྲུལ་ཐོག་བཅའ་བཟོ་འབད་སའི་མཐུན་རྐྱེན་འདི་འབྲུག་གློག་མེ་ལས་འཛིན་གྱིས་བལྟཝ་ཨིནམ་ད་ལས་འཛིན་དང་འཁྲིལཝ་ད་ད་རེས་མཐུན་རྐྱེན་འདི་བཅོ་ཁ་རྐྱབ་མ་ཚུགས་མི་འདི་ཅ་ཆས་ཁག་ཆེ་ཤོས་འདི་ར་མེདཔ་ཐལ་སོཔ་ལས་ཨིན་ཟེར་བཤད་ཅི། ལས་འཛིན་གྱིས་ཁག་ཆེ་བའི་ཅ་ཆས་འདི་ཚུ་རྒྱལ་ཁབ་ཕྱི་ཁ་ལས་མཁོ་མངགས་འབད་དེ་ཡོད་ཟེར་ཨིནམ་ད་ཅ་ཆས་ཚུ་ལྷོདཔ་ཅིག་མཐུན་རྐྱེན་འདི་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་མཐུན་རྐྱེན་འདི་བཅོ་ཁ་རྐྱབ་ནིའི་ཅ་ཆས་ཚུ་མ་ལྷོད་ཚུན་ཚོད་དགེ་ལེགས་ཕུག་ལུ་གློག་ཤུགས་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོནམ་ཐལ་ས་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་ཁ་ཐུག་གི་མི་སེར་སོ་ནམ་པ་འདི་ཚུ་གིས་ས་གཞི་བཟའ་སྤྱོད་འབད་དགོཔ་མ་བདེ་ཁག་ཁ་སྦེ་ཡོད་མི་འདི་ཚུ་གི་དོན་ལས་འཕྲུལ་གླང་ཆུང་ཀུ་འདི་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་པས། ཏེ་སོ་ནམ་གྱི་ལཱ་འཇམ་ཏོག་ཏོ་སྦེ་འབད་ཚུགས་ནི་གི་དོན་ལས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་སོ་ནམ་དང་སྒོ་ནོར་ལྷན་ཁག་ལུ་རྒྱབ་སྐྱོར་འབད་དེ་ཤར་ཕྱོགས་རྫོང་ཁག་དྲུག་གི་སོ་ནམ་པ་འདི་ཚུ་ལུ་འཕྲུལ་གླང་ཆུང་ཀུ་400་ལྷགཔ་ཅིག་བྱིན་དོ་ཡོདཔ་ཨིན་མས། ཏེ་འཕྲུལ་གླང་འདི་ཚུ་གོང་ཚད་བགོ་བཤའ་རྐྱབ་སྟེ་སྦེ་ཉོཝ་ཨིན་མས། ངང་ལམ་སློབ་གྲྭ་ལྟེ་བ་ནང་ཁ་ཙ་རྟེན་འབྲེལ་ཅིག་བརྩིས་ཏེ་པདྨ་དགའ་ཚལ་ངང་ལམ་དྲུང་ཁག་གིས་ནོར་བུ་སྒང་དང་ཆོས་འཁོར་གླིང་དེ་ལས་བདེ་ཆེན་གླིང་རྒེད་འོག་གི་སོ་ནམ་པ་15་ལུ་འཕྲུལ་གླང་ཆུང་ཀུ་ཚུ་བྱིན་ནུག། ང་གིས་ཧེ་མ་ལས་འཕྲུལ་གླང་ཅིག་ཉོ་ནི་སྦེ་མནོ་བསམ་བཏང་རུང་མ་དངུལ་གྱི་དཀའ་ངལ་ལས་བརྟེན་ཉོ་མ་ཚུགས། ཨིན་རུང་ད་རེས་གཞུང་གིས་རྒྱབ་སྐྱོར་འབད་དེ་གོང་ཚད་བགོ་བཤའ་གི་ཐོག་ལས་ཉོ་ཚུགསཔ་ལས་དགའ་ཚོར་ཡོད། ཏེ་ཧེ་མ་བདུན་ཕྲག་སྦེ་འགོར་མི་ལཱ་འདི་ད་རེས་ཉིནམ་གཅིག་ནང་འབད་ཚུགས་པས། གཞུང་གིས་གོང་ཚད་བགོ་བཤའ་གི་ཐོག་ལས་50%རྒྱབ་སྐྱོར་འབད་མི་འདི་གསོལ་རས་བཟུམ་སྦེ་ཚོརཝ་མས། ཧེ་མ་རང་གིས་འཕྲུལ་གླང་ཉོ་མི་ཚུ་གིས་གོང་དངུལ་ཀྲམ་80000་དང་90་གི་བར་ན་སྤྲོད་དགོ། ད་རེས་ཀྱི་འཕྲུལ་གླང་ཆུང་ཀུ་འདི་ལཱ་འབདཝ་འཇམ་མ་ཚད་ཨམ་སྲུ་ཚུ་གིས་ཡང་བཏང་ཚུགས་པས། སོ་ནམ་དང་སྒོ་ནོར་བློན་པོ་གིས་འཕྲུལ་གླང་ཚུ་སོ་ནམ་པ་ཚུའི་དགོས་མཁོ་དང་འཁྲིལ་བྱིན་ཏེ་རྒྱལ་ཁབ་ནང་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་ནིའི་དོན་ལུ་ཨིན་ཟེར་གསུངས་ཡི། སྲུང་སྐྱོབ་དང་རང་དབང་ཟེརཝ་ད་ལུ་ཨིན་ཅི་མིན་ཅི་ང་བཅས་ར་གི་ཏེ་ས་མཚམས་འདི་ཚུ་ལེགས་ཤོམ་སྦེ་ཏེ་སྲུང་ཞིནམ་ལས་དང་ཅིག་འབད་ནི་རྐྱངམ་ཅིག་ཉེན་སྲུང་འབད་མི་མེན་མ་གཞི་ན་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་འདི་གི་ཐད་ཁར་ལྷོདཔ་ད་ལུ་གཙོ་བོ་ར་ང་བཅས་འཚོ་བ་སོ་ནམ་ལུ་བརྟེན་ཏེ་གིས་སྦེ་གྲུབ་འབྲས་སོ་ནམ་ལུ་བརྟེན་ཏེ་གིས་སྦེ་སྐྱོང་ནི་ལས། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མདོ་ཆེན་དང་འཁྲིལཝ་ད་ འཕྲུལ་གླང་དགོཔ་སྦེ་ཞུ་བ་འབད་མི་ལེ་ཤ་ཐོནམ་ལས་ག་ར་ལུ་བྱིན་མ་ཚུགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལས་འགུལ་འདི་ནང་འཕྲུལ་གླང་གི་གྱངས་ཁ་མར་ཕབ་འབད་དགོཔ་ཐོན་ཡི་ཟེར་ཨིན་མས། རྫོང་ཁག་གི་ཁོངས་དང་འཁྲིལ་བརྒྱ་ཆ་69་ཨ་ནེམ་ཙམ་ཅིག་ལས་ང་བཅས་ཀྱིས་ཕུལ་མ་ཚུགས། ཨིན་དེ་ར་འབད་རུང་ད་ནཱ་ལས་ཕར་ད་ང་བཅས་ར་གི་ཀར་ལིབ་ཏེ་མཇུག་བསྡུ་རུང་ར་ད་རུང་ཨིམ་པེཀཊ་ཟེར་ལས་འགུལ་ཅིག་འོང་ནི་ཨིན་མས། དེ་ཡང་ཨི་ཕ་ཊི་ཁ་ཐུག་ལས་ད་ཨ་ནི་ནང་ལུ་ཡང་ང་བཅས་ཀྱིས་གཙོ་རིམ་ནང་བཀོད་དེ་བཞག་སྟེ་ཡོད་ཟེར་ཞུ་ནི་ཨིན། འཕྲུལ་གླང་འདི་ཚུ་མཁོ་སྒྲུབ་འབད་ནིའི་དོན་ལས་སོ་ནམ་དང་སྒོ་ནོར་ལྷན་ཁག་དང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་ཟད་འགྲོ་དངུལ་ཀྲམ་ས་ཡ་8་ལྷགཔ་ཅིག་བཏང་ཡོདཔ་སྦེ་ཨིན་མས། ཏེ་འཕྲུལ་གླང་ཚུ་ཡང་ཤར་ཕྱོགས་རྫོང་ཁག་དྲུག་གི་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་གཞུང་འབྲེལ་དུ་རྩིས་སྤྲོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ད་རེས་ཚོད་བསྲེ་འདི་ཚུ་ཆོབ་ཆོབ་སྦེ་ཐོན་པའི་གི་དུས་ཚོད་ཨིན་རུང་དབང་འདུས་ཕོ་བྲང་ལུ་དར་སྒང་རྒེད་འོག་ཀ་མི་ན་ཧོ་གི་སྤྱི་འོག་གི་མི་སེར་འདི་ཚུ་ཁོང་རའི་སོ་ནམ་གྱི་ཐོན་སྐྱེད་འདི་ཚུ་བཙོང་ནི་ནང་ལུ་སྟབས་མ་བདེཝ་ཐོན་ཏེ་འབད་འདུག། ཏེ་ཁོང་རའི་གི་གཡུས་ཁ་གི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཐོན་སྐྱེད་འདི་ཚུ་ཁྲོམ་ཁར་སྐྱེལ་ཚུགས་པ་ལུ་ལཱ་ཁག་རྐྱབ་དོ་ཡོདཔ་མ་ཚད་འཕྲལ་འཕྲལ་སྦེ་ར་རྒྱུན་འགྲུལ་འཐབ་མི་འདི་ཚུ་ལུ་ཡང་ཉེན་ཁ་ཡོདཔ་ཨིན་པས། དེ་འབདཝ་ལས་མི་སེར་འདི་ཚུ་གིས་ལམ་འདི་ག་དེ་མགྱོགས་མགྱོགས་ཅིག་བཅོ་ཁ་རྐྱབ་གནང་ཟེར་ཨུ་ཚུགས་བསྐྱེད་དོ་ཡོདཔ་ཨིན་པས། དར་དཀར་རྒེད་འོག་ནང་ལས་ཚོད་བསྲེ་དང་ཤིང་འབྲས་འབད་དྲགས་སྦེ་བཏོན་མི་ར་ཀ་མི་ན་འོ་བརྒྱལ་སྤྱི་འོག་ཨིནམ་ད་ད་རེས་སོ་ནམ་གྱི་ལཱ་རྒྱ་སྐྱེད་འབད་ནིའི་དོན་ལུ་ས་ཆ་གླ་ཁར་ལེན་མི་ཡང་མང་སུ་ཐོན་དོ་ཡོདཔ་མས། ཨིན་རུང་གནམ་བྱཱར་ཆརཔ་ཤུགས་སྦེ་རྐྱབ་པའི་སྒང་ལས་ལམ་འདི་ཡང་གྱེས་ཐག་རྐྱབ་སི་སི་ཐལ་དོ་ཡོདཔ་ལས་མི་སེར་ཚུ་ཡང་ཁོང་ར་ལཱ་འབད་བའི་མཐའ་མ་ཐོན་ཤུགས་ཚུ་ཁྲོམ་ཁར་སྐྱེལ་མ་ཚུགསཔ་ལས་ལཱ་འབད་དེ་དོན་དག་མིན་འདུག་ཟེར་མནོ་དོ་ཡོདཔ་ཨིན་མས། མི་སེར་ལ་ལུ་གིས་ཐོན་ཤུགས་ཚུ་ཁོང་རའི་སྒེར་པར་འབག་སྟེ་ཀ་མི་ཆུ་ཚུན་ཚོད་སྐྱེལ་དགོཔ་ཐོན་ཡི་ཟེར་ཨིན་མས། ཏེ་ཀ་མི་ཆུ་ལས་ཀ་མི་ན་འོ་བརྒྱལ་སྤྱི་འོག་ཚུན་ཀི་ལོ་མི་ཊར་7་ལྷགཔ་ཅིག་འབད་མི་སོ་ནམ་ཞིང་ལམ་འདི་སྤྱི་ལོ་2015་ལུ་བཟོ་ནུག། ནཱ་སྤྱི་འོག་གི་མི་སེར་ཆ་ཁྱབ་ཀྱི་འཚོ་བ་སོ་ནམ་གྱི་ལཱ་གཙོ་བོ་བཏོན་དོ་ཡོད་པའི་གི་གྲས་ལས་མང་ཤོས་ཅིག་ར་ཚོད་བསྲེ་དང་ཤིང་འབྲས་ཀྱི་ལཱ་ལུ་གཙོ་བོ་བཏོནམ་ཨིན་པས་ཟེར་ཞུ་ནི། ཏེ་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་འདིའི་ཐོན་སྐྱེད་འདི་ཚུ་ཡང་ཧེ་མ་དང་ཕྱདཔ་ད་ལེགས་ཤོམ་སྦེ་ར་ཡོད་ཟེར་བཤདཔ་ཨིན་པས། ཏེ་འདི་ཚུ་ཚོང་འབྲེལ་འཐབ་ནི་གི་དོན་ལས་ཏེ་ནཱ་ལས་མར་ཏེ་གྱངས་ཁ་མ་ཆོདཔ་ཅིག་འགྲོ་འགྲུལ་འབད་དགོཔ་སྦེ་འབདཝ་ད་ལུ་དང་སྣུམ་འཁོར་གྱི་ལམ་འདི་ལེགས་ཤོམ་མེད་པའི་ཁར་གཉིས་པ་སྣུམ་འཁོར་གྱི་ལམ་འདི་ཏེ་བྱཱར་གྱི་བསྐལ་པ་ལས་འབདཝ་ད་ནམ་ཅིག་གི་ཚེ་ཏེ་ལམ་ལེགས་ཤོམ་མེད་མི་ལས་བརྟེན་ཏེ་གིས་སྦེ་སྣུམ་འཁོར་ཚུ་བྱཱར་གུ་ལས་མར་ཏེ་མི་ཤོར་ག་མནོ་བའི་གི་ཚ་གྱང་འདི་ཚུ་སྦོམ་སྦེ་ར་ཡོད་ཟེར་བཤདཔ་ཨིན་པས། ས་བཞི་འདི་མ་བཙོང་གེ་ཟེར་བཙོང་ར་བཙོང་དགོ་པས་ལགས། ནཱ་ལས་ས་བཞི་ཡར་བཙོང་ཡར་ལས་ཚ་ཚུ་བཏོན་འོང་ཟ་དགོ་པས་ལགས། དེ་ལས་རང་གིས་བཀབ་དགོ་རྐྱབ་དགོ་པས། ཨ་ལུ་གིས་ཟི་རོ་གཏོང་འབདཝ་ད་ག་རི་ལམ་ཅིག་ལེགས་ཤོམ་ཨམ་ཅིག་གི་དཀའ་ངལ་ཡོད་ལགས། ཏེ་གཞུང་གི་ཁ་ཐུག་ལས་ཏེ་ང་བཅས་མི་སེར་སོ་ནམ་རང་མགོ་རང་འདྲོངས་ཅིག་འབད་དགོ་པས། ཏེ་ལམ་གྱི་གནས་སྟངས་བལྟ་བ་ཅིན་ཏེ་ནཱ་གནམ་མེད་ས་མེད་སྐྱོ་དྲགས་འབད་བའི་སྒང་ལས་ང་བཅས་སེམས་ཤི་སྦེ་བ་ཛར་དང་ཁྲོམ་ཁ་དང་ཁྲོམ་ཁ་དང་སྤོ་དགོ་མནོ་ཤི་སྟེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ནཱ་སོ་བཞི་ལཱ་འབད་ནི་འདི་གནམ་མེད་ས་མེད་སྤྲོ་བ་ཉམས་སུ་ཅིག་འགྱོ་ནི་མས་ལགས། དེ་གུ་མི་སེར་ཚུ་ལམ་བདའ་སྟེ་འགྲོ་འགྲུལ་འབདཝ་ད་འགྲོ་སོང་ཡང་ཚར་གཅིག་བ་ཚར་གཅིག་ཅིག་སུ་ཐལ་ཏེ་ཡོདཔ་ཨིན་མས། ཧབ་ཏ་རེ་ནང་ཚར་རེ་ཚར་གཉིས་གཉིས་དེ་ར་བཟོ་དགོཔ་ཐོནམ་མས་ལགས། ག་རི་ཨ་ནི་ལམ་ཧ་ཀ་ཁོ་ཀ་སྦེ་ང་ལས་མཐོ་ས་རྐྱབ་དམའ་ས་རྐྱབ་འཕྲལ་སེལ་ཨིས་པི་རིང་རྐྱབ་དགོ། འཕྲལ་འཕྲལ་ག་ཅི་དང་བོ་ཌི་བརྡུང་ཨ་ནི་བཟུམ་འབད་བའི་དཀའ་ངལ་སྦོམ་ར་ཐོནམ་མས་ལགས། ཐ་ན་ལུ་དམ་ག་རི་འགྱོ་མི་མི་ཐོབ་པས། འགྱོ་མི་ཐོབ་སྟེ་འབད་རུང་ར་ཏེ་ལམ་འདི་གིས་སྦེ་ལྟ་མ་མི་ལུ་ཐུགས་ཁེངས་ར་མི་བྱུང་ག་ཟེར་མནོ། ཚ་གྱང་ཏེ་ལངམ་ལངས་སོ། ཏེ་ཚ་གྱང་ལངས་ཏེ་འབད་རུང་ར་ཏེ་ད་མུ་ཡི་མུ་ཡི་ནཱ་བསྐྱུར་མ་བཏང་སྦེ་བཞག་ནི་མ་གཏོགས་ཏེ་ག་ཏེ་ཞུ་ས་གོ་མིན་ནུག། ཏེ་ད་ལྷན་ཁག་ཚུན་ཚོད་ཞུ་ཡི། རྫོང་ཁག་ནང་ཞུ་ཡི། ཏེ་ད་རྒྱབ་སྐྱོར་མེད་པའི་སྒང་ལས་ཏེ་འབད་ས་གོ་ག་ནི་ཡང་མིན་ནུག་ཟེར་ཞུ་དོ་ལགས། མི་སྡེ་འགོ་ཁྲིདཔ་ཚུ་གིས་སླབ་མི་ནང་རྒེད་འོག་ལུ་ལམ་བྱཱར་སྦོམ་སྦེ་ཉམས་བཅོས་འབད་ནི་གི་མ་དངུལ་མེད་རུང་དུས་རྒྱུན་གྱི་ཉམས་བཅོས་ཚུ་འབད་དོ་ཟེར་ཨིན་མས། ད་རུང་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཡང་འཕྲལ་འཕྲལ་ར་ཆ་རོགས་འབད་དོ་ཡོད་རུང་དེ་གིས་མི་བཏུབ་པས་ཟེར་ཨིན་མས། རྫོང་ཁག་བདག་སྐྱོང་དང་འཁྲིལཝ་ད་ལམ་འདི་རྩིས་ལོ་2023དང་24ནང་ཉམས་བཅོས་འབད་ནི་རྩིས་རྐྱབ་ཡོད་རུང་མ་དངུལ་མ་ལངམ་པར་འབད་མ་ཚུགས་ཟེར་ཨིན་མས། དེ་འབདཝ་ལས་ཡིག་ཚང་གིས་ཤུལ་མའི་རྩིས་ལོ་ནང་གྲོས་འདེབས་བཀོད་དེ་ཡོད་ཟེར་བཤད་ཅི། གི་རོགས་བཟོ་རིག་གི་དེ་ཚུ་རྩིས་ཁྲ་ཅིག་བཏོན་སྦེ་བལྟཝ་ད་ལུ་ང་བཅས་ཀྱིས་ཧ་ལམ་དེ་ག་ར་ལེགས་ཤོམ་སྦེ་འགྱོ་བཏུབ་འགྱོ་ཚུགསཔ་བཟོ་དགོ་པ་ཅིན་ད་མ་དངུལ་འདི་ཧ་ལམ་ང་བཅས་ཀྱིས་ས་ཡ་6ལྷག་ཙམ་ཅིག་འགྱོཝ་མས་ཟེར་ཞུ་ནི་ཨིན། ཨ་ནི་འབད་ནི་དེ་གིས་ང་བཅས་ཀྱིས་སང་ཕོད་ཀྱི་ནང་ལུ་ས་རུམ་ཅིག་ཅན་ཅིག་སྦེ་འགོ་དང་པ་ཕརསཊ་པྲའི་ཡོ་རི་ཊི་སྦེ་ར་བཙུགས་ཏེ་གིས་སྦེ་ང་བཅས་ཀྱིས་སང་ཕོད་འཆར་ལོ་2026དང་27གྱི་ནང་ལུ་གཙོ་རིམ་དང་པ་སྦེ་སྒྲིག་དོ་ཟེར་ཞུ་ནི་ཨིན། སྤྱི་འོག་འདི་ནང་ཁྱིམ་གུང་པ་13ཡོདཔ་ད་མི་སེར་ཚུ་གིས་སླབ་མི་ནང་ཁོང་ལུ་རྒྱབ་སྐྱོར་དགོཔ་ཟེར་རུང་སོ་ནམ་ཐོན་ཤུགས་ཚུ་ཁྲོམ་ཁར་སྐྱེལ་ཚུགས་པའི་གི་ལམ་ཡོད་ཏན་ཏན་ཅིག་ཨིན་ཟེར་བཤད་ཅི། དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྒྱུ་རྩལ་མཁནམ་ཨམ་སྲུ་50གིས་ཁོང་རའི་གི་རིག་རྩལ་དང་ལྕོགས་གྲུབ་སྟོན་ཡོད་མི་གི་སྒྱུ་རྩལ་འདི་ཚུ་རྒྱལ་ས་ལུ་བྷུ་ཊཱན་ཨཱརཊ་གེ་ལ་རི་གི་འགྲེམས་སྟོན་ཁང་ནང་སྦེ་འགྲེམས་སྟོན་འབད་བའི་སྒང་ར་འདུག། ཏེ་Annual All Women Art Exhibition ཟེར་མི་གི་ལོ་ལྟར་བཞིན་དུ་སྒྱུ་རྩལ་མཁནམ་ཨམ་སྲུ་ཙང་ཙང་གི་གྲལ་ཁར་གཏོགས་ཡོད་མི་གི་ལས་རིམ་འདི་ད་རེས་ཐེངས་བརྒྱད་པ་ཨིན་པས། སྐྱེས་ལོ་47ལང་མི་བཀྲ་ཤིས་དབང་མོ་གིས་Still Me ཟེར་བའི་མིང་བཞག་སྟེ་མེ་ཏོག་བཙུགས་བཞག་སའི་ཧོད་ཅིག་བཙེམས་ཏེ་དེ་གུ་མར་པུ་རེ་ཚུ་ཡང་སྦྱར་ཡོད་མི་པར་ཅིག་བྲིས་ནུག། མོ་གིས་སླབ་མི་ནང་པར་འདི་གིས་མོ་རའི་མི་ཚེ་ནང་སྒྱུ་རྩལ་མཁནམ་འབད་ནིའི་རེ་བ་འགྲུབ་ཚུགས་ཚུགས་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ཡོད་པའི་གནས་སྟངས་གུ་གཞི་བཞག་སྟེ་བྲིས་ཟེར་ཨིན་མས། ཏེ་པར་འདི་ནང་ཡོད་པའི་ཚེམ་ཐེངས་རེ་རེ་གིས་སྙིང་རུས་དང་རྨ་ཡི་སྤུ་རས་ཚུ་གི་སྙིང་སྟོབས་ཀྱི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ང་བཅས་ར་གི་ནང་ན་གི་མནོ་མི་སེམས་ཁ་ལུ་ག་ཅི་མནོ་ཅི་ང་བཅས་ཀྱི་ཁ་ལས་ཐོན་མ་ཚུགས་མི་འདི་ང་བཅས་ཀྱིས་པར་དང་རི་མོ་དེ་ལས་ཨ་ནི་འདི་ཚུ་གི་ཐོག་ལས་སྦེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འབད་ཚུགས་པས་ཟེར་མནོ་སྟེ་ལགས། ཏེ་ང་ཡང་ད་བཅའ་མར་ན་ཧིང་ཡང་གཏོགས་ཡི། ཏེ་དུས་ཅི་ཡང་གཏོགས་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ནང་ན་གི་བསམ་འཆར་འདི་ཚུ་ག་ར་ང་བཅས་ར་གི་ཚོར་སྣང་ག་དེ་སྦེ་བྱུང་མི་ན་ང་བཅས་ཨམ་སྲུ་འདི་ཚུ་ལུ་ཚོར་སྣང་འདི་ཚུ་ག་དེ་བཟུམ་ཅིག་ཡོདཔ་ཨིན་ན་ཨ་ནི་འདི་ཚུ་ག་ར་གིས་ཕོ་སྐྱེས་འདི་ཚུ་གིས་འབད་དེ་འབད་རུང་ཧ་གོ་དགོཔ་ཅིག་ཁག་ཆེ་ཟེར་མནོ་སྟེ་ལགས། བཀྲ་ཤིས་བཟུམ་སྦེ་ར་གཞན་ཨམ་སྲུ་49གིས་ཡང་ཁོང་རའི་སེམས་ཁ་ལུ་མནོ་མི་ཚུ་པར་དང་སྙན་རྩོམ་དེ་ལས་ལྡེབས་རིས་ཚུ་བཟོ་སྟེ་འགྲེམས་སྟོན་འབད་ནུག། ང་ཨ་ནི་ཨརཊ་ཝརཀ་འདི་ག་ཅི་སྦེ་བཏང་དགོཔ་བཏང་ཡི་ཟེར་བ་ཅིན་ང་ད་ལྟོ་ཚུན་ཚོད་ལཱ་འབད་བའི་སྐབས་ལུ་ང་ར་གི་རྒྱབ་ཁ་ལུ་གནམ་མེད་ས་མེད་རྒྱབ་སྐྱོར་འབད་མི་ང་ར་གི་ཧས་བེནཌ་དེ་ལས་ང་ར་གི་ཊིམ་ཨརཊ་ཡུ་ནའིཊེཌ་འདི་ཚུ་གིས་ད་ལྟོ་ཨེམ་ཅིག་ས་གོ་ཨེམ་ཅིག་ནང་ང་ལུ་རྒྱབ་སྐྱོར་འབད་འབད་ས་གོ་ཨེམ་ཅིག་ནང་ལྷོད་ཅི་ལགས། ཨ་ནི་ཁོང་འདི་ཚུ་གིས་ང་ལུ་རྒྱབ་སྐྱོར་འབད་བའི་ལས་བརྟེན་ང་གནམ་མེད་ས་མེད་སེམས་དགའ་སྦེ་ཨ་ནི་གི་ཐོག་ལས་སྦེ་ང་གིས་ཨརཊ་ཝརཀ་འདི་བཏང་བཏངམ་ཨིན་ལགས། ཏེ་ད་རིས་ང་གིས་ནཱ་ལུ་འདི་ཨ་ནི་མཱན་ཌ་ལ་ཅིག་འཐག་སྟེ་ཡོད་པས་ལགས། ཏེ་མཱན་ཌ་ལ་ནང་ལུ་ཨ་ནི་ང་གིས་Faces of Life འབད་སྦེ་ཨ་ཙི་ལའིཕ་དང་གཅིག་ཁར་རི་ལེཊ་འབད་སྦེ་ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ཨ་ནི་པི་ལེཊ་ཕོམ་འདི་ང་གིས་འབད་བ་ཅིན་གནམ་མེད་ས་མེད་ཨ་ནི་བེ་ནི་ཕིཊ་ཐོབ་མས་ལགས། འགྲེམས་སྟོན་འདི་གཟའ་ཕུརཔ་ལས་འགོ་བཙུགས་ཡོདཔ་ད་མི་མང་གི་དོན་ལུ་ཤུལ་མའི་ཟླཝ་གི་སྤྱི་ཚེས་3ཚུན་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རེས་ཚུན་ཚོད་ལུ་སྐོར་ཐེངས་གསུམ་མཇུག་བསྡུ་ཡོདཔ་ད་དེ་ནང་ལས་སྤ་རོ་ཨེཕ་སི་གིས་རྩེད་འགྲན་གསུམ་འབད་ས་ལས་གསུམ་ཆ་ར་རྒྱལ་ཁ་ཐོབ་སྟེ་སྦེ་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། ཏེ་དེ་གི་འོག་ལས་ར་ཐིམ་ཕུག་སི་ཊི་ཨེཕ་སི་གིས་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་རྒྱལ་ཏེ་སྦེ་ཁོ་སྤ་རོ་ཨེཕ་སི་དང་འགྲན་ཟླ་ཐོབ་སྟེ་ར་འབད་རུང་གོལ་གྱི་ཁྱད་པར་ལུ་བརྟེན་ཏེ་སྦེ་གནས་རིམ་གཉིས་པའི་གི་ནང་ལུ་ཚུད་ནུག། དེ་ལས་ཊཱནསི་པོརཊ་ཡུ་ནའི་ཊེཌ་ཡང་རྩེད་འགྲན་ཁག་གཉིས་ཙམ་ཅིག་འབད་དེ་ཡོདཔ་ད་ཤུལ་མའི་གི་རྩེད་འགྲན་ནང་ལུ་བི་ཨེཕ་ཨེཕ་ཨེ་ཀ་ཌེ་མི་ཨན་ཌར་19གི་སྡེ་ཚན་ལས་རྒྱལ་ཁ་ཐོབ་པ་ཅིན་གནས་རིམ་དང་པའི་གི་སྐུ་ཟླ་གཅིག་ཁར་ལུ་འགྲན་ཟླ་ཐོབ་ནི་ཨིན་པས། དེ་བཟུམ་སྦེ་བསྟན་སྲུང་ཨེཕ་སི་འདི་རྩེད་འགྲན་ཁག་གསུམ་འབད་ས་ལས་གསུམ་ཆ་ར་ཕམ་སྟེ་སྦེ་གནས་རིམ་མཇུག་ནང་ལུ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། དངུལ་རྩིས་བློན་པོ་གིས་མི་སྡེ་བརྡ་བརྒྱུད་ནང་ལུ་གཞུང་གི་གཏན་འཇགས་ཀྱི་གསོག་འཇོག་ལས་ཐོབ་ཡོད་མི་གི་སྐྱེད་གུ་ལུ་ཁྲལ་བརྒྱ་ཆ་10བཀལ་ནི་གི་གྲོས་འདེབས་ཕུལ་དགོ་མི་གི་རྒྱབ་ཁུངས་འདི་ཚུ་བཙུགས་གནང་ནུག། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་སོ་ནམ་དང་སྒོ་ནོར་ལྷན་ཁག་ལུ་རྒྱབ་སྐྱོར་འབད་དེ་ཤར་ཕྱོགས་རྫོང་ཁག་དྲུག་གི་སོ་ནམ་པ་འདི་ཚུ་ལུ་འཕྲུལ་གླང་ཆུང་ཀུ་400ལྷགཔ་ཅིག་བཀྲམ་དོ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རེས་ཚུན་ཚོད་ལུ་སྐོར་ཐེངས་གསུམ་མཇུག་བསྡུ་ཡོདཔ་ད་གནས་རིམ་དང་པའི་གི་ནང་ལུ་སྤ་རོ་ཨེཕ་སི་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཞན་ས་ཐག་རིང་སར་འགྲོ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དྲོ་པ་གི་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་4པའི་གི་ཚེས་14གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་དཔལ་ཡེ་ཤེས་མགོན་པོ་གི་དུས་ཆེན་ཡང་ཨིནམ་ལས་ཆོས་སྐྱོང་མགོན་པོ་གི་བསྟོད་གསོལ་ཕུལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཆོས་ཉན་ནི་དང་བཤད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལྷ་གསོལ་གསོལ་ནི་ཁྱིམ་གསར་པའི་ནང་འཛུལ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཚོང་ལས་གསརཔ་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཞིན་ཞིང་ཁར་སོན་བཏབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཨེསི་ལི་ཝིང་གིས་ཀོ་རི་ཡ་དང་ཐའི་ལེནཌ་ལས་ནང་འདྲེན་འབད་བའི་བཟོ་ཚོང་ནི་གི་སྨན་རིགས་དང་གཞན་རང་གི་ཁྱིམ་དང་ཡིག་ཚང་ཚུ་ནང་ལུ་དགོ་པའི་དེང་སང་གི་ཅ་ཆས་སྣ་ཚོགས་ཚོང་འབྲེལ་འཐབ་དོ་ཡོདཔ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་ཡོད་པའི་ཁར་དེང་སང་དུས་དང་འཁྲིལ་བའི་མཛེས་པའི་གི་ཅ་ཆས་ཚུ་ག་ར་གོང་ཚད་ཚུ་ཡང་རིན་ཏོག་ཏོ་སྦེ་ཐོབ་ཚུགས། རྒྱལ་སྤྱིའི་གནས་ཚད་ཁར་ངོས་ལེན་ཡོད་པའི་སྨན་རིགས་དང་ཅ་ཆས་ཚུ་བཞེས་ཏེ་ཡོད་པ་ཅིན་ཐིམ་ཕུག་ནོར་འཛིན་ལམ་ཁར་ཡོད་པའི་ཤང་རི་ལ་སྒྲིང་ཁྱིམ་ཐོག་དང་པའི་ནང་ལུ་ཡོད་པའི་ཨེསི་ལི་ཝིང་ཚོང་ཁང་འདི་གདམ་ཁ་མཛད་གནང་། དེ་དང་གཅིག་ཁར་ཁྱོད་ཀྱི་དགོས་མཁོ་དང་འཁྲིལ་བའི་བཟོ་ཚོང་ནི་སྨན་རིགས་ཚུ་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་ནང་ལུ་ཡོད་པའི་སོལ་ཀོསི་མེ་ཊིཀ་ནང་ལས་ཐོབ་ཚུགས། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་15སྤྱི་ཟླ་6པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསག་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འགྲུལ་འཁོར་བཱསི་གི་ཞབས་ཏོག་ཡོད་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་4པའི་ས་ག་ཟླཝ་སྤྱི་ཟླ་6པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་ལྕང་གླིང་མའི་ཐང་ཚུན་ཁྲོམ་སྡེ་འགྲུལ་འཁོར་བཱསི་གི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། BYD Atto 3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁར་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་སྦེ་སྦེ་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ང་རའི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་རའི་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་འབྲུག་པ་ཨ་ཏི་ར་ཨོམ་སྐྱེ་བ་འགྱོ་དོ། ངེའི་མིང་མིག་མོ་དབང་མོ་ཨིན། ང་གཡུས་སྟང་ཅི་ལས་ཨིན། ད་ལྟོ་འབད་བ་ཅིན་ང་ཨོམ་སྐྱེ་བ་འགྱོ་ཡི་གང་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། གཡུས་འབད་བ་ཅིན་སྟང་ཅི་ལས་ཨིན་ལགས། ང་འབྲུག་པ་ཨ་ཏི་ར་ནང་ཨོམ་སྐྱེ་བ་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་གཡུས་འདི་འབད་བ་ཅིན་སྟང་ཅི་ལས་ཨིན་ལགས། ང་ཨོམ་སྐྱེ་བ་འགྱོ་ནི་སྦེ་ཨིན་ལགས། འབྲུག་པ་ཨ་ཏི་ར་རྟ་ལམ་སྟང་ཅ་ཉིན་ཕེ་དང་མཁན་གྲུབ་ཀྱི་གཡུས་ཁ་ཁྱིམ་གོང་གྲངས་47ལས་རང་རང་སོ་སོ་གི་སྦ་ལས་ཐོན་མི་གི་ཨོམ་སྐྱེ་བ་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ད་ལྟོ་ཁྱིམ་དུ་ལས་ཨིན། ཁྱིམ་དུ་གི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་འབྲུག་པ་ཨ་ཏི་ར་ཨོམ་འདི་བསྐྱལ་སྦེ་ཏེ་ཨ་ནི་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་མཁན་གྲུབ་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་འཕྲུལ་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་འཕྲུལ་ཆས་འདི་ནང་བླུགས། དེ་ལས་ཟླཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་མོ་གཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་འདུ་འཇོ་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤཱལ་འདི་ཚུ་བལྟ་ནི་གི་ཁོང་གསུམ་གྱིས་འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་འཐུང་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། མཁན་གྲུབ་ཀུན་ཕན་ཨོམ་སྡེ་ཚན་གྱིས་མར་དང་དར་ཚིལ་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་BLDC་ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མར་དང་དར་ཚིལ་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བིཇི་ལི་གི་ཁྲལ་དེ་ཚུ་ཏེ་བཏབ་ནི་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་འཕྲུལ་ཁང་དེ་ནང་མར་དང་དར་ཚིལ་གྱིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་སའི་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐུབ་ཡོན་ཏན་སྒྲོལམ་དང་ཨམ་ལྕགས་ཁ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མའི་ངོ་ར་མི་ཤེས་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུག་འགྱོ། ཀ་ལི་ཕུག་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་དེ་15་རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་ར་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོན་ཏན་སྒྲོལམ་འདི་རྐྱབ་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས་ནི། ཤིང་ཐོམ་ཤིང་དགོ་ཡི་ལགས་སྐྱེ་སུ་ར། ཏེ་ཐོམ་ཤིང་ཤིང་སྦོམ་མི་དགོ་སྐྱེཝ་ལགས་ནི། ཏེ་ཨ་ནི་རྐངམ་ལགས་རྐང་ཚི་ལགས་ཚི་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། བྱ་སྦེ་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོ་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་བཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱ་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤི་ཐུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱ་གི་སྐེད་པ་བཀལ་ནི་འདི་གིས་བྱ་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ལྕགས་ཀ་འདི་ཨིན་པས། ཨམ་ལྕགས་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིམ་དེས་ཏེ་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་མཆོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས་ང་བཅས་ཀྱིས། ཏེ་ཨོ་གི་སྦེ་རོགས་ང་བཅས་ར་གི་ནཱ་ བཅས་ར་འབྲུག་པའི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%འདི་ཨེ་ཀའུནཊ་ནང་བཙུགས་ཏེ་30%འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གི་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMCསྨོ་ལགས། མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གི་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། ཏེ་གཞུང་ཞབས་ཀྱི་བཀའ་དྲིན་ལས་འབད་དེ་གིས་སྦེ་ཏེ་ང་བཅས་ར་གི་ས་གཞི་འཛིན་སྐྱོང་གི་ལས་རིམ་འདི་ཏེ་འགོ་འདྲེན་འཐབ་ཞིནམ་ལས་ད་འཕྲུལ་གླང་གི་ལཱ་འབད་དེ་གིས་འབད་རུང་ཏེ་མི་གཅིག་དང་གཉིས་ཀྱི་ལཱ་འབདཝ་ལུ་ཏེ་དཀའ་ངལ་ག་ནི་མིན་འདུག། ཏེ་དཀའ་ངལ་མེདཔ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་སྟབས་བདེ་ཏོག་ཏོ་ཏེ་འོང་ནི་བཟུམ་སྦེ་འདུག་ཟེར་ཞུ་དོ་ལགས། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ས་མི་རང་བརྟེན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ། ད་ཨ་ནི་འབད་ནི་འདི་གིས་ད་ལྟོ་ས་གཞི་འཛིན་སྐྱོང་འདི་འོང་ཞིནམ་ལས་འདི་རུ་ལཱ་འབད་དོ་ཡང་སྟབས་བདེ་ཏོག་ཏོ་པོར་ཊལ་འདི་ཚུ་ཡང་འདི་རུ་ལཱ་འབདཝ་ད་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདི་བརྒྱ་ཆ་ལས་བརྒྱ་ཆ་བྱུང་ནུག་ལགས་ནི། ང་བཅས་རའི་འབྲུག་རྒྱལ་ཁབ་འདི་རོང་དོག་དྲགས་དང་གངས་རི་གིས་བསྐོར་བའི་རྒྱལ་ཁབ་ཅིག་ཨིནམ་ལས་སོ་ནམ་ས་གཞི་བརྒྱ་ཆ་31ལྷགཔ་ཅིག་གྱེན་གཟར་དྲགས་བརྒྱ་ཆ་51ལས་ལྷགཔ་ཅིག་གུ་ཆགས་ཏེ་ཡོདཔ་ཨིན། དེ་འབདཝ་ལས་རང་བཞིན་གྱི་རྐྱེན་ངན་དང་འགྲོ་བ་མིའི་ལས་སྣ་ཚུ་ལས་བརྟེན་ས་གཞི་མར་ཉམས་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཏེ་གནད་དོན་འདི་ལུ་བརྟེན་སོ་ནམ་དང་སྒོ་ནོར་ལྷན་ཁག་གི་འདས་པའི་འགོ་ཁྲིདཔ་དང་ད་ལྟོ་བཞུགས་ཡོད་པའི་འགོ་ཁྲིདཔ་དེ་ལས་འབྲེལ་ཡོད་ལས་སྡེ་དང་ལས་འགུལ་ཚུ་གིས་འདས་པའི་མི་ལོ་20གི་རིང་ས་གཞི་ཡུན་བརྟན་དང་ཐོན་ཤུགས་ཆེ་བའི་གནས་སྟངས་ཅིག་བཟོ་ནིའི་དོན་ལུ་བླ་ན་མེད་པའི་ཕྱག་ལཱ་མཛད་གནང་མི་དང་རྒྱབ་སྐྱོར་གནང་མི་ག་ར་ལུ་དམིགས་བསལ་གྱི་གུས་འདུད་དང་བཀའ་དྲིན་དགའ་ཚོར་ཕུལ་བའི་མངོན་གསལ་གློག་བརྙན་ཅིག་ཨིན། འབྲུག་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་འདི་སྤྱི་ལོ་1981ལས་འགོ་བཙུགས་ལོ་ལྔ་འཆར་གཞི་ལྔ་པའི་སྐབས་ལས་ར་གཞི་བཙུགས་གནང་ཡོདཔ་ཨིན་མས། དེ་ང་བཅས་རའི་ས་ཆ་འདི་རོང་དོག་དྲགས་དང་གྱེན་གཟར་དྲགས་སྦེ་ཡོདཔ་ལས་ས་རུད་དང་ཆུ་རུད་ལུ་བརྟེན་པའི་ས་ཆ་མར་ཉམས་ནི་གི་ཉེན་ཁ་ཚུ་གཟིགས་ཏེ་གཞུང་གིས་མ་དངུལ་གྱི་རྒྱབ་སྐྱོར་གནང་སྟེ་སོ་ནམ་ཞིང་ལཱ་འབད་མི་ཚུ་རང་གི་ས་གཞི་ཁར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཨ་རི་བཅད་ནི་དང་རྡོ་ཡི་གད་ཚད་བཟོ་ནི་ཚུ་ལག་ལེན་འཐབ་བཅུག་ནུག། ཨིན་རུང་སྤྱི་ལོ་1992ལས་ལོ་ལྔ་འཆར་གཞི་བདུན་པ་འགོ་བཙུགས་པའི་སྐབས་ལས་གཞུང་གི་གཙོ་རིམ་བསྒྱུར་བཅོས་འགྱོ་བ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་དོན་ལུ་ཧེ་མ་ཐོབ་ཡོད་པའི་མ་དངུལ་གྱི་རྒྱབ་སྐྱོར་ཚུ་འཕྲོ་མཐུད་གནང་མ་ཚུགསཔ་ཨིན་མས། དེ་འབདཝ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་ལཱ་འཕྲོ་མཐུད་འབད་ནི་ལུ་སྤྲོ་བ་ཞནམ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཚུ་རྒྱ་ཆེཝ་སྦེ་དར་ཁྱབ་བཏང་མ་ཚུགས་པར་ལུས་ཡོདཔ་ཨིན། དེ་མ་ཚད་སོ་ནམ་ཞིང་ལཱ་འབད་ཐངས་ཚུ་ཡང་ཡུན་བརྟན་གྱི་ཐབས་ལམ་ཚུ་དང་མ་མཐུན་ནི་དེ་གིས་ས་རུད་དང་ཆུ་རུད་ཚུ་ཐེམ་ཐེ་ཁ་ལས་ཐོན་པའི་རྐྱེན་ངན་གྱིས་ས་བཅུད་ཉམས་ཏེ་དེ་གིས་ལོ་ཐོག་གི་ཐོན་ཤུགས་སྐྱོ་དྲགས་ཅིག་ལུ་འགྱུར་ཏེ་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་སྡོད་པའི་བར་ན། སྤྱི་ལོ་2004ལུ་ཤར་ཕྱོགས་ལུང་ཕྱོགས་ནང་ས་རུད་དང་ཆུ་རུད་སྦོམ་ཐོན་ཏེ་མི་དགུ་ལུ་ཤི་རྐྱེན་དང་ཁྱིམ་གུང་པ་29ཕྱགས་འབག་ཡོདཔ་མ་ཚད་ས་གཞི་ཨེ་ཀར་664དེ་ཅིག་མེདཔ་བཏང་བའི་ཁར་ཞིང་ཆུའི་ཡུར་བ་39དེ་ཅིག་ཕྱགས་འབག་ཡོདཔ་ཨིན། ཏེ་རྐྱེན་ངན་དེ་ལས་བརྟེན་སོ་ནམ་ལྷན་ཁག་གིས་སྤྱི་ལོ་2005ལས་ཚུར་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་ལས་རིམ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་ལས་འགོ་བཙུགས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། རྒྱལ་ཡོངས་ས་གཞི་འཛིན་སྐྱོང་བཀོད་སྒྲིག་གི་དམིགས་ཡུལ་གཙོ་བོ་ར་མི་སྡེ་ནང་ས་གཞི་འཛིན་སྐྱོང་འབད་དགོཔ་ཁག་ཆེཝ་ཨིནམ་ཧ་གོ་ཚུགསཔ་བཟོ་ནི་དང་ས་གཞི་འཛིན་སྐྱོང་ལས་རིམ་འདི་ས་གནས་གཞུང་གི་ལོ་ལྟར་འཆར་གཞི་ཚུ་ནང་ཚུདཔ་སྦེ་བཟོ་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ས་གཞི་འཛིན་སྐྱོང་གི་བཀོད་སྒྲིག་གི་སྐབས་གཙོ་བོ་ར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་ཚུ་འགྲེམས་སྟོན་དང་དཔེ་སྟོན་འབད་ཡོདཔ་ཨིན། དེ་དང་གཅིག་ཁར་སྤྱི་ལོ་2006ལས་2013ཚུན་ཚོད་སོ་ནམ་ལྷན་ཁག་གིས་འཛམ་གླིང་དངུལ་ཁང་བརྒྱུད་དེ་འཛམ་གླིང་མཐའ་འཁོར་ཐོན་སྐྱེད་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ལས་འགུལ་དང་པ་འགོ་བཙུགས་གནང་ཡོདཔ་ཨིན། མ་དངུལ་རྒྱབ་སྐྱོར་ཡང་ཡུ་ཨེསི་ཌོ་ལར་ས་ཡ་6.7གནང་སྟེ་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་བསྒྱུར་ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་གིས་མ་དོ་བར་དེ་ནང་ལས་ཐོབ་པའི་ཉམས་མྱོང་ཚུ་གིས་མ་འོངས་རྒྱ་སྐྱེད་གཏང་ནིའི་དོན་ལུ་གཞི་འགྱམ་ཚུ་སྒྲིང་སྒྲི་བཙུགས་གནང་ཡོདཔ་ཨིན། ཏེ་ལས་འགུལ་འདི་གིས་དཔེ་བཟང་པོའི་གྲུབ་འབྲས་ཐོན་མི་ཆ་ཁྱབ་གཞན་ལས་འགུལ་གསརཔ་མང་རབས་ཅིག་གིས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། སྤྱི་ལོ་2005ལས་འགོ་བཙུགས་2023ཚུན་ཚོད་ལོ་ངོ་21གི་རིང་སོ་ནམ་ས་གཞི་བསྡོམས་ཀྱིས་ཨེ་ཀར་88000ལྷགཔ་ཅིག་ལེགས་བཅོས་དང་སྒྲིང་སྒྲི་བཟོ་ཡོདཔ་ཨིན། དེ་ཡང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་གཙོ་བོ་ར་ཨ་རི་བཅད་ནི་དང་རྩྭ་དང་རྡོ་ཡི་གད་ཚིགས་བཟོ་ནི་དེ་ལས་རྩིགཔ་རྐྱབ་ནི་དང་ཤིང་འབྲས་ཀྱི་རིགས་བཙུགས་ནི་ཚུ་ལག་ལེན་འཐབ་སྟེ་འབད་འབདཝ་ཨིན་མས། ད་རེས་ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་དབྱེ་ཞིབ་མ་འབད་བར་ཡོད་རུང་ང་བཅས་རའི་སོ་ནམ་ཞིང་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན། ད་ཁོང་ལུ་ཨ་ནི་ང་བཅས་དྲི་བ་བཀོདཔ་ད་ལུ་ཨ་ནི་ས་ཨ་ནི་ཐང་སྨོ་ལགས། ས་གཞི་གོང་འཕེལ་ཨ་ནི་བཟོ་མི་གི་ཁོང་གི་ཁེ་ཕན་འདི་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཨ་ནི་ད་ས་ཐང་བཟོ་ད་འདི་ཁོང་ཆརཔ་འདི་ཚུ་རྐྱབ་ད་ལགས། ཆརཔ་འདི་ཚུ་ཆུ་ཨ་ནཱ་འདི་དེ་ལས་ས་རུད་ཆུ་རུད་འདི་ཚུ་གིས་མ་འབག་འབད་ནི་འདི་གིས་གཅིག་འདི་ཨ་ནི་ཁོང་ལུ་ཁེ་ཕན་ནང་གཅིག་ཨ་ནི་ཨིན་པས་ལགས། དེ་ལས་གཅིག་འདི་ང་བཅས་ཀྱིས་ཨ་ནི་ཆརཔ་རྐྱབ་ད་ཆུ་འདི་ཚུ་ཨ་ནཱ་བཀང་སྡོདཔ་ད་ཏེ་ཁོང་གིས་དུས་ཚོད་ཁར་ཏེ་ཆརཔ་མེད་རུང་ཁོང་གིས་ཨ་ནི་དུས་ཚོད་ཁར་མེདཔ་རུང་ཏེ་བཏབ་ཚུགས་པས་ཟེར་ལོ་ཐོག་འདི་ཚུ་ལེགས་ཤོམ་སྦེ་སྐྱེ་ཚུགས་པས་ཟེར་གཅིག་འདི་ཨ་ནི་འདུག་ལགས་ཁེ་ཕན་འདི། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། དེ་ལས་ཨ་ནི་སོན་དང་ཨ་ནི་འདི་ཚུ་ཏེ་བཏབ་རུང་ཏེ་བདེ་ཏོག་ཏོ་འོང་མས་ལགས་མ་པ། དེ་ལས་ཆུ་དང་ཨ་ནི་ཆརཔ་རྐྱབ་ད་དེ་ལས་ཆུ་རུད་དང་ཨ་ནི་འདི་ཚུ་མ་འགྱོ་བར་དེ་ལས་ཆུ་ཡར་ལས་མར་འོངམ་ད་ཨ་ནི་ས་བཅུད་འདི་ཚུ་ཆུ་གིས་འབག་འོངམ་ད་ནཱ་ལས་ཀྱི་ས་བཅུད་ཡང་ལེགས་ཤོམ་སྦེ་ཐོབ་པས་ལགས། དེ་མ་ཚད་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ས་རུད་དང་ཆུ་རུད་ཚུ་བཀག་སྟེ་ས་བཅུད་ཡར་སེང་དང་ཐོན་ཤུགས་ཡར་འཕར་བཏང་སྟེ་འཚོ་བའི་གནས་སྟངས་ཡར་དྲག་སོང་སྟེ་ཡོདཔ་མ་ཚད་སྐྱེ་ལྡན་རིགས་སྣའི་གནས་སྟངས་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་རྩྭའི་གད་ཚིགས་ཀྱིས་ས་རུད་བརྒྱ་ཆ་44དེ་ཅིག་བཀག་ཚུགས་དོ་ཡོདཔ་ད་དེ་གིས་སྦེ་ས་རུད་རྡོ་རུད་ཚུ་ཚད་འཛིན་འབད་དེ་གློག་མེའི་ཆུ་མཛོད་ཁང་དང་གློག་མེ་འཕྲུལ་ཁང་ཚུ་ལུ་གནོད་སྐྱོན་མར་ཕབ་འབད་ཚུགས་པའི་ཁེ་ཕན་ཡང་བྱུང་དོ་ཡོདཔ་ཨིན། ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་གཞན་ཡང་གནམ་གཤིས་འགྱུར་བའི་ཉེན་ཁ་དང་གནོད་སྐྱོན་འདི་ཚུ་ལུ་གདོང་ལེན་འབད་ཚུགས་པའི་ཁར་མར་ཕབ་འབད་ནི་གི་གོ་སྐབས་ཡང་སྦོམ་ཡོདཔ་ཨིན་མས། དེ་ནགས་རླུང་ཀར་བོན་ཟེར་མི་འདི་ནམ་མཁའ་ལས་ས་ནང་འཐོན་ཏེ་བསགས་བཞག་ནི་གི་ནུས་ཤུགས་ཡོད་ནི་འདི་གིས་ཨིན་མས། དེ་ལས་འདས་པའི་མི་ལོ་21དེ་ཅིག་གི་ནང་འཁོད་ཡུན་བརྟན་ས་གཞི་འཛིན་སྐྱོང་གི་ལཱ་དང་ལས་རིམ་ལས་འགུལ་ཚུ་འགོ་འདྲེན་འཐབ་སྟེ་ས་གནས་ཁར་ལག་ལེན་འཐབ་འབདཝ་ད་གཞན་ཉམས་མྱོང་ཡང་ལེ་ཤ་ར་ཐོབ་སྟེ་ཡོདཔ་ཨིན། དེ་འབྲེལ་བ་ཡོད་པའི་ལས་སྡེ་དང་ལས་འགུལ་ལས་ཁུངས་ལྷན་ཁག་དང་ཡིག་ཚང་ག་ར་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡོདཔ་ཨིན། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་གྲུབ་འབྲས་ཚུ་ཡང་མང་ཤོས་ཅིག་ལོ་བཅུ་ཕྲག་གི་རྒྱབ་ལས་ཁེ་ཕན་འབྱུང་སྲིད་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་མི་སེར་ལུ་ཁེ་ཕན་འབྱུང་ཚུགས་པའི་ལས་སྣ་ཚུ་ཡང་གཅིག་ཁར་སྦེ་འཆར་གཞི་བརྩམས་ཏེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་འོང་སྦེ་ཏེ་ང་བཅས་ལུ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ད་འབྲུག་མངའ་བདག་རྒྱལཔོ་གིས་གསུངམ་མས་སྨོ་ལགས། ད་ཕོ་མོ་འདྲ་མཉམ་ཟེར། ཏེ་ང་བཅས་ཕོ་མོ་འདྲ་མཉམ་གྱི་ལཱ་འབད་དགོ་པ་ཅིན་ག་ཅི་ར་འབད་རུང་ཨ་ཙི་སྟབས་བདེ་ཏོག་ཏོ་དགོ་པས་ཟེར་ཞུ་ནི་ལགས། ཏེ་ད་ད་ལྟོ་གི་ལས་འགུལ་འདི་གིས་སྦེ་ཏེ་ང་བཅས་ས་གཞི་འདི་ཚུ་དང་པ་ས་བཅུད་བདག་འཛིན་འབད་ནི། གཉིས་པ་ཟེརཝ་ད་ལུ་ལཱ་འབད་དགོ་བདེ་ཏོག་ཏོ། ཏེ་ང་བཅས་ཨམ་སྲུ་ཚུ་གིས་འབད་རུང་ལཱ་འདི་འབད་ཚུགས་ཚུགས། ལཱ་ཚོད་བསྲེ་གི་ལཱ་འདི་ཚུ་ཏེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་ས་གཞི་འཛིན་སྐྱོང་འབད་བའི་སྒང་ལས་མེ་ཤིན་ཚུ་ཏེ་ཨ་རི་བཟོ་འབད་བའི་སྒང་ལས་ཏེ་ཚོད་བསྲེ་གི་ལཱ་འདི་ཚུ་འབད་དགོ་རུང་ཏེ་ང་བཅས་ཨམ་སྲུ་ཚུ་གིས་ཏེ་འཇམ་ཏོང་ཏོ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་བཅས་ཧེ་མ་འདི་ས་གཞི་འཛིན་སྐྱོང་མ་བཟོ་བའི་ཧེ་མ་ལུ་ས་གཞི་གནས་སྟངས་འདི་ད་ཞིང་འདི་ཚུ་ད་ཨ་ནཱ་ད་རེས་ནངས་པ་ཨ་ནཱ་ལས་ཕར་མ་བཟོ་མི་འདི་བཟུམ་སྦེ་འདུག་ཡི་ལགས། ཨ་ནི་སྦེ་ཁ་ཡར་ཟ་ལོ་ཟ་ལོ་སྦེ། ཏེ་ཨ་ནི་འབད་ནི་འདི་གིས་ཏེ་ས་འདི་ཡོད་མི་ནང་ལས་ལྷག་པ་ཟེར་ཨ་ནི་འདི་ཚུ་ཡང་ག་ར་མར་མར་འགྱོ། ཏེ་ཡར་ཁ་ལས་ཕར་འདི་ཏེ་རྡོ་ཐོན། ཨ་ནི་འབད་ནི་འདི་གིས་ས་ལེགས་ཤོམ་མེད་ལགས། ཏེ་ད་ཤུལ་ལས་2018ལས་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་རོགས་ཨ་རིག་ཅིག་སྦེ་ཏེ་ཨ་ནི་མར་འགྱོ་ནི་མིན་འདུག་པ་ལགས། ཏེ་རོགས་ཨ་ནི་ནང་ར་སྡོད་མི་པ་ལགས་ཨ་རིག་ནང་། ཏེ་ལཱ་འབད་རུང་ཡང་ང་བཅས་པ་ཝར་ཊི་ལར་གྱི་ད་རེས་ནངས་པ་ད་སྨོ་ལགས། འཕྲུལ་གླང་པ་ཝར་ཊི་ལར་འདི་ཚུ་ཡང་འབད་རུང་ཡང་སྟབས་ཨ་ནི་དེ་སྦེ་ལགས། ཏེ་ཨ་ནི་མ་བཟོཝ་ད་འདི་ཞིང་ཨ་ནི་བཟུམ་འབད་ནི་འདི་གིས་ཏེ་པ་ཝར་ཊི་ལར་གྱིས་འབད་མ་ཚུགས་ཡང་འཛིན་མ་ཚུགས། ཏེ་གླང་གིས་ར་རྨོཝ་ཨིན་ལགས། ཏེ་ད་ཨ་ནི་བཟོ་ཞིནམ་ལས་ཏེ་ག་ཅི་འབད་རུང་པ་ཝར་ཊི་ལར་གྱིས་སྟབས་བདེ་ཟེར་ཞུ་དོ་ལགས། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་འདི་ཚུ་དར་ཁྱབ་རྒྱ་ཆེཝ་སྦེ་བཏང་ནི་ལུ་དཀའ་ངལ་དང་གདོང་ལེན་ཡང་ལེ་ཤ་ར་བྱུང་དོ་ཡོདཔ་ད་ཏེ་ས་གཞི་བདག་དབང་མེད་པའི་དཀའ་ངལ་དང་ལས་མི་མེད་པའི་དཀའ་ངལ། དེ་ལས་ས་གཞི་ཚད་ཅིག་ལས་བརྒལ་མེད་མི་དང་ས་གཞི་བཟའ་སྤྱོད་མ་འབད་བར་བཀོ་བཞག་མི་དང་མ་དངུལ་གྱི་རྒྱབ་སྐྱོར་ཉུང་སུ་ཅིག་ལས་བརྒལ་མེད་མི་ཚུ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་གྲུབ་འབྲས་དང་ཁེ་ཕན་ཚུ་ལེགས་ཤོམ་སྦེ་ར་བྱུང་སྟེ་ཡོད་རུང་ད་རུང་ལཱ་འཕྲོ་མཐུད་འབད་དེ་ཁྱབ་སྤེལ་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན། ག་ཅི་སྦེ་ཟེར་བ་ཅིན་ས་རུད་དང་ཆུ་རུད་ལས་བརྟེན་པའི་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་ཉེན། དེ་ལས་སྐྱེ་ལྡན་རིགས་སྣ་ཉམས་པའི་དཀའ་ངལ་ཚུ་ལོ་གཅིག་བ་ལོ་གཅིག་མང་སུ་ཐོན་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་བཟའ་འཐུང་ཉེན་སྲུང་སྒྲིང་སྒྲི་བཟོ་ནི་ལུ་ཡང་ཡུན་བརྟན་ས་གཞི་འཛིན་སྐྱོང་འདི་མེད་ཐབས་མེདཔ་ཅིག་ཨིནམ་ད། ས་གཞི་འདི་སྲོག་ཆགས་ག་ར་གི་གཞི་རྟེན་ངོ་མ་ཅིག་ཨིནམ་ལས་ད་ལྟོ་དང་མ་འོངས་བུ་བརྒྱུད་ཚུ་གི་དོན་ལུ་ས་གཞི་ཚུ་ཡུན་བརྟན་ལག་ལེན་དང་འཛིན་སྐྱོང་འབད་ནི་འདི་ག་ནི་བ་ཁག་ཆེ་ཤོས་ཅིག་ཨིན་མས། དེ་གི་དོན་ལུ་མ་དངུལ་རྒྱབ་སྐྱོར་གནང་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འཕྲོ་མཐུད་ཞུ་སྟེ་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་རྐྱེན། དེ་ལས་སྐྱེ་ལྡན་རིགས་སྣ་ཉམས་སྲུང་འབད་ནིའི་དོན་ལུ་ག་ར་གིས་སྤྱི་རུབ་དང་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་འབྲུག་རྒྱལ་ཁབ་ནང་འདས་པའི་མི་ལོ་21གི་རིང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་ནི་དང་དར་ཁྱབ་བཏང་ནིའི་དོན་ལུ་གཙོ་བོ་བཏོན་ཏེ་ཕྱག་ལཱ་མཛད་མི་སོ་ནམ་དང་སྒོ་ནོར་ལྷན་ཁག་གི་ད་ལྟོ་དང་འདས་པའི་འགོ་ཁྲིདཔ་ཚུ་ལུ་ཧིང་ལས་ར་གུས་བཏུད་ཞུ་ནི་དང་བཀའ་དྲིན་དགའ་ཚོར་བསམ་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། དེ་མ་ཚད་མ་དངུལ་གྱི་རྒྱབ་སྐྱོར་གནང་མི་དང་འབྲེལ་ཡོད་ལས་སྡེ་ཚུ་ངོས་འཛིན་འབད་དེ་བཀའ་དྲིན་དགའ་ཚོར་ཕུལ་ཡོདཔ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་ཧེ་མ་བ་ལྷགཔ་སྦེ་འཕྲོ་མཐུད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་མཇུག་ར་ཡུན་བརྟན་ས་གཞི་འཛིན་སྐྱོང་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་དར་ཁྱབ་བཏང་ཚུགས་པ་ཅིན་འཛམ་གླིང་གི་དཀའ་ངལ་ས་གཞི་ཉམས་མི་དང་གནམ་གཤིས་འགྱུར་བ་དེ་ལས་སྐྱེ་ལྡན་རིགས་སྣ་མར་ཉམས་མི་གི་དཀའ་ངལ་ཚུ་གཅིག་ཁར་སྦེ་སེལ་ཚུགས་པའི་ཁེ་ཕན་ཡོདཔ་ཨིན། དེ་འབད་ནི་འདི་གིས་མཉམ་རུབ་ཀྱི་ཐོག་ལས་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་ཚུ་མཛད་པ་ཅིན་ད་ལྟོ་དང་མ་འོངས་བུ་བརྒྱུད་ཚུ་གི་ཁེ་ཕན་ལུ་ཚད་ཅིག་ལས་བརྒལ་མེད་པའི་ས་གཞི་འདི་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ཚུགས་པའི་ཁས་བླངས་ཕུལཝ་ཨིན། ཨོམ་ཨུན་དོ་ག་སའི་སིན་ཅུ་ཨ་ནི་རོག་ཏི་ཨོམ་ཁེ་ཆོག་པ་ཀི་ཨ་ཧ་ག་དུང་ཁོན་ཇོ་ནི་ཨུན་དོ་ག་ཐུར་ཡི་ཙུག་ཨ་ནི་ནི་ཨའི་བུ་གནམ་མེད་ས་མེད་རང་བརྟེན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལ། ནི་མ་པེ་ཏ་ཨོབ་ཏོར་ག་ཏེ་བོ་རང་ནང་ནང་འདི་ནི་ངམ་སུ་ཁེ་ནེ་བུ་ཆུ་ལེ་མོ་པད་པ་ནང་ནང་ནི་ཨོམ་ར་ལ་ག་ཕ་ལེ་ག་ཙི་བ་བུ་ཨོམ་བེར་ག་ཕ་ལེ་ཁེན་ཆོ་ཨ་ཞུ་ལེ་ལ། ནི་ཨོམ་ཨ་ཐ་བེར་ག་ཨོ་ཐ་ཨོང་ནང་ནང་བཙུགས་ནི་ནི་ཨོམ་ཨ་ཐ་ཧིག་པེ་བེར་ག་ག་ཙི་གི་ཁན་བོ་རང་ནང་ག་དེ་ལེ་མ་ཁེ་ཨའི་ཏེན་ཨོང་ནང་ག་ཡ་ར་ཨོན་དོ་ཤོ་ནི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལ། ཧེ་མ་གི་ས་འདི་ཨ་ནི་གནས་སྟངས་ནི་སྐྱོ་ཤོས་ཅིག་ཨིན་ལགས། མ་པ་ཨ་ནི་ས་འདི་ཨ་ནི་འཇའ་ཐབས་སུ་ཅིག་འབད་འབད་ནི་འདི་གིས་དེ་ལས་ཆརཔ་ཨ་ཙ་ཅིག་འོངམ་ད་ར་ཨ་ནི་ཆུ་རུད་ཐོན་སྦེ་ས་ཨ་ནི་བཅུད་ཡོད་མི་འདི་ཚུ་ཡང་མར་ཨ་ནི་བྱ་གུ་ལས་མར་འབག་འགྱོ་སྦེ་དེ་ལས་ཏེ་གནམ་མེད་ས་མེད་ལཱ་འདི་ཨ་ནི་དེ་ལས་སོན་བཏབ་ཞིནམ་ལས་ཏེ་དོ་རུང་སོན་འདི་མར་ཨ་ནི་ཆུ་གིས་མར་བྱ་གུ་ལས་མར་འབག་འགྱོ་སྦེ་དེ་ལས་ཏེ་ང་བཅས་འདི་ལཱ་མར་དེ་ལས་ཏེ་ལོག་ལོག་འབད་དགོ་དེ་ལཱ་འདི་ཏེ། ད་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་ང་བཅས་སྟབས་བདེ་ཏོག་ཏོ་དེ་ལས་ཆུ་རུད་དང་ཨ་ནི་མ་ཐོན་པར་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ང་བཅས་ནཱ་ལུ་ས་གཞི་འཛིན་སྐྱོང་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཅིག་ཧ་ལམ་ཏེ་ད་ལོ་གཉིས་གསུམ་དེ་ཅིག་ཡར་སོ་ལགས། ཏེ་ཅིག་གི་ནང་ན་ལུ་ཏེ་ས་གཞི་འཛིན་སྐྱོང་འདི་གིས་ཏེ་ད་ཏེ་ང་བཅས་མི་སེར་ག་ར་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་དོ་ལགས། ཏེ་ཕན་པ་བྱུང་བ་གིས་མ་ཚད་ཏེ་ད་ཅ་ལ་ཏེ་འབད་ནི་འདི་ཚུ་འགོ་བཙུགས་སྦེ་སྦེ་ཏེ་ན་ཧིང་ལས་ཅ་ལ་འདི་ཚུ་ཇ་འདི་ཚུ་བསྡུ་སྦེ་སྦེ་ཏེ་ཐོན་སྐྱེད་འདི་ཚུ་ཨོ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ད་ས་གཞི་འཛིན་སྐྱོང་མ་འབད་བའི་ཧེ་མ་འདི་དུམ་གྲ་ཅིག་ཏེ་ང་བཅས་ར་གི་ད་ལྟོ་ང་བཅས་ནུབ་རྒེད་འོག་གི་ས་གོ་འདི་ཏེ་ད་ནཱ་རྐྱངམ་ཅིག་མེན། ཆེན་ཁ་ག་ཏེ་འབད་དེ་འབད་རུང་ར་དུམ་གྲ་ཅིག་ས་ཁ་ས་སུ་ཅིག་འབད་དེ་གི་ནང་ལས་ས་ཨ་ཙི་ཅིག་ཏེ་ཕུ་ས་མཚམས་འབད་ཏེ་ས་ག་ར་ཏེ་གྱང་ཁམས་གྱང་ས་འབད་ནི་འདི་གིས་ ཏེ་ཨ་ནཱ་ལུ་ཆརཔ་ཤུགས་སྦེ་རྐྱབ་ནི་འབདཝ་ད་ལུ་ཏེ་ང་བཅས་ར་རུད་དང་ཏེ་ཆུ་དང་འདི་ཚུ་གིས་ཏེ་ཞིང་འདི་ཚུ་ཆད་འགྱོ་ནི་གི་དཀའ་ངལ་འདི་ཚུ་ཡོད་ཟེར་ཞུ་དོ་ལགས། ཏེ་ཨིན་དེ་གིས་འབད་ཟེར་ཅི་རུང་ཏེ་ང་བཅས་ར་གི་ས་གཞི་འཛིན་སྐྱོང་འདི་ལས་བརྟེན་ཏེ་གིས་སྦེ་དང་པ་ཅིག་ས་གཞི་འདི་ཚུ་ཆད་མ་འགྱོ་བའི་ཁར་ལུ་ཏེ་ང་བཅས་ལུད་དང་འདི་ཚུ་བླུགས་ཏེ་གིས་འབད་རུང་ཏེ་འདི་ནང་ལུ་འདི་ས་གོ་གཅིག་ཁར་སྡོད་ནི་འདི་གིས་ཏེ་ཨ་ནི་གིས་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་འཛམ་གླིང་འདི་ང་བཅས་རའི་ཕམ་ཚུ་ལས་ཐོབ་ཐོབ་མེན། ང་བཅས་རའི་མ་འོངས་བུ་གཞི་ཚུ་ལས་སྐྱེ་སྐྱེཝ་ཨིན་ཟེར་སླབ་སྲོལ་འདུག། ཏེ་ཨ་ནི་འདི་ང་བཅས་ཀྱི་ལག་ཤུལ་ཨིན། ཨ་ནི་འདི་ང་བཅས་རའི་རྒྱུད་སྟོད་དང་བཀའ་དྲིན་དགའ་ཚོར་ཨིན། ཨ་ནི་འདི་འབྲུག་རྒྱལ་ཁབ་ནང་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་དང་ས་གཞི་ལེགས་བཅོས་འབད་འབདཝ་གི་སྲུང་ཨིན། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འབྲོག་སར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་འཇོག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་བཅོལ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱི་ཚུལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱི་ཚུལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར། Kuzuzangpo, welcome to the English news segment of the BBS. I'm Pupkem. In our main stories tonight, Finance Minister clarifies rationale behind fixed deposit interest tax. Over 400 eastern farmers receive mini power tillers to mechanize farming. And Paro, Thimphu City and Transport United stay unbeaten as Bhutan Premier League 2025 enters round four. Following widespread public debate over the government's proposal to levy a 10% tax on interest earned from fixed deposits, the finance minister clarified the rationale behind the move. The minister, in his Facebook post, said that nearly 13,000 people with fixed deposits earn nearly 1.5 billion ngultrum in interest each year. A 10% tax on this interest would generate around 145 million ngultrum in annual revenue for the country. Many citizens have taken to platforms like Facebook and TikTok, expressing confusion, frustration, and concern over the government's proposal to levy tax on interest generated from the fixed deposit in the proposed Income Tax Bill 2025. While some supported the proposal, many citizens expressed concerns over this decision, arguing it would discourage savings among those who have set aside money for their future. In response, the finance minister has defended the decision, saying the proposed tax applies only to interest income, not the principal amount. The objective of the proposal is to ensure that all forms of income are treated fairly without affecting saving or investment choices. Moreover, the minister says it will make high income earners contribute more to the economy. The finance minister wrote that there are nearly 13,000 fixed deposits holders with a principal amount of 18.5 billion ngultrum. More than 380 people have 10 million ngultrum or more in fixed deposits. Over 9,100 FD holders own 100,000 to 1 million, and more than 3,000 FD holders own less than 100,000 in fixed deposits. The minister explained that most countries tax interest earned from bank deposits as part of regular income, Only a few places make exceptions. He also wrote that it's a small but necessary step toward a fairer tax system, one that reduces inequality and supports national self-reliance. Samten Dolkar, BBS News. The construction of a new integrated check post, ICP, at the Samdrup Jongkhar border gate was announced as a major infrastructure project under the 13th Five-Year Plan last year. However, with no signs of progress on the new ICP, residents are becoming impatient. Many are now questioning whether the project will ever materialize. Currently, a single lane road at the Samdrup Jongkhar border gate manages both entry and exit for over 2,000 vehicles each day. In addition, more than 3,000 Indian casual visitors cross the gate daily on foot using the same passage. Residents say the situation poses serious safety risks for pedestrians and regularly causes traffic congestion. Just a few meters from the existing gate lies the proposed site for the new integrated check post. However, the area is still occupied by Project Dantak and a fuel depot. With no signs of their relocation, locals are increasingly doubting if the construction of the ICP will begin anytime soon. ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཀྱིས་འགྲོ་འགྲུལ་འཐབ་ས་གི་མ་པ། People from six eastern districts use this gate every day. It is high time to upgrade. If government could upgrade it at the earliest, it would be very convenient for us. གནང་བ་ཅིན་མ་པ་མ་ང་བཅས་ནཱ་ཕན་ཐོགས་ནི་མས་ཟེར་ཞུ་ནི་ལགས། མ་པ་ད་ཌབལ་ལེན་ཨ་རང་ཆོ་ནི་ལེགས་ལོ། If a double lane gate with separate entry and exit is provided, we would be grateful. Right now, even small vehicles struggle to move. Upgrading check post is really important. Right now, both people and vehicles use the same gate. Sometimes tourists have to wait in long queues stretching almost 500 meters. Many of them just turn back because they get tired of waiting. It really leaves a bad impression. འདི་ལུ་ཁོང་གིས་ལགས་ཨ་ནི་སྦེ་སླབ་ནི་འདུག་ཟེར་ཞུ་ནི་ལགས། The government has allocated 300 million ngultrum for the construction of new ICP under the 13th Five-Year Plan. རྒྱ་གཞུང་དང་འབྲུག་གཞུང་གཉིས་ཀྱི་མཉམ་འབྲེལ་གྱི་ཏེ་ད་ལས་འགུལ། Since it is a joint project between Bhutan and India, the government has prepared a memorandum of understanding and submitted it to the Indian government for approval. Once the signing and bilateral discussions are complete, we will begin construction. ཏེ་ད་ཨ་ནི་ཨའི་སི་པི་འདི་རྐྱབ་ནི་གི་ཏེ་ལཱ་ཚུ་འགོ་བཙུགས་འོང་ཟེར་ཞུ་ནི། For many, the hope is that action will follow the promises and much needed relief for the commuters will not be delayed. For Kinley Wangchuk in Samdrup Jongkhar, this is Sangay Chezom for BBS News. In Gelephu, electric vehicle taxi drivers are facing challenges after the town's only DC fast charging station broke down more than a month ago. Located along the Gelephu-Sarpang highway near the Army Welfare Project, the charging station has been out of service since early May, leaving nearly 50 EV taxi drivers struggling to earn a living. ཧོམ་ཅར་ཇར་སྨོ་ལགས། 3.2 མེ་ག་ཝཊ་གི་ལགས། ཨ་ནི་གི་གྷན་ཊ་གཅིག་དང་དེ་ཅིག་འགོར་མས་ཅར་ཇར་ད་ལུ། Gelephu's only EV charging station, constructed in 2023, can charge two vehicles at a time, one via a fast charger and the other through a slower AC outlet. To support the growing number of EVs, the station also includes additional plug points. But with the DC fast charger out of order, operations have been severely impacted. The fast charger, which normally takes just an hour to fully charge a taxi, has been essential for drivers' daily operations. In its absence, drivers have been forced to rely on slower home or AC charging, which takes up to 10 hours. ཧོམ་ཅར་ཇིང་ནང་བཙུགས་ད་ལུ་གྷན་ཊ་10 ཐམ་རེ་འགོར་མས་ལགས། Takes 10 hours to charge using a home charger. By the time we finish charging, we only have a few hours left in the day to work. We earn just 100 or 200 ngultrum, barely enough to pay loans, rent, or feed our families. ཉིནམ་གཅིག་ནང་ཏི་རུ་100 200 ལས་ཐོབ་པའི་བ་མི་ཟེར་བས་ལགས། མི་སེར་ཉམ་ཆུང་ཨིན་ལགས། We are humble citizens who rely on taxi services to earn a living. It would be a great help if the fast charging machine could be restored as soon as possible. If possible, Having additional charging stations in Gelephu would make things even better for us. བྱུང་གི་མས་ཟེར་ཞུ་དོ་ལགས། དང་པ་ར་ད་ཧ་ལམ་ཅིག་ཡར་སོ་ཟེར་ཞུ་ནི་ལགས། ག་རི་ཅརཇ་བྱིན་མི་སྦེ། ད། My vehicle has been grounded since the fast charger broke down. It cannot be charged using the slow charger. I have been checking daily for repairs, but nothing has been done. I am falling behind on my loan repayments. ལོན་ཐད་ཁར་ལྷོདཔ་ད་ཏེ་ད་ལོན་འདི་འགྲུལ་འཐེན་ནི་བཟུམ་སྦེ་འགྱོ་དོ་ལགས་ད་ལྟོ་ལས། Gelephu had only 12 EV taxis in 2023. Today, that number has grown to about 50, further straining the limited charging infrastructure. Adding to their woes, drivers say the charging station lacks basic facilities like a washroom. ཅརཇིང་སི་ཊེ་ཤཱན་ནང་ལུ་ཆབ་གསང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། A washroom is essential at the charging station. We wait 8 to 9 hours here and the nearest toilet is too far. Many drivers use open spaces, which is unhygienic and increases the risk of diseases like malaria and dengue. ཆབ་གསང་དང་ཆུ། ད་རུང་ཆུ་ཅིག་མེད་པ་ཅིན་ད་རུང་ཆབ་གསང་ལེགས་ཤོམ་མེད་འགྱོ་ལགས། The Bhutan Power Corporation Limited, which manages the EV charging station, says the delay in repairs is due to faults in the machine's motherboard and relay. They have already ordered the necessary spare parts from abroad and assured that repairs will begin as soon as the parts arrive. Meanwhile, there is hope on the horizon. During the ongoing parliament session last week, the Minister of the Energy and Natural Resources announced that the government plans to install more charging stations across the country. The goal is to have one EV charging station for every 15 vehicles by 2030, part of Bhutan's broader strategy to expand EV infrastructure, cut carbon emissions, and promote clean, sustainable transportation. Until then, Gelephu's EV taxi drivers can only wait and hope for a quick fix to keep their livelihoods running. For Karma Wangdi in Gelephu, Sonam Yuden for BBS News. It's the season of fresh vegetables and farm produce, but farmers of Kamina Wogyal Chiwog in Tagak Gewog, Wangdue Phodrang, are facing difficulties in selling their harvest. The poor condition of the farm road has made transportation challenging and at times dangerous for travelers. The locals are urging immediate renovation of the road to ensure safe and reliable access. The farmers of Kamina Wogyal Chiwog are the largest producers of vegetables and fruits in Tagak Gewog. More people are now leasing land to expand agricultural production. However, during the monsoon, when weather gets harsh with heavy rains and slippery roads, farmers question their decision to grow farm produce that they struggle to transport to market. Some locals say they even resort to carrying their produce on foot to Kamichu. The farm road, stretching over 7 kilometers from Kamichu to Kamina Wogyal Chiwog, was constructed in 2015. Winding through steep cliffs and rugged terrain, the road has since worsened. Several stretches are riddled with potholes, while others resemble rough tracks covered in boulders, making travel risky and unreliable. སབ་ཇི་འདི་མ་བཙོང་གེ་ཟེར་བཙོང་ར་བཙོང་དགོ་པས་ལགས། We have no other source of income besides vegetable farming. We rely on selling our produce to buy daily essentials, clothing, and to pay for our children's needs. The road's condition is causing serious difficulties. ག་རི་ལམ་ཅིག་ལེགས་ཤོམ་ཨམ་ཅིག་གི་དཀའ་ངལ་ཡོད་ལགས། ཏེ་གཞུང་གི་ཁ་ཐུག་ལས་ཏེ་ང་བཅས་མི་སེར་སོ་ནམ་ The government encourages us to produce more. However, road condition is bad. It discourages even to stay in our village. We feel that we should leave the village altogether and move to town. Moreover, traveling along the road is becoming increasingly expensive for the residents. We have to repair our vehicle at least twice a week due to the potholes on the road. Sometimes the vehicle's springs break and at other times the body gets damaged. Firstly, we don't get vehicles. Even if we do, we are worried of getting into accidents. However, I can't do anything. I have already raised the issue with the ministry and district administration, but with no response, there's nothing more I can do. Local leaders say that while major renovation is beyond the Gewog's budget, the office carries out regular maintenance. The PHP project also helps with occasional clearing and upkeep, but these efforts are not enough. According to the district administration, renovation was attempted in 2023-2024 financial year. It failed due to budget constraints. Now the office has proposed it in the next financial year. གི་རོགས་བཟོ་རིག་གི་དེ་ཚུ་རྩིས་ཁྲ་ཅིག་བཏོན་སྦེ་བལྟཝ་ད་ལུ་ང་བཅས་ཀྱིས་ཧ་ལམ། Our engineers have conducted a study and estimated the cost of renovating the road to be over 6 million ngultrum. We are prioritizing this road renovation in the next financial year. It will be given top priority in the 2026-2027 financial year. 2026་དང་27་གྱི་ནང་ལུ་གཙོ་རིམ་དང་པ་སྦེ་སྒྲིག་དོ་ཟེར་ཞུ་ནི་ཨིན། There are 13 households in the Chiwog, and the residents say they do not need special support, just a reliable road to bring their produce to market and sustain their livelihoods. For Changa Dorji in Wangdue Phodrang, this is Sangay Chusum for BBS News. Mini power tillers are becoming a game changer for farmers in the east, where rugged terrain often hampers traditional farming. To help mechanize farming, the Agriculture and Livestock Ministry, with support from the Commercial Agriculture and Resilient Livelihoods Enhancement Program, CARLIP, is supplying over 400 mini power tillers to farmers of the six eastern districts. The machines are being provided on a cost-sharing basis. 15 farmers from Norbugang, Chokhorling and Dechiling Gewogs of Nganglam Dungkhag in Pema Gatshel received their power tillers during a ceremony held at Nganglam Central School in Pema Gatshel yesterday. I thought of buying a power tiller earlier but couldn't afford one due to financial constraints. Now we can, with the government's cost-sharing support, for which we are truly grateful. What used to take weeks can now be done in just a day. It feels like a gift. The government is covering 50% of the cost. In the past, those who bought power tillers privately had to pay around 80,000 to 90,000 ngultrum. This smaller version is also easy to handle. Even women can use it. The Agriculture and Livestock Minister said that the machines are being distributed based on farmers' needs to enhance food security and strengthen Bhutan's agricultural resilience. When we talk about security, it is not just about guarding our borders. Food safety and nutrition are equally important, and for that, our farmers play a crucial role. According to the CARLIP program director, they received more requests than they could deliver. He added that due to budget constraints, the project had to reduce the number of machines. Due to budget limitations, we could only meet about 69% of demand from the districts. CARLIP will be closing by the end of this year, but we are expecting to launch a new project, Impact, under International Fund for Agriculture Development, and this program will be considered a high priority. CARLIP and the Ministry of Agriculture and Livestock collectively spent over 8 million ngultrum to procure the machines. The mini power tillers were officially handed over to the Dzongkhag Tshogdu chairpersons of the six eastern districts. For Thinley Dorji in Pema Gatshel, Sonam Yuden for BBS News. Art is a universal language, allowing people to express emotions, ideas, and experiences that are often too complex to describe in words. In Thimphu, 50 women artists are using art to share their stories, celebrate creativity, and honor resilience. Their works are on display at the eighth edition of the annual All Women Art Exhibition, Her Expression, at the Bhutan Art Gallery. 47-year-old Tashi Wangmo created a piece titled Still Me. It is a broken flower vase mended with stitches and band-aids. The artwork tells the story of a mother of three whose passion for art triumphed over the many challenges and setbacks she faced in pursuing her dream. She says each stitch symbolizes strength and perseverance, while every bandage represents healing and moments of courage. ང་བཅས་ར་གི་ནང་ན་གི་མནོ་མི་སེམས་ཁ་ལུ་ག་ཅི་མནོ་ཅི་ང་བཅས་ཀྱི་ཁ་ལས་ཐོན་མ་ཚུགས་མི་འདི། We are able to express our thought and emotions that are kept bottled up through art. I participated last year as well. I think we should let others know how we feel. ཨ་ནི་འདི་ཚུ་ག་ར་གིས་ཕོ་སྐྱེས་འདི་ཚུ་གིས་འབད་དེ་འབད་རུང་ཧ་གོ་དགོཔ་ཅིག་ཁག་ཆེ་ཟེར་མནོ་སྟེ་ལགས། Like Tashi, 49 other women artists have voiced their feelings, thoughts and emotions through diverse forms ranging from paintings and sculptures to photography and poetry. It's a space for us to celebrate and appreciate each other as women artists, and also for other viewers to understand just how much creative power women in Bhutan have. ང་ཨ་ནི་ཨཱརཊ་ཝརཀ་འདི་ག་ཅི་སྦེ་བཏང་དགོཔ། I created this artwork with heartfelt gratitude for my husband and my team, whose support has shaped the person I am today. Her expression taught me the importance of recognizing my own worth and stepping beyond the confines of home. By participating in events like this, we open doors to new connections, experiences, and growth. This time, I did a mandala, crocheted a mandala. So I think this platform is something that is a very, like, good opportunity for all the young youths who are interested in arts. The exhibition, which began on Wednesday, will remain open to the public until the 3rd of July. For Namgay Wangdi, Sonam Yuten for BBS News. In football, as round 3 of the BOB Bhutan Premier League 2025 wraps up, three teams are still holding on to their unbeaten streaks. Paro FC is on top with three wins from three matches. Thimphu City is level on points but trails by goal difference. Transport United remains close behind with a game in hand and could catch up if they win their next match against the BFF Academy under-19 team. At the bottom, Tensung FC is still looking for their first point of the season after three losses. The fourth round kicks off on Sunday. A recap of our main stories. Finance Minister clarifies rationale behind fixed deposit interest tax. Over 400 eastern farmers receive mini power tillers to mechanize farming. And Paro, Thimphu City and Transport United stay unbeaten as Bhutan Premier League 2025 enters round 4. In the weather forecast, partly to mostly cloudy weather is expected over the country with isolated light rainfall towards evening and night hours during the next 3 days. Thunderstorms are also likely at a few places in the country during the same period. That brings us to the end of tonight's news bulletin. See you next time with more news and updates. The Central Monastic Body, in collaboration with the Thimphu Moenlam Chenmo Committee and the Trungten Committee, will be organizing a special ceremony to commemorate the Buddha's parinirvana. In a deepening of spiritual significance, His Holiness has graciously consented to bestow the sacred Guru Trekeng Rignai empowerment. This momentous occasion will mark the inaugural ceremony of 100 million prostration and Vajra Guru Mantra recitation. The event is set to take place at the revered Buddha Dordenma at Kuensel Phodrang and will coincide with the auspicious day of Buddha's Parinirvana, Duchen Ngasom, on 11th of June 2025. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kuensel Phodrang. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. The Department of Labour informs the public that the department uses the Critical Occupations Shortage List, COSL, to approve foreign workers. Critical occupations are open to foreigners, while non-critical ones indicate Bhutanese workers are available. COSL has replaced the 2012 closed occupation rule, which fully restricted plumbing and electrical jobs for foreigners. Under the new COSL approach, plumbing and electrical jobs remain non-critical. However, in consideration of public needs, foreigners may be approved on a case-by-case basis only if certified Bhutanese plumbers and electricians cannot perform the work due to advanced skill requirements. Hiring foreign workers without approval or beyond the approved employer, occupation or location is a felony or misdemeanor offense under sections 219 to 221 and 230 of the Labour and Employment Act 2007. The department encourages hiring certified Bhutanese plumbers and electricians to support local employment. To hire locals, please visit www.c4sw.com or call 17686587. The Dzongkhag administration in Thimphu announces that the 8th annual Moenlam Chenmo will commence from 11th to 18th of June 2025. The Moenlam Chenmo will be presided over by His Holiness the Je Khenpo. Therefore, the Dzongkhag administration in Thimphu cordially invites all the devotees to attend the Moenlam Chenmo. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kuensel Phodrang. For further details, please call 17987833 or 17714979. The regional office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Bhutan Broadcasting Service is pleased to announce that the viva voce for the post of radio news editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Holiness the Je Khenpo consecrates Lama Zhang Thongde at Tashichho Dzong. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. His Holiness the Je Khenpo consecrated the Lama Zhang Thongde in Tashichho Dzong on Thursday. Lama Zhang, also known as Zhang Yudrakpa, Tsondru Drakpa, was a revered Mahasiddha, spiritual master from Tibet. The Zhemgang Dzong was founded by Lama Zhang, who came to Bhutan from Tibet in the 12th century. His Holiness the Je Khenpo consecrated the Thongdrel early this morning. A small crowd of sponsors and public gathered to witness the ceremony. Measuring 41 feet by 60 feet, the Thongdrel can easily cover more than half of a standard basketball court. People of Zhemgang and other patrons paid more than 3 million ngultrum to make the Thongdrel. ང་བཅས་འགྲོ་མགོན་ཞང་འདི་ང་བཅས་འབྲུག་རྒྱལ་ཁབ་ལུ་ར་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན། Rogyen Shang is a significant figure for our country. It is because he first visited Simtokha with consequent visits to Pasho Goemba in Wangdue Phodrang and Tharpaling in Bumthang. Following that, he came to Kheng region of Zhemgang and established his seat there. འདི་ནང་ལུ་དེ་ལས་འདི་གདན་ས་བཟུང་སྟེ་གི་སྦེ་དེ་ལས་འདི་འདི་ནང་ལུ་ཐུགས་སྨོན་གནང་། དེ་ནང་ལས་ཡར་བོད་ལུ་བྱོན་སོང་འདུག་ཟེར་ཞུ་ནི། The Thongdrel will be unfurled for public in Zhemgang on Wednesday. It is then to be installed in Zhemgang Dechen Yangtse Dzong next week. For Kezang Chophel, this is Sonam Yuden for BBS News. In response to growing concerns over limited access to dialysis treatment across the country, the Health Ministry has announced plans to expand its services. The Health Minister shared this during the question hour session in the National Assembly last week, where MPs raised concerns about the lack of accessible dialysis centers. Dialysis is a treatment that filters and purifies the blood using a machine when the kidneys are not able to. Currently, there are only seven dialysis centers in the country, located in Thimphu, Gelephu, Paro, Wangdue, Samtse, Phuentsholing and Mongar. Yet, kidney disease is prevalent almost across the country. The health minister said more than 420 patients are currently receiving hemodialysis in Bhutan, with nearly 220 patients treated at the National Referral Hospital. Of these, nearly half are from eastern districts. Pema Gatsal's Nanong Shumar MP said, when patients have to travel far from their homes, they face numerous challenges including travel, food and lodging costs. ལ་ལུ་གནས་སྟངས་ག་དེ་སྦེ། If we look at their situation, they are often forced to leave their homes locked and unattended just to access dialysis services at centers far from home. གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། To address such challenges, the health minister shared plans to establish a dialysis center in Trashigang. ཏེ་ཨ་ནི་ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ། As part of the plan, we will establish dialysis services for the eastern districts of Trashiyangtse, Pema Gatshel, Samdrup Jongkhar, and Trashigang at Trashigang Hospital. The work will begin within this fiscal year. Although Trashigang has a large population, the hospital area is still small and has not yet been expanded. We have allocated 350 million ngultrum for this project. ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི། The ministry also plans to introduce at-home treatment option, especially for rural patients, called peritoneal dialysis services. ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས། For this service, the patient will undergo a minor surgery to place a device in the abdomen. The treatment works by regularly changing a fluid. It will be especially beneficial for patients living in rural areas. གི་ཞབས་ཏོག་འདི་མགྱོགས་པ་ར་འགོ་བཙུགས་ཟེར་ཞུ་ནི་ལགས། However, the MP from Shompangkha shared concerns about the risks associated with home-based treatment. ཁྲག་སྦྱོར་གྱི་ཡོད་ཁ་གི་མི་འདི་ཚུ་གིས་ཡང་ན་དང་ཅིག་ལེགས་ཤོམ་འབད་མ་ཚུགས་ཏེ་གིས་སྦེ། In my experience, people in rural areas face challenges with peritoneal dialysis. The tubes often get blocked, and infections such as sepsis are quite common. Proper research is needed before we proceed with its implementation. ནཱ་གི་འདི་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་ཞིབ་དཔྱད་འབད་གནང་ཟེར་དེ་སྦེ་ཞུ་ནི། In response, the health minister admitted that infections are possible but reassured medical services in early detection and treatment. As the debate goes on, patients are waiting not just for treatment but for the day when their healthcare journey is easier, accessible and convenient. Namgay Dem, BBS News. The National Council adopted the recommendation to make the Rural Life Insurance Scheme more inclusive by implementing differentiated subsidy approach on Wednesday. Under this, financially capable urban residents will receive less subsidy, while economically vulnerable rural residents will get more financial support. Currently, the scheme provides coverage and premium subsidies to all eligible population in both rural and urban areas, irrespective of the income level. During the session, several MPs called for the recommendation to be removed. They argued that it could create confusion for service providers, add administrative burden, and potentially lead to injustices and corruption during its implementation. ཉེན་བཅོལ་གྱི་ལས་འཛིན་གྱི་ཁོངས་ར་ཨར་ཨའི་སི་བི་ཨེལ། It will also pose challenges for the RICBL and BIL. For example, a person might claim to be an urban resident today and move to a rural area tomorrow. How will such cases be handled? ད་ཨ་ནི་འབདཝ་ད་ཨ་ནི་ཚུ་ལུ་གཞི་ག་ཅི་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ There are urban poor who struggle financially, rural elites who are wealthier than some urban residents. My concern is, how do we accurately differentiate between these groups? ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ There are rural residents who are temporarily living in urban areas, and there may be urban residents who cannot afford the increased premium. If subsidies are differentiated in this way, it could lead to many complications. ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། In response, the Good Governance Committee argued that the recommendation would ultimately benefit the people, as the head of the family, who is usually a rural resident, often bears the burden of paying the premium for the entire household. In addition, the committee stated that the recommendation was put forward by the people themselves. ནང་མི་གཙོ་ཆེན་ནང་ལུ་བཟའ་ཚང་འདི་ནང་ལུ་མི་30 40་སྦེ་ཡོད་པའི་འབདཝ་ In families with 30 to 40 members, the head of the household often struggles to manage the payments. Many have shared that their family members are unaware of the insurance scheme, leaving the head of the family to shoulder the responsibility alone. ད་ང་བཅས་ར་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། The committee assured that there would be no confusion in differentiating between groups, as the National Statistics Bureau would be responsible for handling the classification. དུས་ཚོད་རིམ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 ་སྦེ་ ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ། As we move forward, the importance of public contribution and shared responsibility with the government has been emphasized in the past as well. Therefore, we have decided to implement the differentiated subsidy approach. ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། The scheme's review report and its final recommendation will be adopted next week. Tashi Dekar, BBS News. Coinciding with Her Majesty the Gyaltshun's birthday, Bhutan's 21st Century Economic Roadmap, a 10X National Economic Vision, was officially launched on Wednesday. The launch marks the full-scale implementation and operationalization of this ambitious plan, which seeks to multiply the nation's GDP tenfold by 2050. Bhutan's GDP was 185 billion ngultrum in 2023. The vision aims to increase it to 1,850 billion ngultrum by 2050, with at least 10% annual growth. The vision outlines the national goals and plans to achieve a developed country status with full employment and a diversified economy by 2034, led by DHI and the private sector. ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མི་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི། We must not rely solely on the hydropower sector. Instead, we should leverage its success to create opportunities in other areas such as technology and industry development, including IT, data centers, AI, blockchain, and ICT to benefit our economy, our youth, and our future. ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། The core industries identified are hydropower, agriculture, and tourism. The plans include increasing power capacity to 25,000 megawatt by 2050, expanding into solar, wind, and other renewables, boosting exports of organic and niche products, and upgrading tourism by focusing on wellness, adventure, and premium experiences. The Prime Minister said accelerating the country's growth is crucial to align with the GMC project. དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་། When significant progress is made in Gelephu and it proves successful, we must work hard across the country, embracing an enlightened entrepreneurial mindset so that the Diamond Strategy can be effectively implemented. Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། According to Bhutan's 21st Century Economic Roadmap, five key sectors: digital economy, wellness and education services, advanced manufacturing, and sustainable mining have been identified to drive growth. Laws will be updated to ensure a clear and transparent system. Business-friendly environment will be created to attract local and foreign investments, and upskilling programs will be carried out. Improving transport, energy, and digital networks, among others, are other strategies. A vision delivery unit will be established within the Office of the Cabinet Affairs and Strategic Coordination to drive execution, monitor progress, and coordinate across agencies. Kinzang Lhaden for BBS News. Punatsangchhu 2 hydroelectric project earned 820 million ngultrum from domestic energy sales since its commissioning in December last year. The Energy and Natural Resources Ministry handed over the amount to the Finance Ministry on Wednesday. Four of the six units are now operational, with full commissioning expected next month. The project highlights Bhutan's growing clean energy capacity and economic benefits. It also reflects the enduring Bhutan-India hydropower partnership. The much disputed Mines and Minerals Bill could once again be tabled in the parliament during the winter session. The Department of Geology and Mines is working on a clearer definition of strategic mineral, the key issue that led to the withdrawal of the bill from the parliament in 2021. The department said the revised bill will explain strategic minerals clearly with a list to avoid confusion regarding who can mine them, whether the state-owned companies or private businesses. The director of the Department of Geology and Mines said that the act needs amendment to ensure sustainable and responsible mining. To strengthen and make the clauses of the bill clear, the department recently conducted stakeholder consultation meetings with local governments and relevant agencies. Now, so many things have changed, including technology, environmental aspirations, and our, more than anything, our economic aspiration. In 2021, the National Assembly and the National Council were at dispute over the Mines and Minerals Amendment Bill 2020. While the National Assembly proposed to give rights to the state, private sectors, and community through broad-based ownership, the National Council wanted the state-owned enterprises to run all the mines to prevent wealth concentration among few private individuals. The Geology and Mines Department added that a proper definition of strategic minerals could resolve the confusion. This time around, we are also proposing to actually think about what are strategic minerals, because I understand, you know, the strategic minerals definition would be required when we really have to, you know, talk about ownership, who, you know, at what level the, how do you call, the mining operations can be done through state machinery or for what specific minerals or areas private sector could come in. The Mines and Minerals Bill, if endorsed by the Parliament, will supersede the three-decade-old Mines and Minerals Act 1995. Samten Dolkar, BBS News. The United States is taking a firmer and stringent stance on immigration laws and the protection of its national borders. In light of this development, the Consulate General of Bhutan in New York made a public advisory last week. Bhutanese nationals residing or traveling to the US are urged to be fully aware of and strictly comply with American immigration laws. The announcement outlines five major points. Firstly, it highlights that foreign nationals attempting to enter the US without proper authorization will face prosecution to the fullest extent of the law. Secondly, there will be consequences for those overstaying or violating laws. Overstaying a visa or violating the US government's laws can result in arrest, heavy fines, imprisonment, and even deportation with a ban on re-entry. Thirdly, those already residing in the US without legal status are advised to depart immediately. The US government is offering voluntary departure programs, including financial incentives. Those who are willing to take advantage of this opportunity are required to register through the Department of Homeland Security website. Moreover, the measure extends beyond individuals. The government reiterated their intolerance for those facilitating illegal and mass immigration to the country. The US government also has introduced new visa restrictions targeting foreign government officials and individuals facilitating or supporting illegal and large-scale migration to the US. Additionally, the announcement also stressed on serious consequences for not cooperating on repatriation. Governments failing to cooperate in the timely repatriation for the nationals may face serious diplomatic consequences. It includes broad restrictions on visa issuance and entry into the US for its citizens. The Consulate General is calling on all Bhutanese to abide by the US immigration laws and refrain from any actions that could result in arrest, prosecution, deportation, imprisonment, and fines. Bhutanese seeking assistance are encouraged to contact the Consulate General in New York. Devika Pradhan for BBS News. Bhutan is all set to host the 15th South Asian Bodybuilding and Physique Sports Championships 2025 in Thimphu, which begins this Wednesday. After 14 years, the country is hosting the regional bodybuilding event with athletes from across South Asia gathering at the iconic Clock Tower Square. The championship will be held from June 11th to 14th, with 67 athletes from Bhutan, India, Nepal, Sri Lanka, the Maldives, Afghanistan, and Pakistan taking part. The athletes will be competing in 20 different height and weight categories. The overall winner will be crowned Mr. South Asia 2025. Among Bhutan's 22 athletes is 35-year-old Mahalal Rai from Tsirang. He will compete in the men's athletic physique category. This will be his second international appearance after competing in the World Bodybuilding and Physique Sports Championships in the Maldives last year. He was the first runner-up in the open category of National Bodybuilding and Fitness Championship last year and the winner of the sports physique category in 2023. གྱང་མ་བཏོན་ནི་གི་དོན་ལུ་གྲ་སྒྲིག་འདི་ཟླཝ་བཞི་དེ་ཅིག་ཡར་སོ་ལགས་ང་བཅས། I have been preparing for this competition for about 4 months. My training and diet have been going well. I am giving my best effort and I really hope to win a gold medal and make the people of Bhutan proud and happy. འབྲུག་གི་མི་འདི་ཚུ་ག་ར་ལུ། Similarly, 32-year-old Kinzang Deki from Thimphu will compete in the women's swimsuit open and women's model physique categories. This is her first international competition. However, she has participated in the National Bodybuilding Championship four times and won the women's model physique title last year. ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། I have been training for about 3 months for this competition. Right now, I am in the cutting phase, which means following a very strict diet. We have to be careful about what we eat and stay disciplined. It is a tough time that requires a lot of hard work and self-control. ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས། 21 Bhutanese athletes will compete internationally for the first time. This is a first experience for me. Of course, it's very challenging. You need discipline, you have to be dedicated, you have to be follow perseverance. But anyway, I'm very excited for this upcoming event, though it's very challenging. We have to really focus on our diet and our training. Coming to diet, it's very hard. Many people give up on it. Like, we have to eat lots of protein. If we don't do that, then there will be some issues in our health. Ahead of the event, the Bhutan Bodybuilding Association held a meeting with the athletes. Year after year, we see that the athletes, because they are giving so much of their time and effort behind the stage, for months they're preparing, giving the blood, sweat and tears, and when people are able to see them at such a venue like the Clock Tower, the sport has only increased la. The championship is being organized under the auspices of the South Asian Bodybuilding and Physique Sports Federation with support from the Bhutan Olympic Committee. It is also officially recognized by the World and Asian Bodybuilding and Physique Sports Federations, ensuring its international significance. For Karma Wangdi, this is Tanden Phuntsho for BBS News. That's all we have for this week. Thank you for watching. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the second public consultation meeting on the conceptual local area plan for Bondey on 18th of June 2025 from 9 a.m. to 12:30 p.m. at Lunyi Gewog office. The registration will start from 9 a.m. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་བུང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to the English news segment of the BBS. I'm Pupke. In our main stories tonight, Finance Minister clarifies rationale behind fixed deposit interest tax. Over 400 eastern farmers receive mini power tillers to mechanize farming. And Paro, Thimphu City and Transport United stay unbeaten as Bhutan Premier League 2025 enters round four. Following widespread public debate over the government's proposal to levy a 10% tax on interest earned from fixed deposits, the finance minister clarified the rationale behind the move. The minister, in his Facebook post, said that nearly 13,000 people with fixed deposits earn nearly 1.5 billion ngultrum in interest each year. A 10% tax on this interest would generate around 145 million ngultrum in annual revenue for the country. Many citizens have taken to platforms like Facebook and TikTok, expressing confusion, frustration, and concern over the government's proposal to levy tax on interest generated from the fixed deposit in the proposed Income Tax Bill 2025. While some supported the proposal, many citizens expressed concerns over this decision, arguing it would discourage savings among those who have set aside money for their future. In response, the finance minister has defended the decision, saying the proposed tax applies only to interest income, not the principal amount. The objective of the proposal is to ensure that all forms of income are treated fairly without affecting saving or investment choices. Moreover, the minister says it will make high income earners contribute more to the economy. The finance minister wrote that there are nearly 13,000 fixed deposits holders with a principal amount of 18.5 billion ngultrum. More than 380 people have 10 million ngultrum or more in fixed deposits. Over 9,100 FD holders own 100,000 to 1 million, and more than 3,000 FD holders own less than 100,000 in fixed deposits. The minister explained that most countries tax interest earned from bank deposits as part of regular income. Only a few places make exceptions. He also wrote that it's a small but necessary step toward a fairer tax system, one that reduces inequality and supports national self-reliance. Samten Dolkar, BBS News. The construction of a new integrated check post, ICP, at the Samdrup Jongkhar border gate was announced as a major infrastructure project under the 13th Five-Year Plan last year. However, with no signs of progress on the new ICP, residents are becoming impatient. Many are now questioning whether the project will ever materialize. Currently, a single lane road at the Samdrup Jongkhar border gate manages both entry and exit for over 2,000 vehicles each day. In addition, more than 3,000 Indian casual visitors cross the gate daily on foot using the same passage. Residents say the situation poses serious safety risks for pedestrians and regularly causes traffic congestion. Just a few meters from the existing gate lies the proposed site for the new integrated check post. However, the area is still occupied by Project Dantak and a fuel depot. With no signs of their relocation, locals are increasingly doubting if the construction of the ICP will begin anytime soon. ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཀྱི་འགྲོ་འགྲུལ་འཐབ་ས་གི་མ་པ། People from six eastern districts use this gate every day. It is high time to upgrade. If government could upgrade it at the earliest, it would be very convenient for us. གནང་བ་ཅིན་མ་པ་མ་ང་བཅས་ནཱ་ཕན་ཐོགས་ནི་མས་ཟེར་ཞུ་ནི་ལགས། མ་པ་ད་ཌ་བཱལ་ལེན་ཨ་རང་ཆོ་ནི་ལེགས་ལགས། If a double lane gate with separate entry and exit is provided, we would be grateful. Right now, even small vehicles struggle to move. Upgrading check post is really important. Right now, both people and vehicles use the same gate. Sometimes tourists have to wait in long queues stretching almost 500 meters. Many of them just turn back because they get tired of waiting. It really leaves a bad impression. འདི་ལུ་ཁོང་གིས་ལགས་ཨ་ནི་སྦེ་སླབ་ནི་འདུག་ཟེར་ཞུ་ནི་ལགས། The government has allocated 300 million ngultrum for the construction of new ICP under the 13th Five-Year Plan. རྒྱ་གཞུང་དང་འབྲུག་གཞུང་གཉིས་ཀྱི་མཉམ་འབྲེལ་གྱི་ཏེ་ད་ལས་འགུལ། Since it is a joint project between Bhutan and India, the government has prepared a memorandum of understanding and submitted it to the Indian government for approval. Once the signing and bilateral discussions are complete, we will begin construction. ཏེ་ད་ཨ་ནི་ཨའི་སི་པི་འདི་རྐྱབ་ནི་གི་ཏེ་ལཱ་ཚུ་འགོ་བཙུགས་འོང་ཟེར་ཞུ་ནི། For many, the hope is that action will follow the promises and much needed relief for the commuters will not be delayed. For Kinley Wangchuk in Samdrup Jongkhar, this is Sangay Chezom for BBS News. In Gelephu, electric vehicle taxi drivers are facing challenges after the town's only DC fast charging station broke down more than a month ago. Located along the Gelephu-Sarpang highway near the Army Welfare Project, the charging station has been out of service since early May, leaving nearly 50 EV taxi drivers struggling to earn a living. Home charger སྨོ་ལགས། 3.2 megawatt གི་ལགས། ཨ་ནི་གིས་གྷན་ཊ་གཅིག་དང་དེ་ཅིག་འགོར་མས་ཅར་ཇི་རྐྱབ་ད་ལུ། Gelephu's only EV charging station, constructed in 2023, can charge two vehicles at a time, one via a fast charger and the other through a slower AC outlet. To support the growing number of EVs, the station also includes additional plug points. But with the DC fast charger out of order, operations have been severely impacted. The fast charger, which normally takes just an hour to fully charge a taxi, has been essential for drivers' daily operations. In its absence, Drivers have been forced to rely on slower home or AC charging, which takes up to 10 hours. ཧོམ་ཅར་ཇིང་ནང་བཙུགས་ད་ལུ་གྷན་ཊ་10་རེ་འགོརཝ་མས་ལགས། It takes 10 hours to charge using a home charger. By the time we finish charging, we only have a few hours left in the day to work. We earn just 100 or 200 ngultrum, barely enough to pay loans, rent, or feed our families. ཉིནམ་གཅིག་ནང་ཏི་རུ་100་200་ལས་ཐོབ་པའི་བ་མི་སྲིད་པས་ལགས། མི་སེར་ཉམ་ཆུང་ཨིན་ལགས། We are humble citizens who rely on taxi services to earn a living. It would be a great help if the fast charging machine could be restored as soon as possible. If possible, having additional charging stations in Gelephu would make things even better for us. བྱུང་གི་མས་ཟེར་ཞུ་དོ་ལགས། དང་པ་ར་ད་ཧ་ལམ་ཅིག་ཡར་སོ་ཟེར་ཞུ་ནི་ལགས། ག་རི་ཅརཇ་བྱིན་མི་སྦེ་ད། My vehicle has been grounded since the fast charger broke down. It cannot be charged using the slow charger. I have been checking daily for repairs, but nothing has been done. I am falling behind on my loan repayments. ལོན་ཐད་ཁར་ལྷོདཔ་ད་ཏེ་ད་ལོན་འདི་འགྲུལ་འཐེན་ནི་བཟུམ་སྦེ་འགྱོ་དོ་ལགས་ད་ལྟོ་ལས། Gelephu had only 12 EV taxis in 2023. Today, that number has grown to about 50, further straining the limited charging infrastructure. Adding to their woes, drivers say the charging station lacks basic facilities like a washroom. ཅར་ཇིང་སི་ཊེ་ཤཱན་ནང་ལུ་ཆབ་གསང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག་ལགས། A washroom is essential at the charging station. We wait 8 to 9 hours here and the nearest toilet is too far. Many drivers use open spaces, which is unhygienic and increases the risk of diseases like malaria and dengue. ཆབ་གསང་དང་ཆུ། ད་རུང་ཆུ་ཅིག་མེད་པ་ཅིན་ད་རུང་ཆབ་གསང་ལེགས་ཤོམ་མེད་འགྱོ་ལགས། The Bhutan Power Corporation Limited, which manages the EV charging station, says the delay in repairs is due to faults in the machine's motherboard and relay. They have already ordered the necessary spare parts from abroad and assured that repairs will begin as soon as the parts arrive. Meanwhile, there is hope on the horizon. During the ongoing parliament session last week, the Minister of the Energy and Natural Resources announced that the government plans to install more charging stations across the country. The goal is to have one EV charging station for every 15 vehicles by 2030, part of Bhutan's broader strategy to expand EV infrastructure, cut carbon emissions, and promote clean, sustainable transportation. Until then, Gelephu's EV taxi drivers can only wait and hope for a quick fix to keep their livelihoods running. For Karma Wangdi in Gelephu, Sonam Yuden for BBS News. It's the season of fresh vegetables and farm produce, but farmers of Kamina Wogyal Chiwog in Taga Gewog, Wangdue Phodrang are facing difficulties in selling their harvest. The poor condition of the farm road has made transportation challenging and at times dangerous for travelers. The locals are urging immediate renovation of the road to ensure safe and reliable access. The farmers of Kamina Wogyal Chiwog are the largest producers of vegetables and fruits in Taga Gewog. More people are now leasing land to expand agricultural production. However, during the monsoon, when weather gets harsh with heavy rains and slippery roads, farmers question their decision to grow farm produce that they struggle to transport to market. Some locals say they even resort to carrying their produce on foot to Kamichu. The farm road, stretching over 7 kilometers from Kamichu to Kamina Wogyal Chiwog, was constructed in 2015. Winding through steep cliffs and rugged terrain, the road has since worsened. Several stretches are riddled with potholes, while others resemble rough tracks covered in boulders, making travel risky and unreliable. སབ་ཇི་འདི་མ་བཙོང་གེ་ཟེར་བཙོང་ར་བཙོང་དགོ་པས་ལགས། We have no other source of income besides vegetable farming. We rely on selling our produce to buy daily essentials, clothing, and to pay for our children's needs. The road's condition is causing serious difficulties. ག་རི་ལམ་ཅིག་ལེགས་ཤོམ་མ་ཅིག་གི་དཀའ་ངལ་ཡོད་ལགས། ཏེ་གཞུང་གི་ཁ་ཐུག་ལས་ཏེ་ང་བཅས་མི་སེར་སོ་ནམ་རང་The government encourages us to produce more. However, road condition is bad. It discourages even to stay in our village. We feel that we should leave the village altogether and move to town. Moreover, traveling along the road is becoming increasingly expensive for the residents. ཧབ་ཏ་རེ་ནང་ཚར་རེ་ We have to repair our vehicle at least twice a week due to the potholes on the road. Sometimes the vehicle's springs break and at other times the body gets damaged. ཨ་ནི་བཟུམ་སྦེ་དཀའ་ངལ་སྦོམ་ར་ཐོན་མས་ལགས། ཐ་ན་ལུ་དང་ག་རི་འགྱོ་མི་མི་ཐོབ་པས་འགྱོ་འགྱོ་མི། Firstly, we don't get vehicles. Even if we do, we are worried of getting into accidents. However, I can't do anything. I have already raised the issue with the ministry and district administration, but with no response, there's nothing more I can do. ས་གོ་ག་ནི་མིན་ནུག་ཟེར་ཞུ་དོ་ལགས། Local leaders say that while major renovation is beyond the Gewog's budget, the office carries out regular maintenance. The PHP project also helps with occasional clearing and upkeep, but these efforts are not enough. According to the district administration, renovation was attempted in 2023-2024 financial year. It failed due to budget constraints. Now the office has proposed it in the next financial year. གི་རོགས་བཟོ་རིག་གི་དེ་ཚུ་རྩིས་ཁྲ་ཅིག་བཏོན་སྦེ་བལྟཝ་ད་ལུ་ང་བཅས་ཀྱིས་ཧ་ལམ། Our engineers have conducted a study and estimated the cost of renovating the road to be over 6 million ngultrum. We are prioritizing this road renovation in the next financial year. It will be given top priority in the 2026-2027 financial year. 2026དང་27གྱི་ནང་ལུ་གཙོ་རིམ་དང་པ་སྦེ་བྲིས་དོ་ཟེར་ཞུ་ནི་ཨིན། There are 13 households in the Chiwog, and the residents say they do not need special support, just a reliable road to bring their produce to market and sustain their livelihoods. For Changa Dorji in Wangdue Phodrang, this is Sangay Chusum for BBS News. Mini power tillers are becoming a game changer for farmers in the east, where rugged terrain often hampers traditional farming. To help mechanize farming, the Agriculture and Livestock Ministry, with support from the Commercial Agriculture and Resilient Livelihoods Enhancement Program, CARLIP, is supplying over 400 mini power tillers to farmers of the six eastern districts. The machines are being provided on a cost-sharing basis. 15 farmers from Norbugang, Chokhorling and Dechiling Gewogs of Nganglam Dungkhag in Pema Gatshel received their power tillers during a ceremony held at Nganglam Central School in Pema Gatshel yesterday. I thought of buying a power tiller earlier but couldn't afford one due to financial constraints. Now we can, with the government's cost-sharing support, for which we are truly grateful. What used to take weeks can now be done in just a day. It feels like a gift. The government is covering 50% of the cost. In the past, those who bought power tillers privately had to pay around 80,000 to 90,000 ngultrum. This smaller version is also easy to handle. Even women can use it. The Agriculture and Livestock Minister said that the machines are being distributed based on farmers' needs to enhance food security and strengthen Bhutan's agricultural resilience. When we talk about security, it is not just about guarding our borders. Food safety and nutrition are equally important, and for that, our farmers play a crucial role. According to the CARLIP program director, they received more requests than they could deliver. He added that due to budget constraints, the project had to reduce the number of machines. Due to budget limitations, we could only meet about 69% of demand from the districts. CARLIP will be closing by the end of this year, but we are expecting to launch a new project, Impact, under International Fund for Agriculture Development, and this program will be considered a high priority. CARLIP and the Ministry of Agriculture and Livestock collectively spent over 8 million ngultrum to procure the machines. The mini power tillers were officially handed over to the Dzongkhag Tshogdu chairpersons of the six eastern districts. For Thinley Dorji in Pema Gatshel, Sonam Yuden for BBS News. Art is a universal language, allowing people to express emotions, ideas, and experiences that are often too complex to describe in words. In Thimphu, 50 women artists are using art to share their stories, celebrate creativity and honor resilience. Their works are on display at the eighth edition of the annual All Women Art Exhibition, Her Expression, at the Bhutan Art Gallery. 47-year-old Tashi Wangmo created a piece titled Still Me. It is a broken flower vase mended with stitches and band-aids. The artwork tells the story of a mother of three whose passion for art triumphed over the many challenges and setbacks she faced in pursuing her dream. She says each stitch symbolizes strength and perseverance, while every band-aid represents healing and moments of courage. ང་བཅས་ར་གི་ནང་ན་གི་མནོ་མི་སེམས་ཁ་ལུ་ག་ཅི་མནོ་ཅི་ང་བཅས་ཀྱི་ཁ་ལས་ཐོན་མ་ཚུགས་མི་འདི། We are able to express our thought and emotions that are kept bottled up through art. I participated last year as well. I think we should let others know how we feel. ཨ་ནི་འདི་ཚུ་ག་ར་གིས་ཕོ་སྐྱེས་འདི་ཚུ་གིས་འབད་དེ་འབད་རུང་ཧ་གོ་དགོཔ་ཅིག་ཁག་ཆེ་ཟེར་མནོ་སྟེ་ལགས། Like Tashi, 49 other women artists have voiced their feelings, thoughts and emotions through diverse forms ranging from paintings and sculptures to photography and poetry. It's a space for us to celebrate and appreciate each other as women artists, and also for other viewers to understand just how much creative power women in Bhutan have. ང་ཨ་ནི་ཨཱཊ་ཝརཀ་འདི་ག་ཅི་སྦེ་བཏང་དགོཔ། I created this artwork with heartfelt gratitude for my husband and my team, whose support has shaped the person I am today. Her Expression taught me the importance of recognizing my own worth and stepping beyond the confines of home. By participating in events like this, we open doors to new connections, experiences, and growth. This time, I did a mandala, crocheted a mandala. So I think this platform is something that is a very, like, good opportunity for all the young youths who are interested in arts. The exhibition, which began on Wednesday, will remain open to the public until the 3rd of July. For Namgay Wangdi, Sonam Yuten for BBS News. In football, as round three of the BOB Bhutan Premier League 2025 wraps up, three teams are still holding on to their unbeaten streaks. Paro FC is on top with three wins from three matches. Thimphu City is level on points but trails by goal difference. Transport United remains close behind with a game in hand and could catch up if they win their next match against the BFF Academy under-19 team. At the bottom, Tensung FC is still looking for their first point of the season after three losses. The fourth round kicks off on Sunday. A recap of our main stories. Finance Minister clarifies rationale behind fixed deposit interest tax. Over 400 eastern farmers receive mini power tillers to mechanize farming. And Paro, Thimphu City and Transport United stay unbeaten as Bhutan Premier League 2025 enters round four. In the weather forecast, partly to mostly cloudy weather is expected over the country, with isolated light rainfall towards evening and night hours during the next three days. Thunderstorms are also likely at a few places in the country during the same period. That brings us to the end of tonight's news bulletin. See you next time with more news and updates. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the second public consultation meeting on the conceptual local area plan for Bonde on 18th of June 2025 from 9 a.m. to 12:30 p.m. at Lunyi Gewog office. The registration will start from 9 a.m. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཧྲ་བོ་འདྲས་མེན་ན། Silly question, man. མིག་ཏོ་ཧྲ་བོ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོནམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། Eurovision is the world's biggest song contest, started in 1956 by the European Broadcasting Union to unite countries after World War II through songs and music. Now, for the first time ever, it's expanding to Asia. And this year, 18 Asian countries will take part in the Eurovision Asia Festival Grand Finale at Bangkok in Thailand. Bhutan will be part of this musical milestone, and one top artist from our nation will have the honor of representing our nation on that global stage. As Bhutan's national public service broadcaster, BBS will conduct a televised national selection show using a mixed selection approach to ensure transparency and fairness in identifying the most talented artists to represent the country. Songs should be original compositions that capture the sound and spirit of Bhutan from semi-final round. Whether your music is traditional, contemporary, or a fusion of both, this is your opportunity to showcase your talent. Therefore, all renowned national singers and passionate, competent artists with strong stage presence and active involvement in the music industry are invited to register with BBS for the Eurovision Asia Song Contest. The Eurovision Asia National Selection Show will select one top performer through a combination of jury evaluation and public voting. Entries are open until 15th June 2025. To register, please contact any of the following numbers. Don't miss your chance to make history. Step up, sing out, and let the voice of Bhutan be heard on the international stage. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Holiness the Je Khenpo consecrates Lama Zhang Dhonde at Tashichho Dzong. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. His Holiness the Je Khenpo consecrated the Lama Zhang Dhonde in Tashichho Dzong on Thursday. Lama Zhang, also known as Zhang Yudrakpa Tsondru Drakpa, was a revered Mahasiddha, spiritual master from Tibet. The Zhemgang Dzong was founded by Lama Zhang, who came to Bhutan from Tibet in the 12th century. His Holiness the Je Khenpo consecrated the Dhonrel early this morning. A small crowd of sponsors and public gathered to witness the ceremony. Measuring 41 feet by 60 feet, the Dhonrel can easily cover more than half of a standard basketball court. People of Zhemgang and other patrons paid more than 3 million ngultrum to make the Dhonrel. ང་བཅས་འགྲོ་མགོན་ཞང་འདི་ང་བཅས་འབྲུག་རྒྱལ་ཁབ་ལུ་ར་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན། Drogön Shang is a significant figure for our country. It is because he first visited Simtokha with consequent visits to Basho Goenpa in Wangdue Phodrang and Tharpaling in Bumthang. Following that, he came to Kheng region of Zhemgang and established his seat there. འདི་ནང་ལུ་དེ་ལས་འདི་གདན་ས་བཟུང་སྟེ་གི་སྦེ་དེ་ལས་འདི་འདི་ནང་ལུ་ཐུགས་སྨོན་གནང་སྟེ་ནཱ་ལས་ཡར་བོད་ལུ་བྱོན་སོ་ནུག་ཟེར་ཞུ་ནི། The Dhonrel will be unfurled for public in Zhemgang on Wednesday. It is then to be installed in Zhemgang Dechen Yangtse Dzong next week. For Kezang Chophel, this is Sonam Yuden for BBS News. In response to growing concerns over limited access to dialysis treatment across the country, the Health Ministry has announced plans to expand its services. The Health Minister shared this during the question hour session in the National Assembly last week, where MPs raised concerns about the lack of accessible dialysis centers. Dialysis is a treatment that filters and purifies the blood using a machine when the kidneys are not able to. Currently, there are only seven dialysis centers in the country, located in Thimphu, Gelephu, Paro, Wangdue, Samtse, Phuentsholing and Mongar. Yet, kidney disease is prevalent almost across the country. The health minister said more than 420 patients are currently receiving hemodialysis in Bhutan, with nearly 220 patients treated at the National Referral Hospital. Of these, nearly half are from eastern districts. Pema Gatsel's Nanong Shumar MP said, when patients have to travel far from their homes, they face numerous challenges including travel, food and lodging costs. ལ་ལུ་གནས་སྟངས་ག་དེ་སྦེ། If we look at their situation, they are often forced to leave their homes locked and unattended just to access dialysis services at centers far from home. གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། To address such challenges, the health minister shared plans to establish a dialysis center in Trashigang. ཏེ་ཨ་ནི་ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ། As part of the plan, we will establish dialysis services for the eastern districts of Trashiyangtse, Pema Gatshel, Samdrup Jongkhar, and Trashigang at Trashigang Hospital. The work will begin within this fiscal year. Although Trashigang has a large population, the hospital area is still small and has not yet been expanded. We have allocated 350 million ngultrum for this project. ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི། The ministry also plans to introduce at-home treatment option, especially for rural patients, called peritoneal dialysis services. ད་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས། For this service, the patient will undergo a minor surgery to place a device in the abdomen. The treatment works by regularly changing a fluid. It will be especially beneficial for patients living in rural areas. གི་ཞབས་ཏོག་འདི་མགྱོགས་པ་ར་འགོ་བཙུགས་ཟེར་ཞུ་ནི་ལགས། However, the MP from Shompangkha shared concerns about the risks associated with home-based treatment. ཁྲག་སྦྱོར་གྱི་ཡོད་ཁ་གི་མི་འདི་ཚུ་གིས་ཡང་ན་དང་ཅིག་ལེགས་ཤོམ་འབད་མ་ཚུགས་ཏེ་གིས་སྦེ། In my experience, people in rural areas face challenges with peritoneal dialysis. The tubes often get blocked, and infections such as sepsis are quite common. Proper research is needed before we proceed with its implementation. ནཱ་གི་འདི་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་ཞིབ་དཔྱད་འབད་གནང་ཟེར་དེ་སྦེ་ཞུ་ནི། In response, the health minister admitted that infections are possible but reassured medical services in early detection and treatment. As the debate goes on, patients are waiting not just for treatment, but for the day when their healthcare journey is easier, accessible, and convenient. Namgay Dem, BBS News. The National Council adopted the recommendation to make the Rural Life Insurance Scheme more inclusive by implementing differentiated subsidy approach on Wednesday. Under this, financially capable urban residents will receive less subsidy, while economically vulnerable rural residents will get more financial support. Currently, the scheme provides coverage and premium subsidies to all eligible population in both rural and urban areas, irrespective of the income level. During the session, several MPs called for the recommendation to be removed. They argued that it could create confusion for service providers, add administrative burden, and potentially lead to injustices and corruption during its implementation. ཉེན་བཅོལ་གྱི་ལས་འཛིན་གྱི་ཁོངས་ར་ཨར་ཨེས་བི། It will also pose challenges for the RSEBL and BIL. For example, a person might claim to be an urban resident today and move to a rural area tomorrow. How will such cases be handled? ཨ་ནི་འབདཝ་ད་ཨ་ནི་ཚུ་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ There are urban poor who struggle financially, rural elites who are wealthier than some urban residents. My concern is, how do we accurately differentiate between these groups? ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ There are rural residents who are temporarily living in urban areas, and there may be urban residents who cannot afford the increased premium. If subsidies are differentiated in this way, it could lead to many complications. ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། In response, the Good Governance Committee argued that the recommendation would ultimately benefit the people, as the head of the family, who is usually a rural resident, often bears the burden of paying the premium for the entire household. In addition, the committee stated that the recommendation was put forward by the people themselves. ནང་མི་གཙོ་ཆེན་ནང་ལུ་བཟའ་ཚང་འདི་ནང་ལུ་མི་30 40་སྦེ་ཡོད་པའི་ In families with 30 to 40 members, the head of the household often struggles to manage the payments. Many have shared that their family members are unaware of the insurance scheme, leaving the head of the family to shoulder the responsibility alone. ད་ང་བཅས་ར་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། The committee assured that there would be no confusion in differentiating between groups, as the National Statistics Bureau would be responsible for handling the classification. དུས་ཚོད་རིམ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 ་སྦེ་ ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ། As we move forward, the importance of public contribution and shared responsibility with the government has been emphasized in the past as well. Therefore, we have decided to implement the differentiated subsidy approach. ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། The scheme's review report and its final recommendation will be adopted next week. Tashi Dekar, BBS News. Coinciding with Her Majesty the Gyaltsün's birthday, Bhutan's 21st Century Economic Roadmap, a 10X National Economic Vision, was officially launched on Wednesday. The launch marks the full-scale implementation and operationalization of this ambitious plan, which seeks to multiply the nation's GDP tenfold by 2050. Bhutan's GDP was 185 billion ngultrum in 2023. The vision aims to increase it to 1,850 billion ngultrum by 2050, with at least 10% annual growth. The vision outlines the national goals and plans to achieve a developed country status with full employment and a diversified economy by 2034, led by DHI and the private sector. ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མི་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི། We must not rely solely on the hydropower sector. Instead, we should leverage its success to create opportunities in other areas such as technology and industry development, including IT, data centers, AI, blockchain, and ICT to benefit our economy, our youth, and our future. ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། The core industries identified are hydropower, agriculture, and tourism. The plans include increasing power capacity to 25,000 megawatt by 2050, expanding into solar, wind, and other renewables, boosting exports of organic and niche products, and upgrading tourism by focusing on wellness, adventure, and premium experiences. The Prime Minister said accelerating the country's growth is crucial to align with the GMC project. དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་། When significant progress is made in Gelephu and it proves successful, we must work hard across the country, embracing an enlightened entrepreneurial mindset so that the Diamond Strategy can be effectively implemented. Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། According to Bhutan's 21st Century Economic Roadmap, five key sectors: digital economy, wellness and education services, advanced manufacturing, and sustainable mining have been identified to drive growth. Laws will be updated to ensure a clear and transparent system. Business-friendly environment will be created to attract local and foreign investments, and upskilling programs will be carried out. Improving transport, energy, and digital networks, among others, are other strategies. A vision delivery unit will be established within the Office of the Cabinet Affairs and Strategic Coordination to drive execution, monitor progress, and coordinate across agencies. Kinzang Lhaden for BBS News. Punatsangchhu 2 hydroelectric project earned 820 million ngultrum from domestic energy sales since its commissioning in December last year. The Energy and Natural Resources Ministry handed over the amount to the Finance Ministry on Wednesday. Four of the six units are now operational, with full commissioning expected next month. The project highlights Bhutan's growing clean energy capacity and economic benefits. It also reflects the enduring Bhutan-India hydropower partnership. The much disputed Mines and Minerals Bill could once again be tabled in the parliament during the winter session. The Department of Geology and Mines is working on a clearer definition of strategic mineral, the key issue that led to the withdrawal of the bill from the parliament in 2021. The department said the revised bill will explain strategic minerals clearly with a list to avoid confusion regarding who can mine them, whether the state-owned companies or private businesses. The director of the Department of Geology and Mines said that the act needs amendment to ensure sustainable and responsible mining. To strengthen and make the clauses of the bill clear, the department recently conducted stakeholder consultation meetings with local governments and relevant agencies. Now, so many things have changed, including technology, environmental aspirations, and our, more than anything, our economic aspiration. In 2021, the National Assembly and the National Council were at dispute over the Mines and Minerals Amendment Bill 2020. While the National Assembly proposed to give rights to the state, private sectors, and community through broad-based ownership, the National Council wanted the state-owned enterprises to run all the mines to prevent wealth concentration among few private individuals. The Geology and Mines Department added that a proper definition of strategic minerals could resolve the confusion. This time around, we are also proposing to actually think about what are strategic minerals, because I understand, you know, the strategic minerals definition would be required when we really have to, you know, talk about ownership, who, you know, at what level the, how do you call, the mining operations can be done through state machinery or for what specific minerals or areas private sector could come in. The Mines and Minerals Bill, if endorsed by the Parliament, will supersede the three-decade-old Mines and Minerals Act 1995. Samten Dolkar, BBS News. The United States is taking a firmer and stringent stance on immigration laws and the protection of its national borders. In light of this development, the Consulate General of Bhutan in New York made a public advisory last week. Bhutanese nationals residing or traveling to the US are urged to be fully aware of and strictly comply with American immigration laws. The announcement outlines five major points. Firstly, it highlights that foreign nationals attempting to enter the US without proper authorization will face prosecution to the fullest extent of the law. Secondly, there will be consequences for those overstaying or violating laws. Overstaying a visa or violating the US government's laws can result in arrest, heavy fines, imprisonment, and even deportation with a ban on re-entry. Thirdly, those already residing in the US without legal status are advised to depart immediately. The US government is offering voluntary departure programs, including financial incentives. Those who are willing to take advantage of this opportunity are required to register through the Department of Homeland Security website. Moreover, the measure extends beyond individuals. The government reiterated their intolerance for those facilitating illegal and mass immigration to the country. The US government also has introduced new visa restrictions targeting foreign government officials and individuals facilitating or supporting illegal and large-scale migration to the US. Additionally, the announcement also stressed on serious consequences for not cooperating on repatriation. Governments failing to cooperate in the timely repatriation for the nationals may face serious diplomatic consequences. It includes broad restrictions on visa issuance and entry into the US for its citizens. The Consulate General is calling on all Bhutanese to abide by the US immigration laws and refrain from any actions that could result in arrest, prosecution, deportation, imprisonment, and fines. Bhutanese seeking assistance are encouraged to contact the Consulate General in New York. Devika Pradhan for BBS News. Bhutan is all set to host the 15th South Asian Bodybuilding and Physique Sports Championships 2025 in Thimphu, which begins this Wednesday. After 14 years, the country is hosting the regional bodybuilding event with athletes from across South Asia gathering at the iconic Clock Tower Square. The championship will be held from June 11th to 14th, with 67 athletes from Bhutan, India, Nepal, Sri Lanka, the Maldives, Afghanistan, and Pakistan taking part. The athletes will be competing in 20 different height and weight categories. The overall winner will be crowned Mr. South Asia 2025. Among Bhutan's 22 athletes is 35-year-old Mahalal Rai from Tsirang. He will compete in the men's athletic physique category. This will be his second international appearance after competing in the World Bodybuilding and Physique Sports Championships in the Maldives last year. He was the first runner-up in the open category of National Bodybuilding and Fitness Championship last year and the winner of the sports physique category in 2023. གྱངས་མ་བཏོན་ནི་གི་དོན་ལུ་གྲ་སྒྲིག་འདི་ཟླཝ་བཞི་དེ་ཅིག་ཡར་སོ་ལགས་ང་བཅས། I have been preparing for this competition for about 4 months. My training and diet have been going well. I'm giving my best effort and I really hope to win a gold medal and make the people of Bhutan proud and happy. འབྲུག་གི་མི་འདི་ཚུ་ག་ར་ལུ། Similarly, 32-year-old Kinzang Dickey from Thimphu will compete in the women's swimsuit open and women's model physique categories. This is her first international competition. However, she has participated in the National Bodybuilding Championship four times and won the women's model physique title last year. ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། I have been training for about 3 months for this competition. Right now, I am in the cutting phase, which means following a very strict diet. We have to be careful about what we eat and stay disciplined. It is a tough time that requires a lot of hard work and self-control. ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས། 21 Bhutanese athletes will compete internationally for the first time. This is a first experience for me. Of course, it's very challenging. You need discipline, you have to be dedicated, you have to be full of perseverance. But anyway, I'm very excited for this upcoming event, though it's very challenging. We have to really focus on our diet and our training. Coming to diet, it's very hard. Many people give up on it. Like, we have to eat lots of protein. If we don't do that, then there will be some issues in our health. Ahead of the event, the Bhutan Bodybuilding Association held a meeting with the athletes. Year after year, we see that the athletes, because they are giving so much of their time and effort behind the stage, for months they're preparing, giving the blood, sweat and tears, and when people are able to see them at such a venue like the Clock Tower, the sport has only increased la. The championship is being organized under the auspices of the South Asian Bodybuilding and Physique Sports Federation with support from the Bhutan Olympic Committee. It is also officially recognized by the World and Asian Bodybuilding and Physique Sports Federations, ensuring its international significance. For Karma Wangdi, this is Tanden Phuntsho for BBS News. That's all we have for this week. Thank you for watching. The Central Monastic Body, in collaboration with the Thimphu Moenlam Chenmo Committee and the Trungten Committee, will be organizing a special ceremony to commemorate the Buddha's parinirvana. In a deepening of spiritual significance, His Holiness has graciously consented to bestow the sacred Guru Trekten Rigna empowerment. This momentous occasion will mark the inaugural ceremony of 100 million prostration and Vajra Guru Mantra recitation. The event is set to take place at the revered Buddha Dordenma at Kuensel Phodrang and will coincide with the auspicious day of Buddha's parinirvana, Düshen Ngasum, on 11th of June 2025. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kuensel Phodrang. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025, to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. The Department of Labour informs the public that the department uses the Critical Occupations Shortage List, COSL, to approve foreign workers. Critical occupations are open to foreigners, while non-critical ones indicate Bhutanese workers are available. COSL has replaced the 2012 closed occupation rule, which fully restricted plumbing and electrical jobs for foreigners. Under the new COSL approach, plumbing and electrical jobs remain non-critical. However, in consideration of public needs, foreigners may be approved on a case-by-case basis only if certified Bhutanese plumbers and electricians cannot perform the work due to advanced skill requirements. Hiring foreign workers without approval or beyond the approved employer, occupation or location is a felony or misdemeanor offense under sections 219 to 221 and 230 of the Labour and Employment Act 2007. The department encourages hiring certified Bhutanese plumbers and electricians to support local employment. To hire locals, please visit www.c4sw.com or call 17686587. The Dzongkhag administration in Thimphu announces that the 8th annual Moenlam Chenmo will commence from 11th to 18th of June 2025. The Moenlam Chenmo will be presided over by His Holiness the Je Khenpo. Therefore, the Dzongkhag administration in Thimphu cordially invites all the devotees to attend the Moenlam Chenmo. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kusumphotown. For further details, please call 17987833 or 17714979. The Regional Office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Bhutan Broadcasting Service is pleased to announce that the viva voce for the post of radio news editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. ལགས་ལགས། ད་ལྟོ་ཏེ་ཚེ་རིང་རྡོ་རྗེ་གིས་སྦེ་འཐེན་ཏེ་ཡོད་པའི་སེམས་དང་སེམས་ཀྱི་བཀྲ་ལ་ཤིས་ཟེར་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ད་རེས་འཕྲོ་མཐུད་དེ་ར་ཏེ་འཇིགས་མེད་དངོས་གྲུབ་དང་བདེ་ཆེན་དཔལམོ་གཉིས་ཀྱིས་སྦེ་འཐེན་ཏེ་ཡོད་པའི་ རང་རྟེན་འབྲེལ་བཟང་པོའི་ཉིནམ་འདི་ལུ་ཟེར་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་སྙན་གསན་གནང་། ལགས་སོ་ལགས། གློག་བརྙན་མུ་ཏིག་འཁྲི་ཤིང་ནང་ལས་ཏེ་རང་རྟེན་འབྲེལ་བཟང་པོའི་ཉིནམ་འདི་ལུ་ཟེར་གླུ་གཞས་ག་ནི་བ་ཧིང་ཏོང་ཏོ་ཅིག་ཏེ་འཇིགས་མེད་དངོས་གྲུབ་དང་བདེ་ཆེན་དཔལམོ་གིས་འཐེན་ཏེ་ཡོད་མི་འདི་ཏེ་དེ་ཅིག་སྦེ་སྙན་གསན་ཚརཝ་ཨིན་ཟེར་ཞུ་ནི་ལགས། ཏེ་གླུ་གཞས་འདི་དང་གཅིག་ཁར་ལུ་ཉི་མ་གི་ཆུ་ཚོད་2་ཏིག་ཅིག་བསྡོམས་ཏེ་གི་སྦེ་ཡོད་ཟེར་ཞུ་ནི། ད་ང་བཅས་ཀྱི་ལས་རིམ་གྱི་ཐོག་དང་འཁྲིལ་འགྱོ་ཅི་འབད་བ་ཅིན་ཆུ་ཚོད་2་ལུ་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་རིས་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་ཏེ་རྩ་ཚན་31་ལས་ཏེ་35་ཚུན་ཚོད་རྫོགས་ཏེ་ཡོད་མི་འདི་ཕུལ་དོ་ཟེར་ཞུ་ནི་ལགས། ཏེ་རྩ་ཚན་གྱི་ལས་རིམ་འདི་མ་ཕུལ་བའི་གི་ཧེ་མ་ད་ཅི་དྲོ་པ་ཆུ་ཚོད་10་ལས་འགོ་བཟུང་སྟེ་གི་སྦེ་ཏེ་ད་ལྟོ་ཉི་མ་ཆུ་ཚོད་2་ཚུན་ཚོད་ཀྱི་རིང་ལུ་ལས་རིམ་གོ་རིམ་སྒྲིག་སྟེ་ཕུལ་མི་ཏེ་ཀརྨ་པདྨ་དབྱངས་སྐྱིད་ང་ཡང་ཏེ་དེ་ཅིག་སྦེ་ཏེ་ད་ལྟོ་གི་བཀོད་རྒྱ་འདི་དེ་ཅིག་སྦེ་མཚམས་འཇོག་འབད་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་མ་ཕྱི་རུ་ཆུ་ཚོད་6་ལས་འགོ་བཟུང་ཞིནམ་ད་སྦེ་ཏེ་ལས་རིམ་འདི་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་ཏེ་ང་གིས་སྦེ་གོ་རིམ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་ལྟོ་གི་རིང་ལུ་འབད་བ་ཅིན་ཏེ་ངེ་གི་ཤུལ་ད་དེ་ར་ཏེ་ངེ་གི་མཉམ་རོགས་ནོར་བུ་བཟང་མོ་གིས་ཏེ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ཅིག་ཞུ་ནི་ཞུ་སྦེ་ཏེ་ནཱ་ལས་མར་ད་རྒྱང་བསྒྲགས་ཞུ་འོང་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ཏེ་ད་ལྟོ་གི་རིང་ལུ་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་རྩ་ཚན་31་ལས་35་ཚུན་ཚོད་རྫོགས་ཏེ་ཡོད་མི་འདི་ཕུལ་དོ། སྙན་གསན་གནང་། རྩ་ཚན་31པ། རྩ་ཁྲིམས་ཅན་གྱི་གོ་གནས་ཆགས་མི། དང་པ། མི་ག་ར་ཨིན་རུང་རྩ་ཁྲིམས་ཆེན་མོ་འདིའི་ནང་གསེས་ལྟར་རྩ་ཁྲིམས་ཅན་གྱི་ཡིག་ཚང་ཡང་ན་གོ་གནས་ཆགས་ཆོག་པ་འདི་ཡང་། ཀ་རང་བཞིན་སྐྱེས་ལུགས་ལས་བརྟེན་པའི་འབྲུག་པའི་མི་སེར་དང་། ཁ་འབྲུག་པའི་མི་སེར་མེན་མི་དང་གཉེན་དུ་མ་བསྡོམས་མི། གཉིས་པ། རྩ་ཁྲིམས་ཆེན་མོ་འདིའི་ནང་གསེས་ལྟར་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གཤམ་གསལ། ཀ་འབྲུག་གི་ཁྲིམས་སྤྱི་བློན་པོ་དང་མངོན་མཐོ་ཁྲིམས་འདུན་གྱི་དྲང་དཔོན་ཚུ། ཁ་ཆེ་མཐོ་ཁྲིམས་འདུན་གྱི་ཁྲིམས་སྤྱི་དང་དྲང་དཔོན་ཚུ། ག་བཙག་འཐུའི་ལྷན་འཛིན་སྤྱི་ཁྱབ། ང་རྩིས་ཞིབ་ཡོངས་ཁྱབ། ཅ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན། ཆ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན། གསུམ་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་སྲིད་དོན་དང་འབྲེལ་གཏོགས་མེདཔ་ཅིག་དགོ། བཞི་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་སླར་ལོག་བསྐོ་བཞག་འབད་ནིའི་གོ་སྐབས་མེད། ལྔ་པ། སྤྱི་ཚོགས་ཀྱིས་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གི་དོན་ལུ་མཁོ་བའི་ཤེས་ཡོན་དང་ཁྱད་ཚད་གཞན་ཚུ་ཁྲིམས་ཐོག་འཚོལ་དུ་བཀོལ་ཆོག། དྲུག་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གིས་རང་སོའི་གོ་གནས་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། བདུན་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གི་དངུལ་ཕོགས་དང་གནས་ཡུན་སྒྲིག་ཁྲིམས་ལས་གཡོག་གི་ཆ་རྐྱེན་གཞན་ཚུ་ཁྲིམས་ཐོག་འཚོལ་དུ་བཀོད་པ་ལྟར་ཨིན། དེ་ཡང་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གི་དངུལ་ཕོགས་དང་ཁེ་ཕན་ཚུ་བསྐོ་བཞག་གྲུབ་ཞིནམ་ལས་ཁོང་ལུ་མ་བཏུབ་པའི་ཁྱད་པར་བཟོ་ནི་མེད། རྩ་ཚན་32པ། གནས་ཡུན། དང་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་སྤྱི་ཚོགས་ཀྱི་གནས་དབྱུང་ཁོ་ནའི་ཐོག་ལས་བཏོན་བཏང་ནི། གཉིས་པ། རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་འཇོན་ཐང་ཡང་ན་ལྕོགས་གྲུབ་མེདཔ། མི་དགེ་བའི་ཀུན་སྤྱོད་ཚབས་ཆེན་གྱི་གཞི་གནས་ཁོ་ན་ལུ་བརྟེན་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་མོས་མཐུན་བྱུང་ཚེ་གནས་དབྱུང་གཏང་དགོ། གསུམ་པ། གནས་དབྱུང་གི་དབྱེ་བཤེར་རིམ་པ་ཆ་མཉམ་ནང་འབྲུག་གི་ཁྲིམས་སྤྱི་བློན་པོ་གིས་ཚོགས་གཙོ་འབད་ནི་དང་འབྲུག་གི་ཁྲིམས་སྤྱི་བློན་པོའི་གནས་དབྱུང་ཨིན་ཚེ་མངོན་མཐོ་ཁྲིམས་འདུན་གྱི་རྒན་རིམ་མཐོ་ཤོས་ཀྱི་དྲང་དཔོན་དེ་གིས་ཚོགས་གཙོ་འབད་དགོ། བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཚོགས་དཔོན་ལུ་གནས་དབྱུང་གི་དོན་ཚན་སྐོར་ལས་ཡིག་ཐོག་སྙན་ཞུ་ཅིག་ཕུལ་དགོ། ལྔ་པ། གནས་དབྱུང་གི་བྱ་བའི་གནད་སྤྱི་དེ་རང་བཞིན་དྲང་ཁྲིམས་ཀྱི་གཞི་རྩ་ཚུ་མཉམ་སྡེབ་འབད་དེ་སྤྱི་ཚོགས་ཀྱིས་བརྩམས་པའི་ཁྲིམས་ནང་བཀོད་དོན་དང་འཁྲིལ་དགོ། རྩ་ཚན་33པ། ཚབ་འབུལ། དང་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་ཡང་ན་དེའི་ཆ་ཤས་གང་རུང་ཅིག་གི་རང་བཙན་དང་བདེ་སྲུང་ས་ཁོངས་གཅིག་སྒྲིལ་ཚུ་ཕྱིའི་བཙན་གནོན་ཡང་ན་གོ་མཚོན་ཅན་གྱི་ངོ་རྒོལ་བྱ་སྤྱོད་ཀྱི་འཇིགས་སྐུལ་བྱུང་ཚེ་ཚབ་འབུལ་གྱི་བཀའ་ཁྱབ་གནང་ཆོག། གཉིས་པ། དམངས་ཀྱི་ཚབ་འབུལ་ཡང་ན་རྐྱེན་ངན་ཅིག་གིས་རྒྱལ་ཁབ་ཡོངས་རྫོགས་སམ་དེའི་ཆ་ཤས་གང་རུང་ཅིག་ལུ་འཇིགས་སྐུལ་བྱུང་བ་ཡང་ན་གནས་ངན་ཐོན་ཚེ་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་རྒྱལ་པོ་མཆོག་གིས་ཚབ་འབུལ་གྱི་བཀའ་ཁྱབ་གནང་ཆོགཔ་ད་དེའི་སྐབས་ལུ་གཞུང་གིས་གནས་སྟངས་ལུ་ཉེ་བར་མཁོ་དོན་ལས་མ་ལྷག་པར་ཐབས་ལམ་སྒྲིག་ཆོག། གསུམ་པ། རྩ་ཚན་འདིའི་དོན་ཚན་དང་པ་ཡང་ན་གཉིས་པའི་གི་ནང་གསལ་ལྟར་གྱི་ཚབ་འབུལ་བཀའ་ཁྱབ་གནང་བའི་ཚེས་གྲངས་ལས་དུས་ཡུན་ཉིན་གྲངས་21གི་རིང་ལུ་གནས་ནི་ཨིནམ་ད་གལ་སྲིད་དུས་ཡུན་དེའི་ནང་འཁོད་ལུ་སྤྱི་ཚོགས་ལྷན་བཞུགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་དུས་ཡུན་ཡར་སེང་བཏང་ནིའི་གྲོས་ཐག་བཅད་ན་མ་གཏོགས་ཚབ་འབུལ་གྱི་བཀའ་ཁྱབ་འདི་ལུ་གོང་གི་དུས་ཡུན་ལས་ལྷག་པའི་ཁྱབ་དབང་མེད། བཞི་པ། རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་བཞི་ཆ་གཅིག་ལས་མ་ཉུང་བའི་འཐུས་མི་ཚུ་གིས་ཚབ་འབུལ་བཀའ་ཁྱབ་འདི་ལུ་དགག་བྱ་ཡང་ན་བཀའ་ཁྱབ་འདིའི་ཁྱབ་དབང་འཕྲོ་མཐུད་ནི་ལུ་དགག་བྱའི་གྲོས་ཆོད་ཅིག་རྒྱལ་ཡོངས་ཚོགས་འདུ་མ་ཚོགས་པའི་གི་སྐབས་འབྲུག་རྒྱལ་པོ་མཆོག་ལུ་ཡིག་ཐོག་ཕུལ་ནི་དང་རྒྱལ་ཡོངས་ཚོགས་འདུ་ཚོགས་པའི་གི་སྐབས་ཨིན་ཚེ་ཚོགས་དཔོན་ལུ་བཙུགས་ཆོག། ལྔ་པ། གྲོས་དོན་འདི་སྐབས་ཐོབ་དང་བསྟུན་ཏེ་ཚོགས་དཔོན་ཡང་ན་འབྲུག་རྒྱལ་པོ་མཆོག་ལུ་འབྱོར་བའི་ཉིནམ་ལས་ཉིན་གྲངས་21ནང་འཁོད་གང་མགྱོགས་སྤྱི་ཚོགས་ལྷན་བཞུགས་ཅིག་ཚོགས་དགོཔ་དང་ཚོགས་མ་ཚུགས་ཚེ་ཚབ་འབུལ་བཀའ་ཁྱབ་འདི་ཆ་མེད་ཨིན། དྲུག་པ། ཚབ་འབུལ་གྱི་བཀའ་ཁྱབ་བསྟར་སྤྱོད་སྐབས་གཞུང་གིས་འབྲེལ་ཡོད་ས་གནས་ཀྱི་གཞུང་ལུ་འོས་འཚམས་ལྡན་པའི་བཀོད་ཁྱབ་བྱིན་ནིའི་དབང་ཚད་ཡོད། བདུན་པ། ཚབ་འབུལ་གྱི་བཀའ་ཁྱབ་བསྟར་སྤྱོད་སྐབས་རྩ་ཁྲིམས་ཆེན་མོ་འདིའི་རྩ་ཚན་བདུན་པའི་དོན་ཚན་གཉིས་པ་དང་གསུམ་པ། ལྔ་པ། 12པ། 19པ་བཅས་ཀྱི་ནང་གསལ་ལྟར་གནང་བའི་གི་ཐོབ་དབང་ཚུ་གི་ཁྱབ་དབང་སྤྱོད་ནི་མཚམས་འཇོག་འབད་ཆོག། བརྒྱད་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱིས་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་གི་དངུལ་འབྲེལ་རྟེན་གཞི་ཡང་ན་སྐྱིན་འགྲུལ་ལུ་འཇིགས་སྐུལ་འབྱུང་ཉེན་ཡོད་པའི་ གནས་སྟངས་ཐོན་མི་ལུ་མངའ་ཞབས་ཀྱི་ཐུགས་དགོངས་འདྲོངས་ཚེ་དངུལ་གྱི་ཚབ་དོད་བཀའ་ཁྱབ་གནང་ཆོགཔ་དང་དེ་ལུགས་ཀྱི་བཀའ་ཁྱབ་གནང་སྟེ་ཉིན་གྲངས་21གི་ནང་འཁོད་སྤྱི་ཚོགས་ལྷན་བཞུགས་ཅིག་ནང་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་གོང་གི་དུས་ཡུན་ནང་འཁོད་བཀའ་ཁྱབ་འདི་གི་དུས་ཡུན་ཡར་སེང་བཏང་ནི་གི་གྲོས་ཐག་བཅད་ན་མ་གཏོགས་བཀའ་ཁྱབ་འདི་ཚོགས་ཁང་གཉིས་ཆ་རའི་ནང་བཙུགས་དགོ། དགུ་པ། ཚབ་དོད་ཀྱི་བཀའ་ཁྱབ་ཅིག་གནས་པའི་རིང་ལུ་རྩ་ཁྲིམས་ཆེན་མོ་འདི་ལུ་འཕྲི་སྣོན་འབད་ནི་མེད། རྩ་ཚན་34པ། རྒྱལ་ཡོངས་འོས་འདེམས། དང་པ། མི་སེར་གྱི་བསམ་འདུན་འདི་རྒྱལ་ཡོངས་འོས་འདེམས་ཅིག་ནང་གསལ་སྟོན་འབད་དགོ། རྒྱལ་ཡོངས་འོས་འདེམས་ཆ་འཇོག་གི་དོན་ལུ་ཚོགས་རྒྱན་10འདི་གྲངས་རྩིས་ཚང་བའི་ཡོངས་བསྡོམས་ལས་ཕྱེད་མང་ཅིག་དགོཔ་ཨིན། གཉིས་པ། འབྲུག་རྒྱལ་པོ་མཆོག་གིས་རྒྱལ་ཡོངས་འོས་འདེམས་ཅིག་གི་བཀའ་རྒྱ་གནང་ཆོག་པ་འདི་ཡང་གལ་སྲིད་ཀ་སྐུ་ཉིད་ཀྱི་ཐུགས་དགོངས་ལུ་སྤྱི་ཚོགས་ལྷན་བཞུགས་ཅིག་ནང་ཆ་འཇོག་མ་གྲུབ་པའི་དཔྱད་ཡིག་ཅིག་རྒྱལ་ཡོངས་ལུ་གལ་ཆེན་ཨིནམ་སྦེ་འཆར་བ་ཡང་ན་ཁ་རྫོང་ཁག་ཚོགས་འདུ་ཆ་མཉམ་གྱི་འཐུས་མི་ཡོངས་བསྡོམས་ཀྱི་བརྒྱ་ཆ་